ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܬܘ ܟܠܢ ܥܡܝܟܘ ܒܬܚܪܙܬܐ ܚܝܬܐ. ܟܐ ܚܘܙܝܬ ܠܗ ܥܠ ܐܘ YouTube، ܥܠ ܐܘ Facebook، ܟܐ ܚܘܙܝܬ ܠܗ ܒܐܝ ܕܦܐ ܕܐܣܝܪܝܬܘ، ܒܐ ܐܦܪ ܕܐܣܝܪܝܬܘ، ܒܟܠ ܕܘܟܬܐ ܟܐ ܚܘܙܝܬ ܠܗ ܐܘ ܥܕܐ live. ܚܕܟܢܐ ܩܐ ܡܬܡܢܝܢܐ ܒܐܝ ܩܡܝܬܐ ܕܡܒܪܒܙܝܬܘ ܐܝ ܬܚܪܙܬܐ، ܕܦܠܓܝܬ ܠܗ ܒܕܘܟܬ̈ܐ ܡܫܚܠܦ̈ܐ، ܒܓܪܘܦܘܬ، ܦܪ̈ܬܝܘܬ، ܦܬܚܝܬܘ ܕܘ video ܒܓܪܘܦܘܬ. ܘܥܡܬܐ ܟܠܗ ܒܘ YouTube ܣܬܐ ܕܣܝܡܝܬܘ like ܘܕܦܠܓܝܬ ܠܗ ܡܬܡܐ ܓܕ ܗܘܐ ܛܒܐ ܓܠܒܐ ܠܓܢ ܕܘ ܒܪܒܙܐ ܕܐܝ ܬܚܪܙܬܐ. ܐܝ ܬܚܪܙܬܐ ܟܕ ܡܘܕܥ ܠܢ ܐܕܝܘܡܐ ܓܕ ܗܘܝܐ ܥܠ ܐܝ ܐܝܟܢܝܘܬܐ ܕܟܕ ܝܘ ܓܠܒܐ ܓܠܒܐ ܥܣܩܐ ܐܘ ܥܕܐ ܒܣܘܪܝܐ ܒܐܝ ܩܡܫܠܘ ܕܝܠܢܝܐ. ܘܐ ܥܘܩܒܐ ܕܐܡܪܝܟܐ ܡܡܛܐ ܠܗ ܐܘ ܩܪܒܐ ܕܠܐ ܩܕܪܝ ܩܡܪܝ ܠܗ ܒܘ ܣܠܚ ܟܒܥܝ ܡܒܠܝ ܠܗ ܠܘ ܪܫܐ ܒܕܪܒܐ ܐܚܪܢܐ. ܘܐܝ ܐܝܟܢܝܘܬܐ ܐܘ ܥܕܐ ܓܠܒܐ ܗܘܝܐ ܥܣܩܐ. ܡܘܚܐ ܟܝܬܘ ܣܢܝܩܘܬܐ ܪܒܬܐ ܕܡܥܘܢܝܢܐ ܐܘ ܥܡܝܕܢ ܒܐܝ ܓܙܪܬܐ ܒܐܝ ܩܡܫܠܘ ܘܒܣܘܪܝܐ ܟܠܗ. ܡܘܚܐ ܡܢܣܝܢܐ ܕܣܝܡܝܢܐ ܗܘܚܐ ܬܚܪܙܬܐ ܕܩܘܕܪܝܢܐ ܡܠܚܩܝܢܐ ܐܝ ܣܢܝܩܘܬܐ ܕܟܝܬܘ ܬܡܐ ܡܘ ܥܡܝܕܢ ܡܢ ܟܐ ܡܛܠܒ ܘܐܘ ܥܡܐ ܕܟܕ ܝܘ ܗܪܟܐ ܒܐܘܪܘܦܐ ܐܝ ܕܪܒܐ ܟܝܒܥܐ ܡܥܘܢ، ܥܠ ܐܝܢܐ ܕܪܒܐ ܟܝܒܥܐ ܡܥܘܢ. ܓܕ ܗܘܐ ܥܡܝܢܐ ܬܪܝ ܚܒܪ̈ܢܐ ܡܐܝ ܩܡܫܠܘ، ܡܘ تجمع ܕܟܕ ܠܢ ܒܐܝ ܩܡܫܠܘ ܒܐܝ ܘܣܛܐ، ܟܡܢܐ ܐܘ ܥܕܐ ܐܥܡܝܢܐ. ܫܠܡܐ ܥܠܝܟܘ ܐܚܝܩܪ ܘܓܘܪܓ. ܫܠܡܐ، ܫܠܡܐ، أهلا وسهلا. ܓܘܪܓ ܘܐܚܝܩܪ، ܒܕܝܢܐ ܗܘܚܐ ܒܝܘܡܢ ܝܐ ܚܪܘܝܐ، ܒܫܒܢ ܝܐ ܚܪܘܝܐ، ܝܥܢܝ ܐܘ دولار ܦܐܪ ܘܐܚܝ ܗܘܢ ܓܠܒܐ ܒܛܝܡܐ ܘܐܝ ܥܣܩܘܬܐ ܗܘܝܐ ܓܠܒܐ ܝܩܘܪܬܐ، ܩܝܘ ܗܘܢ ܡܝܕܘܢܢܝ ܗܘܚܐ ܡܚܝܬ ܠܢ ܒܐܝ ܣܪܛܐ ܒܐܝ ܩܡܝܬܐ ܘܡܝܕܐ ܕܗܘܝ ܩܝܘ ܗܘܝ ܐܘ ܥܕܐ ܗܘܚܐ. ܒܘ ܫܘܪܝܐ ܕܒܝܢܐ، ܫܠܡܐ ܘܐܝܩܪܐ ܠܡ ܦܪ̈ܓܢܐ ܕܐܣܝܪܝܐ TV ܘܠܘ ܥܡܝܕܢ ܒܐܢ ܐܪܒܥ ܦܠܓܬܐ ܕܒܪܝܬܐ ܟܠܗ. ܐܘ ܡܝܕܐ ܕܗܘܝ ܟܝܡܢ ܕܡܝܢܐ، ܗܢܝ ܐܫܬܐ ܝܪ̈ܚܐ ܚܪ̈ܐ ܕܟܝܬܐ ܒܘ ܐܬܪܐ ܕܝܠܢܐܝܬ، ܡܝܕܐ ܕܫܦܥ ܗܢܝ 9 ܫܢ̈ܐ ܕܩܪܒܐ، ܒܠܟܐ ܟܝܬ ܗܘܐ ܦܪܩܐ، ܒܠܟܐ ܟܝܬ ܗܘܐ ܒܠܒܠܐ، ܒܠܟܐ ܟܝܬ ܗܘܐ ܙܘܝܚܐ، ܒܠܟܐ ܟܝܬ ܗܘܐ ܓܠܒܐ ܡܝܕܘܢ̈ܐ. ܐܠܐ ܐܘ ܡܝܕܐ ܕܚܙܐ ܠܢ ܒܐܢ ܐܫܬܐ ܝܪ̈ܚܐ ܗܢܝ ܚܪ̈ܐ، ܓܠܒܐ ܓܠܒܐ ܥܣܩܐ ܬܪܡܢܐ ܟܘܐ. ܝܥܢܝ ܟܝܬ ܗܘܐ ܥܣܩܘܬܐ ܪܒܬܐ ܥܠ ܐܘ ܥܡܐ ܩܝܘ. ܐܘ ܡܝܕܢܐ ܕܐ، ܐܘ ܡܝܕܢܐ ܠܐܢܐ ܡܛܝܐ ܠܘ ܡܘܟܠܐ ܠܝ، ܝܥܢܝ ܠܘ ܦܟܐ ܕܘ ܒܪܢܫܐ. ܠܘ ܦܟܐ ܕܘ ܒܪܢܫܐ ܐܕܝܘܡ ܐܝܢܐ ܩܕ ܗܬ ܠܐ ܟܐ ܩܕܪܬ ܐܡܢܬ ܠܗ ܠܘ ܢܥܝܡܝܕܘܟ ܗܘܝ ܥܣܩܘܬܐ ܓܠܒܐ. ܕܝܒܘܟ ܡܠܦܬ ܐܘ ܢܥܝܡܝܕܘܟ ܗܘܝ ܥܣܩܘܬܐ ܓܠܒܐ. ܟܐ ܕܥܪܬ ܠܘ ܒܝܬܐ، ܐܘ ܒܒܘܟ ܟܐ ܕܥܪ ܠܘ ܒܝܬܐ، ܠܝܬܐ ܡܝܕܐ ܕܡܛܐ ܠܗ ܠܢܥܝܡܝܕܗ، ܗܬܐ ܗܘܠܐ، ܝܥܢܝ ܓܠܒܐ ܓܠܒܐ ܝܩܪܐ، ܝܥܢܝ ܠܡܪܐ ܕܝܩܪܬܐ. ܠܘ ܒܝܬܐ ܝܥܢܝ. ܐܝ ܕܪܒܐ ܡܫܪܐ ܠܗ ܡܝܕܢܐ ܕܐ، ܟܝܡܢ ܕܡܝܢܐ، ܒܬܪ ܡܝܩܡ ܪܫܬܐ، ܗܘܝ ܐܘܩܐ، ܝܥܢܝ ܥܠ دولار ܓܠܒܐ ܒܣܘܪܝܐ، ܚܙܐ ܠܘܟ ܒܬܪ ܡܐ ܪܫ ܥܝܢܐ، ܐܝܢܐ ܩܕ ܗܘܝܐ ܥܒܝܪܐ ܬܘܪܟܝܐ ܪܫ ܥܝܢܐ، ܐܝܢܐ ܩܠܝܐ ܗܘܝ ܒܠܒܠܐ، ܘܥܡܐ ܣܬܐ ܢܦܩ ܡܐ ܩܪܝܐ ܘܬܝܕܐ ܕܐ، ܘܗܘܝܐ ܒܠܒܠܐ ܒܘ ܚܒܘܪ ܣܬܐ ܒܐܝ ܚܣܟܐ، ܐܝܢܐ ܩܠܝܐ ܕܪܘܢܐ ܡܥܘܢ ܠܢ ܘܐܢܫ̈ܐ ܕܐܬܢ ܩܪܝܬܐ ܡܐ ܪܫ ܥܝܢܐ، ܡܐ ܕܘܟܬܐ ܐܚܪ̈ܢܐ، ܒܘ ܚܒܘܪ، ܒܐ ܕܘܟܬܐ ܟܠܗ، ܟܝܬ ܗܘܐ ܫܘܬܐܣ̈ܐ ܓܠܒܐ ܡܥܘܢܐ ܒܘ ܡܝܕܢܐ، ܘܐܚܢܢ ܣܬܐ ܚܡܐ ܫܘܬܐܣܢܝ ܕܡܩܕܡ ܠܗ. ܥܠܝ ܒܬܪ ܡܗܢܐ ܕܪܫ ܥܝܢܐ ܒܠܫܬܐ تقريبا ܗܘܝܐ ܐܝ، ܟܝܬ ܗܘܐ ܒܠܒܠܐ ܣܬܐ ܒܠܒܢܢ. ܘܒܠܒܠܢܐ ܣܬܐ ܟܝܬ ܠܗ ܗܘܐ، ܗܢܘ ܕܝܒܢ ܟܝܡܢ ܕܡܝܢܐ، ܝܥܢܝ négatif، ܣܪܛܐ عكسية ܥܠ ܐܘ ܗܢܝܕܢ، ܥܠ ܣܘܪܝܐ. ܥܠ ܐܘ دولار ܓܒܝܢܐ ܡܐ ܒܬܪ ܕܘ ܣܚܘܪܐ ܕܡܝܢܐ ܒܠܒܢܢ، ܕܐ ܒܢܩܬ، ܕܐ ܡܝܕܘܢܢܝ ܕܐ. ܫܪܐ ܠܗ ܐܘ دولار ܟܐ ܥܠܐ. ܗܪܟܐ ܐܘ ܥܡܐ ܗܫ ܠܐ ܡܚܣ ܠܗ ܗܘܐ. ܗܫ ܟܝܬ ܗܘܐ ܝܠܗ ܕܡܝܢܐ، ܐܘ ܦܠܚܢܝܕܐ ܟܐ ܡܠܚܝ ܟܝܟܐ، ܟܘܬܐ ܟܐ ܬܪܐ ܗܘܐ ܡܐ ܠܪܘܕ، ܡܫܐ ܗܘܐ ܪܘܚܐ. ܫܦܝܥܐ ܪܫ ܫܬܐ، ܚܙܐ ܠܢ ܐܝ ܗܢܐ ܕܐܬܝܐ ܕكورونا ܐܢܐ ܩܕܐ. ܒܐܘܪܘܦܐ ܣܬܐ ܐܢܫ̈ܐ ܟܠܢ. ܗܘ ܟܦܐ ܡܥܘܢܝ ܐܝ ܩܪܝܬܐ ܕܟܬܢܐ ܗܪܟܐ ܕܐ. ܗܪܟܐ ܗܫ ܠܐ ܫܪܐ ܠܗ ܗܘܐ ܡܟܠܢ ܐܘ ܦܠܚܢܐ. ܐܘ ܦܠܚܢܐ ܗܫ ܠܐ ܟܠܢ ܗܘܐ. ܟܝܡܢ ܕܡܝܢܐ ܗܘ ܝܪܚܐ ܕ3 ܫܪܐ ܠܗ ܐܢܐ ܩܐ ܗܘܝ قرار ܪܫܡܝܐ ܣܘܪܝܐ ܣܬܐ ܕܐ ܡܟܠܢ ܐܘ ܦܠܚܢܐ. ܗܪܟܐ ܐܢܫ̈ܐ ܗܘ ܦܐܫ ܘܦܠܚܢܝܬܐ ܐܚܢܐ ܟܬܠܢ ܟܝܒܢ ܕܡܝܢܐ 600، 700 ܡܘ ܥܡܝܠܢ ܐܝܕܠܘܙܐ ܬܪܣܬܐ، ܟܝܒܢ ܕܡܢܐ ܒܠܟܐ 800، ܝܥܢܝ ܐܘ ܗܢܝܬܐ ܘاعتمادܝܬܐ ܒܘ ܦܠܚܢܐ ܝܘܡܝܐ. ܐܕܝܘܡ ܐܢܐ ܩܕ ܦܠܚܬ ܒܘ ܝܘܡܐ، ܟܝܒܘܟ ܐܡܬܬ ܒܘ ܟܠܘ ܫܬܘܝܐ ܠܘ ܒܝܬ ܕܝܕܘܟ. ܐܘ ܦܠܚܢܢܐ ܟܠܝ، ܦܐ ܠܐ ܩܕܪ ܐܡܢ ܪܘܚܐ ܕܐ. ܣܡܠܢ ܐܚܢܐ ܐܝܕܢ ܐܣܘܪܝܕܢ ܥܡ ܫܘܬܐܣ̈ܐ ܫܚܠܦ̈ܐ ܒܐܘܪܝܦܝ ܘܒܓܝܪ ܕܘܟܬܣܬܐ، ܐܬܝ ܡܩܕܡ ܠܢ، ܡܢܝܢ ܐܢܫ̈ܐ ܕܡܩܕܡ ܠܗ ܥܒܪܢܘܣܬܐ، ܝܥܢܝ ܒܘ فترات ܕܐ، ܐܘ ܣܘܬܘܪܐ ܡܩܕܡ ܠܗ، ܣܡܠܗ إنه ܟܬܘܐ ܒܕܘܟܬܐ ܡܫܚܠܦ̈ܐ، ܟܘܒܢ ܠܚܡܐ ܕܠܐ ܙܘܙ̈ܐ، ܠܐ ܐܢܫ̈ܐ ܕܠܐ ܩܕܪ ܡܛܠ ܠܗ ܡܘܟܠܐ ܠܚܡܐ، ܡܒܠܢܐ ܘܐܘ ܡܘܟܠ ܠܚܡܐ ܐܠܝܐ ܕܐ، ܫܪܐ ܠܗ حتى ܟܡ ܥܩܡܝ ܐܫܘܬܘܬܐ ܕܐ، ܟܠܗ ܒܙܘܙ̈ܐ ܡܢ ܐܢܫ̈ܐ ܕܟܬܢܝ ܗܪܟܐ ܕܐ. ܩܕܡ ܠܢ ܕܝܣܐ ܥܒܪܢܐ، ܚܕܐ ܡܢܗ ܕܐܘܐ ܡܝ شركة ܕܚܝܩܪ، ܝܥܢܝ ܕܝܠܢܐܝܬ ܕܝܕܢ ܗܘܐ، ܒܣ ܐܚܢܐ ܠܐ ܒܫ ܡܕܝ ܫܘܬܐܣܐ، ܩܕܡ ܠܢ ܠ400 ܩܪܝܬܐ ܕܝܣܐ ܐܝܢܐ ܩܠܝܐ ܡܘܟܠܐ ܘܫܬܘܝܐ ܘܟܠ ܡܕܝ ܕܐ. ܒܬܪ ܡܢܗ ܟܬܘܐ ܐܚܘ، ܟܝܬܐ ܫܘܬܐܣܐ ܒܐܠܡܢܝܐ، SOS، ܫܕܪܣܬܐ ܕܝܣܐ ܠ100 ܩܪܝܬܐ، ܟܬܘܐ ܥܠܝ ܗܢܘܣܬܐ، ܐܢܫ̈ܐ ܗܪܟܐ ܕܐ، ܟܬܠܗ ܙܘܙ̈ܐ، ܩܕܡ ܠܗ ܠ100 ܩܪܝܬܐ ܚܪܢܣܬܐ ܕܐ ܙܘܙ̈ܐ، ܝܥܢܝ ܐܘܒܝܢܐ ܢܘܐ ܡܫܦܥܝ ܒܣ ܕܡܝܢܐ ܐܘ ܝܪܚܢܐ ܕܐ. ܐܠܐ ܡܢ ܗܘܝ، ܝܥܢܝ ܐܘ ܥܣܩܘܬܐ ܙܝܕܐ. ܝܪܝܟܐ ܐܝܢܐ ܕܐ، ܐܘ ܙܒܢܐ ܝܪܟ، ܐܡܟܢܝܕܘܟ ܠܐ ܟܐ ܩܕܪܬ، ܝܥܢܝ ܡܩܐ ܟܬܠܘܟ ܐܡܟܢܐ، ܠܐ ܟܐ ܩܕܪܬ ܡܘܠܬ ܐܝ ܕܘܟܬܐ ܕܐ. طبعا ܟܬܘܐ ܐܚܢܐ ܐܝܬܠܢ ܗܘܐ ܐܣܘܪܐ، ܐܚܢܐ ܐܝܕܢ ܥܡ مؤسسة آشور ܗܘܐ ܫܘܓܠܝܢܐ ܗܘܐ ܒܘ ܦܠܘܓܐ ܕܡܝܕܘܢܐ ܗܪܟܐ ܕܐ، ܟܬܘܐ ܢܩܠܣܬܐ ܡܫܓܝܠܢ حتى ܥܡ ܣܥܬܐ ܕܘ ܥܕܪܢܐ ܕܝ ܛܟܣܬܐ ܐܬܘܪܝܬܘܣܬܐ ܫܓܝܠܢ ܥܡܝܗ، ܐܡܝܢܐ ܗܘܐ ܡܢ ܡܕܘܐ، المهم ܟܠܙܡ ܡܛܐ ܡܢܝ ܠܘ ܥܡܝܕܢ، ܝܥܢܝ ܗܢܐ مهم ܐܠܝܢܐ ܕܐ ܒܝܘܡܢ̈ܐ ܕܐ. ܡܛܝܢܐ ܠܒܬܪ ܡܝ ܟܘܪܘܢܐ، ܦܬܝܚܐ ܫܘܓܠܢ̈ܐ، ܐܠܐ ܚܙܠܗ ܐܘ ܥܡܐ ܚܠܝܨܝ ܡܝ ܟܘܪܘܢܐ، مباشرة ܐܘ دولار ܡܛܝ ܓܒܝܢܐ ܠ2500، 3000، 3500، ܗܘܝ، ܝܥܢܝ ܠܘ ܟܐ، ܝܥܢܝ ܐܘ ܗܘܢܐ ܕܘ ܒܪܢܫܐ ܬܪܟܐ ܕܐ، ܗܘ ܟܐ ܡܬܝܩܢ. ܐܙ ܙܘܙ̈ܐ ܕܟܬܐ ܥܡܗ، ܗܘ ܟܐ ܡܬܡܬܡ ܡܕܝ. ܐܕܝܘܡ ܐܘ راتب ܕܘ موظف ܒܣܘܪܝܐ ܟܐ ܡܘܝܬܐ ܬܘܬܪ راتب 50000، 60000، ܗܘܝ ܚܩ ܕܝܕܗ 20 دولار. ܝܥܢܝ ܓܙܝ ܠܝ ܚܢܘܬܐ ܐܘ ܠܘ سوبر ماركت، ܟܐ ܡܘܝܬ ܟܡܐ ܓܪ̈ܕܐ ܕܘܥܪ ܠܘ ܒܝܬܐ، ܐܘ راتب ܐܝܕܗ خالص. ܗܕܝܐ ܕܪܒܐ. ܦܐ ܗܪܟܐ، ܐܢܐ ܩܐ ܐܚܢܐ ܚܘܬ ܫܘܬܐܣ̈ܐ، ܚܘܬ مؤسسات ܟܬܢܐ ܥܠܝܐ ܪܐ، ܟܡܦܟܪܝܢܐ ܘܟܪܘܢܝܢܐ ܡܢ ܟܝܒܢ ܡܥܕܪܝܢܐ ܐܘ ܥܡܐ ܕܦܐܫ ܒܝ ܕܘܟܬܐ. ܐܠܐ ܕܠܐ ܩܕܪܝܢܐ ܡܥܘܢܝܢܐ ܠܗ، ܠܐ ܐܚܢܐ ܘܠܐ ܗܢܐ ܟܝܒܢ ܦܝܫܝܢܐ ܒܘ ܐܬܪܐ ܦܐܫ. ܦܐ ܗܪܟܐ ܗܘܝܐ ܓܪܬܐ ܕܡܘܕܝܢܐ ܠܐܣܝܪܝܐ TV، ܩܕܪܝܢܐ ܡܩܪܒܝܢܐ ܡܕܐ، ܡܫܡܥܝܢܐ ܩܘܠܐ ܠܐܢܫ̈ܐ ܕܐܢ ܕܟܬܢܐ ܠܪܘܠ، ܦܬܚܝܢܐ ܓܫܪܐ ܒܝܢܢ ܘܒܝܢܬܝܗܝ ܕܐ، ܩܕܪܝܢܐ ܡܟܡܠܝܢܐ ܐܝ ܥܣܩܘܬܬܐ، ܚܙܝܢܐ ܫܘܪܝܐ ܐܠܗ ܡܕܐ، ܕܩܕܪܝ ܐܚܢܢ ܩܪܝܬܢ̈ܐ ܕܦܝܫܝ ܒܘ ܐܬܪܐ، ܩܕܪܝ ܦܝܫܝ ܒܘ ܐܬܪܐ. ܟܡܢܐ ܐܢܐ ܬܪܝ ܘܟܝܒܢ ܥܒܪܝܢܐ ܒܗܢܣܬܐ ܚܕܐ ܒܚܕܐ ܒܬܪ ܝܥܢܝ. ܣܝܡܝܢܐ ܗܘܟܐ ܒܝ ܩܡܝܬܐ ܡܘܕܥܢܘܬܐ ܕܒܝܢܐ ܠܡܦܪܓܢ̈ܐ. ܡܦܪܓܢ̈ܐ ܡܝܩܪ̈ܐ ܟܐ ܚܙܝܬܘ ܠܠܬܚܬ ܡܘ شباك ܕܐܢܐ ܟܡܚܘܢ ܘܒܝ كاميرا ܕܝ ܟܝܬܐ ܢܘܡܪܐ ܕܘ تلفون ܗܢܐ ܥܠ واتساب، ܐܘ ܚܕ ܕܒܥ ܕܡܬܠܦܢ ܘܕܒܥ ܕܡܩܕܡ ܡܥܕܪܢܘܬܐ ܟܝܒܐ ܡܬܠܦܢ ܠܘ تلفون ܗܢܐ ܕܐܡܪ ܐܫܡܗ ܘܕܐܡܪ ܣܬܐ ܡܩܝܣ ܟܐ ܒܥ ܕܒܐ. ܘܠܘ ܝܡܝܢܐ ܟܐ ܚܙܝܬܘ ܠܠܬܚܬ ܡܝ ܣܪܛܐ ܕܘ ܐܚܝܩܪ ܘܕܘ ܓܘܪܓ ܟܝܬܐ ܐܫܡܗ ܕܘ ܫܘܬܐܣܐ ܗܢܐ، ܐܘ compte ܕܝܗ ܘ IBAN nummer، BIC nummer، ܗܪܟܐ ܓܕܠܬܡܝ ܐܙ ܙܘܙ̈ܐ ܐܝ ܡܥܕܪܢܘܬܐ ܕܓܕܬܐ، ܘܓܡܝ ܬܠܚܩܐ ܠܝ ܓܙܪܬܐ، ܠܝ ܩܡܫܠܘ، ܠܘ تجمع. ܡܬܡܢܝܢܐ ܐܘ ܚܕ ܕܒܥ ܕܡܬܠܦܢ ܕܐܡܪ، ܘܐܘ ܚܕ ܠܐ ܟܐ ܒܥ ܡܬܠܦܢ، ܠܐ ܟܐ ܒܥ ܡܫܓܠ، ܟܝܒܐ ܐܢ ܕܝܣܐ ܡܫܕܪ message ܒܟܬܒܬܐ ܠܝ ܢܘܡܪܬܐ ܕܘ واتساب، ܝܐ ܡܣܓܠ ܒܘ ܩܘܠܐ، ܡܫܕܪ ܩܘܠܐ ܠܬܡܐ، ܠܓܢ ܕܕܥܝܢܐ ܒܕܪܒܐ ܟܠܗ، ܐܝ ܕܪܒܐ ܡܩܝܣ ܓܠܘܬܡ ܙܘܙ̈ܐ، ܐܝܢܐ ܩܕ ܐܘ ܚܫܒܐ ܕܗܘܐ ܥܡ ܫܘܬܐܣܐ ܗܢܐ ܕܝ ܡܥܕܪܢܘܬܐ ܕܗܘܐ ܛܪܝܨܐ. ܟܬܠܢ تلفون ܩܡܘܝܐ، ܟܡܢܐ ܓܡܝܕܝܢܐ ܡܦܪܓܢ̈ܐ ܐܚܝܩܪ direct ܒܝ ܩܡܝܬܐ، ܘܗܘܟܐ ܓܡܕܘܡܝܢܐ. ܡܝܕܝܢܐ ܐܘ تلفون ܩܡܘܝܐ. ܫܠܡܐ. ܫܠܡܐ. ܒܫܝܢܐ، ܒܫܝܢܐ ܫܒܘ. ܥܡܟ ܫܒܘ. ܒܫܝܢܐ. ܬܘܕܝ ܫܒܘ، ܬܘܕܝ ܛܒܐ ܝܢܐ. ܫܒܘ ܟܠܘܟ ܐܥܡܝܢܐ direct ܒܘ live ܒܝ ܬܚܪܙܬܘ ܗܬܘ ܥܕܘ؟ ܐܝ. ܐܥܠܝܡ̈ܐ ܟܘ ܫܡܥܝ ܠܘܟ ܘܥܡܝܕܢ ܕܝ ܓܘܙܪܬܘ ܕܝ ܩܡܫܠܘ ܟܘ ܫܡܥܝ ܠܘܟ ܘܗܬܐ ܡܐ ܡܕܪܝܕ ܟܡܬܠܦܢ ܗܬܘ ܥܕܘ. ܡܢ ܟܒܥܬ ܕܡܬ. ܐܝ، أكيد، ܐܝ. ܐܝ، على كل، ܟܘ ܒܝܢܘܟ ܘܓܠܒܐ ܬܘܕܝܘܬܘ. ܐܚܢܐ ܟܡܝܕܝܢܐ ما في ܐܕܝܡܐ ܒܣ ܫܘ. ܟܐܦܝܢ ܐܘܢܘ ܠܘ ܚܘܕܝ. ܐܘܢܘ ܡܝܐ ܡܝܢܝ ܘܡܝܐ ܩܪܬܝ ܐܘܟܐ. ولو ܚܕ ܚܡܝܪܘ ܡܚܬܝܢܐ ܠܗ ܒܘ ܢܝܫܘ. 200 يورو ܡܓܒܝ. 200 يورو. ܬܘܕܝ ܓܠܒܐ ܫܒܘ. الله يعيني. ܘܡܪܟܐ ܐܚܢܐ ܟܡܫܝܢܢܐ. ܘܡܢ ܕܘ ܒܥܕ ܡܥܕܪ ܗܟܐ ܡܐ ܡܕܪܝܕ ܡܝܕܐ ܕܘܡܪ. ܐܘܢܘ ܟܝܒܝ ܡܥܕܪܢܘ ܡܪܟܐ ܘܒܬܪ ܕܘܒܢܐ ܠܐ ܫܘ. ܐܝܢܐ ܩܝܘ إذا ܡܕܪܝܕ ܢܘܫܐ غير ܟܝܬܘ، ܗܬ ܡܝܕܐ ܕܝ مسؤولية ܬܡܘ ܕܡܠܬܡܝܬܢ ܥܡ ܚܕܘܕܐ ܕܡܫܕܪܝܬܢ ܠܘ ܟܘܢܛܢܘ ܕܟܝܬܘ ܒܘ تلفزيون ܫܒܘ. ܒܣ ܘܚܕ ܕܘܡܪ ܟܕܘܒܢܐ ܐܘܢܘ ܟܕܘܒܢܐ ܘܐܘܢܘ ܟܡܕܢܐ ܡܢܝ ܠܐ ܟܘ ܩܛܪܘ أبد يعني. ܡܥܕܪܢܘܬܐ ܠܘ ܗܕܝ ܩܡܫܠܘ. تمام. ܠܘ ܚܠܘܐ ܕܝ ܢܩܠܢ. ܝܐ. ܠܝ ܐܡܬܐ ܕܡܘܠܦ ܠܗ ܠܢ ܘ ܕܪܒܘ. ܬܘܕܝ ܓܠܒܐ ܫܒܘ، okay، ܐܝܢܐ ܩܝܘ، ܕܡܝܢܐ ܠܘܟ ܬܘܕܝ ܫܒܘ، ܟܬ ܠܘܟ ܡܕܝ ܚܪܢܐ ܚܪܘܝܐ ܟܒܥܬ ܕܡܬ، ܟܡܦܪܓܝ، والله ܟܕܡܢܘ ܬܝܚܐ ܠܥܠܝܡ̈ܐ، ܬܝܚܐ ܠܟܠ ܚܕ ܟܘ، يعني ܟܘ ܚܘܪ ܠܘ ܣܢܝܩܘܝܐ ܕܩܘܕܪ ܡܘܟܠܐ ܐܕܝܘܡܐ، يعني ܒܘ ܙܒܢܘ ܩܫܝܢܘ ܘܡܪܝܪܢܘ ܕܐܬܝ ܥܠܘ ܥܡܝܕܢ. ܠܒܝܢܐ ܡܚܝܢܐ ܘܒܫܡܝܕܢ ܟܠܗ ܬܡܘܝܘ، ܒܣ ܐܚܢܐ ܗܪܟܐ ܢܒܘܢܐ ܘܩܘܨܘ ܕܩܘܕܪܝܢܐ ܟܠ ܚܕ ܕܡܥܕܪ ܡܝܕܐ، ܕܘܒܐ ܡܝܕܐ ܠܘ ܥܡܘ، ܠܢܘ ܥܡܘ ܘܠܐ ܠܟܠ ܡܝܕܐ. يعني ܐܚܢܐ ܕܘܝ ܒܘ ܥܡܘ، ܐܝ كرامة ܕܪܚܘܬ ܟܡܝ ܒܘ عربي، ܒܬܡܘ، ܐܝܢܐ ܩܕ ܠܐ ܠܢ ܥܡܘ ܬܡܘ ܠܝܬܠܢ كرامة. ܘܐܕܝܘܡܐ ܟܠ ܚܕ ܡܢܢ ܠܘ ܡܩܕ ܩܘܕ ܡܥܕܪ، يعني ܓܠܒܐ ܡܝܕܐ ܛܘܘܝܘ ܘشرف ܪܒܘܝܘ ܠܘ ܥܡܢܘ ܟܠܗ ܕܩܘܕܪ ܡܥܕܪ ܘܥܡܝܕܢ ܕܟܬܢܐ ܒܘ ܐܬܪܘ. ܬܘܕܝ ܐܠܘܟ ܘܬܘܕܝ ܠAssyrian TV ܘܬܘܕܝ ܠܐܬܪܐ ܥܠܝܡܢܝܐ ܕܟܬܢܐ ܡܒܪܟܐ ܡܩܕܫܐ ܟܡܫܝܠܝ ܒܝ ܨܒܘܬܐ ܕܘ ܥܡܢܘ. ܬܘܕܝ ܐܠܘܟ ܣܬܐ ܫܒܘ، ܟܠ ܢܘܫܐ ܟܘ ܫܘܡܥ، ܥܡ ܚܒܘܠ ܠܟܘ ܚܘܙܢ ܐܫܡܘܟ ܘܗܬ ܣܬܐ ܠܟ ܡܚܒܬ ܒܣ ܐܫܡܘܟ ܣܬܐ ܘ technique ܠܩܕܝܪܝܢܐ ܚܟܡܝܢܐ ܥܠܗ ܒܡܘܡܘ ܕܟܬܒܝܢܐ ܡܢ ܗܬ ܘܡܝ ܟܘ ܟܡܬܠܦܢܬ ܒܣ ܗܢܘ ܫܒܘ ܙܝܬܘܢ ܡܐ ܡܕܪܝܕ ܡܐ ܐܣܦܢܝܐ، ܬܘܕܝ ܓܠܒܐ ܠܝ ܡܥܕܪܢܘܬܘ ܕܟܘܒܬ ܫܒܘ، ܟܕܡܝܢܐ ܠܘܟ ܬܘܕܝ ܘܟܡܝܕܝܢܐ ܬܠܦܘܢܐ ܚܪܢܐ. ܬܘܕܝ ܐܠܟܘ ܘܦܘܫܘ ܒܫܠܘܡܘ. ܬܘܕܝ ܒܫܝܢܐ. ܡܦܪܓܘܢܐ ܡܝܩܪܐ، ܟܝܬ ܗܪܟܐ ܟܡܝ ܟܬܒܘ ܐܘ كود ܕܘ تلفون ܕܘ ܣܘܝܕ، ܒܣ ܟܘܡܬܝܩܢܘ ܠܟ ܠܘܙܡ ܥܠ ܢܘܡܪܐ ܕواتساب ܝܘ ܟܘܬܐ ܡܣܘܝܘ، ܒܣ ܟܡܚܠܦܝܢܐ ܐܘ ܫܘܛܢܘ ܐܝ ܢܘܡܪܐ ܣܬܐ، ܗܝ ܣܬܐ ܠܐ ܬܝܘ ܩܛܪܘ، ܒܣ ܟܘܡܢܘ ܓܕ ܟܠܘܙܡ ܫܘܓܠ ܐܢܕܝܣܐ، يعني ܟܠܐ ܫܒܘ ܙܝܬܘܢ ܩܕܪ ܕܡܬܠܦܢ، ܟܡܢܣܝܢܐ ܕܟܬܒܝܢܐ ܐܝ ܢܘܡܪܐ إذا ܠܐ ܬܝܘ ܬܪܨܬܘ. ܐܚܝܩܪ، ܟܘܒܥܢܘ ܕܐܘ ܓܘܪܓ ܣܬܐ، ܐܘ ܡܝܕܐ ܕܡܪܠܘܟ تقريبا ܒܘ عربي ܕܡܚܟܠܢ ܐܝ ܟܢܘܝܬܘ ܠܐ ܡܦܪܓܘܢܐ ܕܟܬܠܢ ܒܘ عربي، ܠܓܢ فهمي ܗܢܟ ܣܬܐ ܐܝ ܙܒܘܬܘ ܐܝ ܕܪܒܘ ܝܘ، ܐܝ ܟܢܘܝܬܘ ܐܝ ܕܪܒܘ ܝܘ. مساء الخير أستاذ ديكران، ومساء الخير لكل متابعين قناة أسيريا تي في. طبعًا، أول مرة لإلي بطلع فيها على أسيريا تي في، كان أتمنى يكون الظروف أفضل، بس للأسف يعني الأحوال كل مالها باتجاه الأسوأ. نحن هلأ مثل ما حكى الملفونو أحيقار عم نعيش أسوأ 6 شهور مرت فيها الأزمة السورية كلها. طبعًا الحصار الاقتصادي هو أصعب، الحرب الاقتصادية هي أصعب أنواع الحروب. أنا راح أحكي شوي بتخصص عن موضوع شأن داخلي، شأن شعبنا. يعني هلأ نحن إذا حكينا عن معاناة المعيشية اليومية، الإنسان بحاجة يوميًا، نحن هلأ الحد الأدنى للحياة هو 8 ساعات كهرباء مع شوية مي مع شوية أكل وشرب، عم يكون المبلغ هائل جدًا جدًا، وأكبر من الشيء اللي بيشتغله الإنسان بالشارع. يعني مثل ما حكى ملفونو أحيقار، أفضل راتب هو عمليًا 20 دولار، 20 دولار أنت ما كانت فيه تكفيك لمدة 4 أيام. هاي بالنسبة للشخص العادي. هون في حال لا في مرض، لا في مصروف للأطفال، لا في عنده شباب عم يدرسوا بالجامعات أو عم يدرسوا شهادات ثانوي، لا في عنده مشاكل أخرى. هلأ في عنا مشكلة كتير كبيرة هلأ بالقريب العاجل، وعم نحكي فيها أنا وملفونو أحيقار. في عنا هلأ طلاب الثانوي والإعدادي، هدول لازم يقدموا امتحاناتهم بالحسكة، وعلى الأخص المناطق اللي ما فيها مدارس. فهذا الطالب راح يكلف أهله يوميًا بحدود 5000 ل 6000 ليرة بس مواصلات وطرقات ليروح يقدم المادة. هاي كمان مشكلة كتير كبيرة عم يعانوا منها الأهالي. موضوع اللي عنده طلاب يدرسوا بالجامعة بالمحافظات الأخرى، يعني التوقع إنه في كتير عالم رح توقف تسجيل طلاب أولادها، لأنه مستحيل يقدروا يستمروا بتأمين مصروفهم، مصروف الأكل والشرب والدراسة والطبابة كتير غالي. موضوع الأدوية، الأدوية مرتفعة بحدود 600%، يعني في أدوية ارتفعت 600%، 400%، وفي أدوية انفقدت بالأسواق. في أدوية انفقدت، والبدائل بدائل مجهولة المصدر، يعني بدائل عم تجي من حدود مهربة، مو معروف المنشأ تبعها، مو معروف الصلاحية، وهاي ممكن يعني ما في عليها كنترول من الوزارة أو من شيء لتعرف صلاحيتها أو أمورها، وهاي كمان بحد ذاتها مشكلة. موضوع الأمراض السرطانية اللي صارت منتشرة بالمنطقة كتير وما في علاج لها غير بالشام، بالإضافة للغلاء، الطرقات والروحة على الشام والمصروف كتير كتير كبير. هلا نحن اشتغلنا مثل ما حكى ملفونو أحيقار بضمن إمكانيات بالتعاون مع الجميع. حاولنا نقدم كتير كتير اللي نقدر نخفف فيه على العالم. طبعًا هو عبارة عن سيروم حياة، مو شيء مستمر أو شيء مستدام أو شيء يخلي العالم، يعني نوع من أنواع إنه تصمد العالم لفترة قليلة. للأسف يعني ما في رؤية واضحة للفترة الزمنية، بس توقع الأدنى لنا إنه 6 شهور، يعني هال6 شهور المقبلين، 6 شهور كثير راح يكون فيهم صعوبات اقتصادية حياتية، على الأخص بفصل الصيف. ܟܘܡܢܘ، ܟܝܒܘܟ ܗܘܟܐ ܡܥܠܝܡܬ ܠܗ ܟܪܝܘ ܐܚܝܩܪ، يعني تقريبًا ܐܘ ܡܕܐ ܕܐܝ ܣܢܝܩܘܬܐ ܪܒܬܐ ܡܐ ܟܠ ܚܨܪܐ ܐܘ ܟܠܐ ܦܫܪ، ܡܐ ܡܕܪܫܝܬܐ ܗܘܐ، ܡܘ ܡܟܠܫܬܐ ܗܘܐ، ܡܐ ܟܠ ܡܕܐ يعني، ܐܝܢܐ ܩܕ ܐܘ ܟܠܐ ܡܘܝܘܬ ܐܝ ܣܢܝܩܘܬܐ ܟܘܝܪܘܐ ܡܐ ܟܠ ܚܨܪܐ. ܡܥܠܝܡܐ ܡܕܐ ܟܪܝܘ ܐܚܝܩܪ. ܟܕ ܐܡܪ ܠܗ ܟܝܬ ܬܠܬܐ ܡܕܢ̈ܐ ܗܢܝ مهمة غلبة ܕܐ، ܐܕ ܕܪܡܢܐ ܡܫܓܠܐ ܥܠܝܐ غلبة ܕܐ، ܗܘܢ غلبة ܥܠܘܝܐ ܕܐ، ܐܘ ܐܟܐ ܘܟܐ زايد، غلبة ܗܡܣܬܐ ܕܐ، ܟܘܒܥܠܐ ܙܘܙ̈ܐ ܕܗܢܘܕܪ ܕܐܘ ܥܘܕܪܢܐ ܕܩܘܕܪ ܕܙܐ ܘܕܘܬܐ ܠܘܫܡ ܐܘ ܕܘܟܘܬܐ ܐܚܪܢܐ ܕܐ، ܘܐܘ ܕܪܡܢܐ ܕܟܘܬܐ محدودة ܢܘܟܪܝܐ، ܗܢܘ ܠܐ ܝܒܘܟ ܕܡܝܕܬ ܠܗ لأنه ܠܬܝܘ ܡܪܚܨܘ. ܟܝܒܘܟ ܕܡܬ يعني، ܠܟܘܬ ܥܕ ܡܢܝ ܗܢܝ ܕܐ فايدة ܕܐ، ܠܟܝ فايدة ܕܐ ܛܘ ܛܘ ܠܐ ܠܘ. ܐܝܘ ܝܠܘܦܐ، ܐܕܝܘܡ ܟܝܬܘ ܒܬܪ ܬܪܝ ܝܘܡܐ، ܟܝܬܘ ܗܢܘ ܒܚܪܘܢܐ. ܐܢܐ ܩܐ ܐܚܢܐ ܠܘ ܐܕ ܕܘܟܘܬܐ ܕܟܝܬܘ ܥܐ ܡܝܕܢ، ܠܝܬܘ ܗܢܘ ܕܝ دولة، ܠܘܙܡ ܕܝ ܚܣܟܐ ܝܠܝ ܩܡܫܠܘ. مثلًا ܡܐ ܩܒܪ ܚܘܪ̈ܐ، ܡܐ ܕܝܪܝܟ، ܒܘ ܚܒܘܪ، ܡܐ ܕܘܟܘܬܐ ܢܝ ܡܫܚܠܦܐ، ܠܘܙܡ ܕܘܬܢ ܕܐܬܪܐ ܡܪܟܙܢܝ، ܟܘܢ ܩܕܡ ܒܚܪܘܢܬܐ، ܘܡܐ ܕܐܢܣܬܐ ܟܠܗ ܝܘܩܪܘܝܘ ܥܠ ܐܝ ܩܪܝܘܬܐ ܝܢܐ. ܗܡܣܬܐ ܕܬܪܝ ܡܪܠܗ، ܕܬܠܬܐ، الطلاب ܕܝ جامعة، ܕܒܝܬ ܨܘܒܐ، ܕܟܬܢܐ ܒܡܕܝܢܘܬܐ ܕܚܘܕ ܘܫܡ، حلب، ܒحمص، ܒلاذقية، ܗܢܝܣܬܐ ܗܘܢ ܝܘܩܪܘ ܥܠ ܐܝ ܩܪܝܘܬܐ، ܕܗܢܐ ܗܪܟܐ ܕܠܦܐ عايشين. ܗܢܝ ܐܕ ܬܠܬܐ ܡܕܢܢܝ ܕܟܬܢܐ ܕܝܠܢܘܝܐ، ܡܫܓܠܐ ܒܝܐ ܕܐ، ܓܘܪܓ. ܐܡ ܦܪܓܘܢܐ ܟܝܬܘ ܗܢܐ ܓܒܪܝ ܐܢܓܠܝ ܟܡܫܝܠܬ ܣܘܝܫ ܟܬܠܢ ܒܣ ܥܡ ܚܒܘܠ ܠܬܠܢ infrastructure ܕܝ ܡܥܕܪܢܘܬܐ، ܐܘܚܐ ܕܘܒܥ معاون ܠܬܠܢ ܣܘܝܫ ܐܚܢܐ، ܥܠ ܐܘ ܫܘܬܐܣܢܘ ܕܟܬܝܘ ܒܝܣܪܛܐ ܟܘܚܘܙܝܬܘ ܐܫܡܐ ܘܐܝܒܢ ܘܗܢܘ ܘܟܘܕ ܚܪܢܐ ܒܝܟ ܟܘܕ ܬܡܐ ܟܠܘܙܡ ܙܠܐ ܐܝ ܡܥܕܪܢܘܬܐ ܥܡ ܚܒܘܠ ܣܘܝܫ ܠܬܠܢ ܐܡܟܢ ܐܚܢܐ ܕܡܝܕܝܢܐ. ܐܚܝܩܪ ܗܬܘ ܚܙܐ ܠܝ، يعني، ܐܘ ܥܕܘ ܡܠܡܟܘ ܣܬܐ ܗܢܐ ܡܥܕܪܢܘܬܐ، حتى ܐܕܝܘܡ ܟܬܒܐ ܠܟܘ ܚܦܝܛܘܬܐ ܡܠܡܟܘ ܘܕܡܒܪܒܙܝܬܘ ܡܥܕܪܢܘܬܐ. ܟܝܬܘ ܡܚܘܝܢܢ ܐܫܡܘ ܠܡ ܦܪܓܘܢܐ. ܡܠܢܘ ܡܕܐ ܡܪܫܬܘ، ܡܝܩܐ ܡܪܫܬܘ، ܠܘ ܥܕܐ ܐܝܢܐ ܫܘܬܐܣ̈ܐ، ܣܡܐ، ܥܡܝܢܐ ܦܠܚܘܢܘ، ܕܩܕܪܝܢܐ ܡܩܕܡܝܢܐ ܡܕܐ ܠܘ ܥܐ ܡܝܕܢ. ܐܝ، ܡܪܢ. ܐܚܢܐ ܡܝܩܐ ܡܪܫܬܘ، ܟܬܒܐ ܦܠܚܘܢܘ ܥܡ ܫܘܬܐܣܐ ܕܐܬܘܪ̈ܝܐ ܕܠܐ ܬܚܘܡܐ ܒܣܘܝܕ، ܗܢܣܬܐ ܘܒܡܟܘܢܬܐ ܕܐ، ܩܕܡܐ ܗܘܐ تقريبًا ܠ200 ܩܪܝܘܬܐ ܕܐ، ܕܝܣܐ ܐܝܢܐ ܩܠܝܘ، ܐܝܢܐ ܩܕ ܗܘܝ ܗܘܐ ܕܪܫ ܥܝܢܘ، ܒܬܪ ܡܐ ܪܫ ܥܝܢܘ، ܘܥܡ ܚܘܕܪܐ ܐܬܘܪܝܐ ܣܬܐ ܒܐܠܡܢܝܐ، ܥܡ ܫܘܬܐܣܐ ܕSOS، ܕܝܣܐ ܗܢܐ ܕܐ ܬܪܝ ܟܘܪ̈ܐ، ܢܩܠܐ ܡܝܩܐ ܡܪܫܬܘ، ܘܢܩܠܐ ܣܬܐ ܒܘ ܙܒܢܐ ܕܟܘܪܘܢܐ ܕܝܣܐ ܡܩܕܡܐ ܕܐ، ܘܐܘ ܥܕܐ ܣܬܐ ܟܘܦܠܚܝ ܗܢܐ ܥܠ ܬܚܪܨܬܐ ܕܝܣܐ، ܟܘ ܟܒܥܝ ܡܠܬܡܝ ܙܒܘܢܝ ܡܩܕܡܝ ܠܘ ܥܐ ܡܝܕܢ، ܘܐܘ ܥܕܐ ܐܘ ܡܕܐ ܕܟܘ ܣܝܡܝܢܐ ܠܗ ܘܐܕܝܘܡ ܟܡܩܕܡܝܢܐ ܗܢܣܬܐ ܥܡ ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܕܟܬܝܘ ܒܐܡܪܝܟܐ، ܗܢܣܬܐ ܡܩܕܡܐ ܡܕܐ ܕܝܣܐ ܒܡܟܘܢܐ ܡܪܐ إنه ܟܝܒܢ ܕܒܥܝܢܐ ܠ200 ܩܪܝܘܬܐ ܕܐ، ܕܝܣܐ ܡܘܟܠܘܫܬܘܝܘ، ܦܬܠܘ، ܟܝܬܐ ܒܐܡܕܘܢܐ ܕܟܘܠܙܡܝ ܠܘ ܝܪܚܘ ܕܝ معيشة يعني. طبعا ܡܩܕ ܟܡܩܕܡܝܢܐ ܘܐܫܘ ܬܘܣܢܝ ܬܘܕܝܐ ܠܝ ܓܠܒܐ ܕܐ، ܘܐܫܘ ܬܘܣܐ ܕܟܘ ܫܘܓܠܝ ܥܠ ܝܐ ܪܥܘܣܬܐ، ܐܚܢܐ ܟܬܘܝܢܐ ܡܠܘܟ ܥܡ مؤسسة ܐܫܘܪ ܦܠܚܘܢܐ ܚܕܟܡܝ ܥܡ ܚܕܘܕܐ ܕܐ. ܐܝܢܐ ܠܐ ܟܘ ܩܕܪܝܢܐ ܗܝܫ ܕܡܝܢܐ ܡܘܠܝܢܐ ܘܠܘ ܒܠܟܐ 10% ܐܘ 20% ܡܡܟܘܢ ܡ حاجة ܕܘ ܥܡܐ ܕܟܬܝܘ ܥܠ ܝܐ ܪܥܘܕܐ. ܟܘܕ ܡܪܠܗ ܓܘܪܓ، ܐܕܝܘܡܐ ܒܣ ܗܢܘ ܕܡܝܢܐ كهرباء، ܒܠܟܐ ܡܘܬ ܠܗ غير ܡܕܐ ܟܘ ܕܥܢܘ. Electric، ܡܝܐ، ܥܡ ܡܝܐ، ܥܡ تليفون، ܟܚܠܨ ܐܘ راتب ܕܘ ܗܢܘܕܐ، ܕܘ موظف. ܟܚܠܨ ܐܘ راتب ܕܘ موظف. ܦܐ ܐܝܟܘܢ ܡܡܟܘܢ ܐܚܢܢ ܕܥܘܝܫ، ܝܥܢܝ، ܫܒܩܘܢܐ، ܝܥܢܝ. ܘܡܘܟܠܘܝܘ، ܘܫܬܘܝܘ، ܘܟܝܘܝܘ، ܣܦܪܘ، ܩܬܠܢ ܐܚܢܐ ܗܫ ܐܢܐ ܩܐ ܒܬܪ ܝܪܚܐ ܬܪܝ، ܒܠ ܩܬܠܢ ܓܠܒܐ ܡܕܘܢܐ ܟܬܘܢ ܐܢܐ ܩܐ ܙܬܪ. ܡܢ ܚܕܘ ܡܢܗ مثلا ܣܦܪܘ ܒܬܪ ܬܪܝ ܝܪ̈ܚܐ ܕܘܥܪ ܝܐ ܡܕܪܫܬܐ. ܐܝ ܩܪܝܘܬܢ ܝܕܪܒܘ ܟܣܘܟܪܝ ܕܗܢܘ ܕܡܝܢܐ أقساط ܕܐܢܐ ܥܝܡܬܐ ܕܬܪܝ. ܫܘܩܠܢܐ ܟܬܘܒܐ ܘܕܦܝܬܪ ܘܡܕܘܢܢܝ ܐܝܟܘ ܟܡܘܠܢܐ. ܐܡ ܡܠܦܘܢܐ، ܐܕܝܘܡ ܐܘ ܡܠܦܘܢܐ ܕܟܡܘܠܦ ܓܘ ܡܕܪܫܬܐ ܕܐܢ ܟܡܘܝܕ 20 ܕܘܠܪ̈ܐ. ܐܕܝܘܡ ܐܘ ܡܠܦܘܢܢ ܐܝ ܕܪܒܐ ܟܡܘܠܦ؟ ܠܐ ܟܘ ܩܘܕܪ ܡܘܠܦ، ܠܐ ܟܬܠܗ ܢܦܫܗ ܕܡܘܠܦ ܐܢܐ ܥܝܡܢܝ ܕܐ. ܦܐ ܐܘܕܐ ܐܚܢܐ ܟܠ ܡܐ ܙܝܕܘ ܘܪܘܝܚܘ ܘܝܪܝܟܘ ܙܒܢܘ، ܐܚܢܐ ܥܣܩܘܬܐ ܟܬܘܝܐ ܙܬܪ ܥܠ ܐܘ ܥܡܐ ܕܐ. ܟܕܡ ܚܘܝܪܢܘ ܗܟܐ ܟܝܬ ܗܪܟܐ ܫܝܘܠܐ ܡܡܦܪܓܘܢܐ ܡܕܐ، ܕܡ ܝܐ ܐܝܢܘ ܡܪܬܐ ܬܪܝܨܘܝܐ ܕܟܘ ܚܘܙܝܬ ܠܗ ܓܘܙܦ ܚܢܘ ܡܓܪܒܘ ܗܟܐ، ܝܥܢܝ ܟܘܡܬܝܩܢܘ ܠܘ ܒܬܪ ܡܕܫܒܘ ܙܝܬܘܢ ܡ ܐܣܦܢܝܐ ܡܬܠܦܢ ܠܗ ܢܦܝܩܘ ܥܡܗ، ܟܠܘܙܡ ܫܘܓܠܘ، ܝܥܢܝ ܗܘ ܚܕ ܐܝܢܘ ܡܪܐ ܟܒܚܘ ܕܝܩܝܬܘ ܥܠ ܐܝܢܘ ܡܪܐ ܕܟܬܝܘ ܟܬܘܬܘ. ܕܘܡܝܢܐ، ܐܚܩܪ ܐܘܥܕܘ تمام ܟܘܕܥܝܢܐ ܐܝ كورونا ܒܣ، ܐܘ ܫܝܘܠܐ ܠܐ ܬܝܘ ܒܣ ܐܝ كورونا، ܐܗܘ ܩܘܒܐ ܕܐܡܪܝܟܐ ܕܣܡܠܗ، ܗܢܘ ܝܘ ܟܡܬܝܩܢܘ ܐܘ problem ܪܒܘ. ܗܬܐ ܡܢ ܗܢܐ ܛܪܝܠܗ، ܝܥܢܝ ܐܘ ܚܕ ܩܘܒܐ ܫܘܩܠ ܥܡ ܣܘܪܝܐ ܣܬܐ ܐܡܪܝܟܐ ܟܡ ܗܕܕܘܠܗ ܕܡܓܙܝܘܠܗ. ܗܢܘ ܡܩܝܣ ܗܢܐ ܠܗ ܛܪܝܠܗ ܬܘܐ تأثير ܥܠ ܐܘ ܡܕܢܘ؟ جورج، جورج بعربي، بس ܐܝ، ܓܡܠܬ. طبعا تطبيق قانون سيزر كان ب19 الماضي من هذا الشهر. القانون كان معروف إنه راح يطبق بهالفترة، فممكن الإجراءات الحكومية مانا على المستوى اللي تقدر تقدم شيء، لأنه العقوبات كبيرة ومن أمريكا يعني جاء العقوبات. هلا أكيد تأثر كثير العالم بموضوع قانون سيزر، بس نحن للأسف يعني نحن حتى قبل ما يطبق قانون سيزر، قبل ما يطبق كان الوضع كثير سيء، يعني موضوع الكورونا والحجر اللي صار فترة طويلة، موضوع ارتفاع الدولار اللي أثر فترة طويلة، إجا قانون سيزر كفاها. هلا شلون نقدر نتخطى قانون أو شلون نقدر يصير الدعم الأهلي أو الدعم اللي على المواد الغذائية والمواد الأدوية ما يشمل قانون سيزر. قانون سيزر لا يشمل دعم المواد الغذائية ولا يشمل موضوع الأدوية. ونحن بصراحة بحاجة لهالمادتين الأساسيات، يعني الأغذية والأدوية. يعني الأدوية ضرورية جدا جدا للمنطقة، لازم تتوصل بأي طريقة، ولازم يكون في تعاون وحراك على شيء. أنت لما تتعاقب قانون ببلد، تتعاقب عالم، أكيد ما راح تعاقبهم على مبدأ إنه تحرمهم من الأكل، تحرمهم من الأدوية، تحرمهم من هاي. هذا ظلم. يعني بالمفهوم الدولي ظلم. هذا القانون بنظرة عامة، يعني هو قانون عم يضر الشعب. إذا كانوا ناويين هن يعاقبوا إجراءات حكومية، هذا ما أتوقع إجراءات حكومية. الحكومة السورية معاقبة ب 82، صح؟ من أيام 82 في عقوبات على الدولة السورية لهلا. بس أنا القصد إنه العالم اللي على الأرض، الشعب التعبان هو اللي عم يتعاقب. فلذلك لازم يكون في حراك رافض لهالقانون، لازم يكون في معاونات أو تعاون بطرق كثيرة، وفي كثير طرق إنه يقدر يتخطى القانون الواحد. أكيد نحن ما راح نطلب من أهلنا اللي برا يبعثوا لنا قطع طيران، أكيد ما راح نطلب منهم يبعثوا لنا قطع تقنية. نحن بحاجة حاليا لمساعدات تسند هالعالم الموجودة هون. بدنا شيء تقدر العالم تعيش فيه لفترة هالأربع خمس شهور، مثل ما حكى ملفونو أحقار، بعد 3 شهور جاي موسم مدارس، جاي موسم الشتوية اللي ممكن يتكرر الكورونا معه، فترة الخريف فترة مهيئة ليكون فيها الحمى والرشح والقصص، موضوع غاز التدفئة، الغاز المنزلي، وقود التدفئة، يعني نحن مقبلين على شيء أصعب، فإذا ما كان حيلنا قوي وما كان تعاون قوي موجود من البداية، فأكيد نحن باتجاه لطريق غير جيد. ضمانه ܠܐܘܟܐ بشكل ܦܘܬܚ ܠܗ ܬܘܢܘ. ܐܚܩܪ ܡܟܠܢܘ ܠܘܟ ܒܣ ܨܢܝܐ، ܠܓܢ ܟܘܠܬܡܝ ܬܠܦܘܢܐ. ܟܬܠܢ ܐܝ ܚܒܪܝܕܢ ܐܬܘܪܝܢܐ ܫܩ ܟܘ ܟܬܒܐ ܘܐܢ ܫܡܘܢܐ ܗܝܐ ܒܝܘܬܘܒܘܪܝ ܐܬܘܬܘܝܘ. ܟܬܠܢ ܡܬܝܢ ܬܢ ܟܘܡܪ، ܡܘ ܐܒܪܘ ܐܥܠܝ، ܓܡܕܡܟܐ ܥܠܘ ܟܘܢܛܘ ܕܟܬܝܘ ܬܡܘ ܟܬܝܒܘ، ܡܬܝܢ ܬܢ ܡܐ ܐܘܓܣܒܘܪܓ ܡܐ ܐܠܡܢܝܐ، ܬܘܕܝ ܓܠܒܐ ܠܐܝ ܡܥܕܪܢܘܬܝܕܘܟ، ܗܪܟܐ ܟܡܝܢܐ ܡܢܝܘ ܘܡܩܐ ܟܘܒܐ ܘܡܝܟܘܝܘ، ܐܬܘܪܝܢܐ ܗܢܝ ܡܣܓܠܢ ܗܬܐ، ܘܟܬܠܢ ܣܬܐ 500 ܐܒܪܘ ܡܐ ܐܠܢ ܐܣܟܢܕܪ ܝܘܣܦ ܡܐ ܓܘܬܪܣܠܘ ܒܐܠܡܢܝܐ. ܐܠܢ ܐܣܟܢܕܪ ܝܘܣܦ 500 ܐܒܪܘ ܡܐ ܓܘܬܪܣܠܘ ܡܐ ܐܠܡܢܝܐ. ܗܢܟ ܣܬܐ ܟܬܒܝܢܢܐ ܓܙܢ ܠܘ ܟܘܢܛܘ ܕܟܬܝܘ ܡܥܝܢܘ ܬܡܘ. ܐܚܝܩܪ ܡܕܘܡܝܢܐ ܐܝܢܐ ܩܝܘ ܥܡܘܟ ܐܘ ܡܕܐ ܕܡܪܠܗ ܠܘ ܓܪܟܘܢܘ، ܝܥܢܝ ܐܘ ܡܕܐ ܟܠܝܘ ܕܦܗܡܢܘ ܐܘ ظلم. ܐܝ. ܐܕܝܘܡ ܐܘ ܡܕܐ ܕܡܕܐ ܕܐ، ܝܥܢܝ، عقوباتܢܝ ܕܡܚܬܢܐ ܥܠ ܣܘܪܝܐ، ܐܘܢܘ ܟܘܡܢܘ ܕܐ، ܝܥܢܝ، أكيد ܡܕܐ سياسي ܐܘ ܡܕܐ ܕܐ ܠܬܝܘ ܡܕܐ، ܝܥܢܝ، ܢܘܫܘܝܘ. ܐܠܘ ܡܢܝܘ، ܐܘ عقوبات ܕܟܘܬܢ ܥܠ ܐܘ ܥܡܘ، ܙܕ ܡܐ ܕܟܘܢ ܟܢ سياسي، ܒܝ معيشة ܕܐܘ ܥܡܘ ܐܕܝܘܡ ܐܕܐ. ܐܕܝܘܡ ܐܢܐ ܩܕ ܥܠܝ ܐܘ دولار، ܡܐ ܒܨܪܐ ܕܐܘ ܡܕܐܢܘ ܕܐ، ܐܘ ܥܡܘ ܡܐܝܬ. ܐܘ ܡܕܐ ܪܘܐ ܬܒܝܕܐ ܟܡܟܦܝܠܗ ܗܘܐ ܒܠܟܐ ܠ15 ܝܘܡܐ، ܐܕܝܘܡ ܟܡܟܦܝܠܗ ܠ2 ܝܘܡܐ. ܒܘ ܡܟܠܘܫܬܘܝܘ ܒܡܕܘܢܢܝ ܕܐ. ܐܚܢܐ ܐܘ ܡܕܐ ܕܟܒܥܝܢܐ ܠܗ، ܠܘ ܒܣ ܐܕܝܘܡ ܐܘ ܥܘܕܪܘܢܘ ܫܩܘܢܐ، ܝܥܢܝ، ܒܣ ܙܘܙ̈ܐ ܕܘܬܢ ܠܘ ܥܡܘ، أكيد ܐܘ ܡܕܐܢܘ ܓܠܒܐ ܛܘܒܐ، ܒܣ ܨܦܪܘ ܕܐ، ܒܠܟܐ ܟܝܒܢ ܕܡܝܢܐ ܒܐܘܪܝܦܝ، ܒܐܡܪܝܟܐ، ܒغير ܕܘܟܘܬܐ ܣܬܐ، ܐܘ ܥܡܝܕܢ ܕܩܘܝܡ ܕܘܡܪ، ܬܝܘ ܐܚܢܐ ܕܐ، ܐܚܢܢ عقوباتܢܝ ܕܐܬܢ ܥܠ ܣܘܪܝܐ، ܗܢܝ ܠܬܢܐ ܕܡܪܟܥܝ ܐܝ سياسة ܕܣܘܪܝܐ. ܗܢܝ ܟܘ ܡܪܟܥܝ ܐܘ ܥܡܘ ܕܟܘ ܥܘܝܫ ܬܡܘ ܕܐ. ܗܢܝ ܟܘ ܡܪܟܥܝ ܐܘ ܥܡܘ ܓܡܘܝܬ. ܦܐ ܐܝܢܐ ܩܠܬܐ ܕܐ ܟܦܚܘ ܗܬܘ ܣܬܐ ܫܘܓܠܘܬܘ ܥܠܘ ܡܕܐܢܘ ܕܐ، ܛܠܒܘܬܘ ܥܘܕܪܘܢܘ ܕܐ، ܡܫܘܬܘܣܐ ܕܟܬܢܐ ܕܐܘܪܝܦܝ. ܐܕܝܢ، إنه ܠܘ ܡܟܠܘܫܬܘܝܘ، ܠܐ ܕܪܡܘܢܐ، ܨܦܪܘ ܕܟܡܪܠܢ، ܠܘ ܡܕܐ ܕܫܚܬܘܝܘ، ܓܠܒܐ ܡܕܘܢܐ ܕܐ، ܐܘ ܡܕܐܢܘ ܣܬܐ ܟܘ ܡܫܩܠܐ ܥܠܗ ܕܐ. ܥܡ ܡܫܘܬܘܣܐ ܕܐܘܪܝܦܝ ܣܬܐ ܕܐ. لأنه ܗܢܝ ܠܟ ܥܒܪܝ بعقوبات. ܝܐ. ܐܘ ܡܘܟܠܘ ܘܐ ܕܪܡܘܢܐ مسائل ܐܢܝ ܠܟ ܥܒܪܝ بعقوبات، ܒܣ ܐܘ ܥܡܘ ܟܠܙܡ ܬܘܐ ܠܗ ܟܠܬ ܫܘܩܠܗ، ܗܝ ܐܘ problem ܣܬܐ ܗܘܘ ܝܥܢܝ. تماماً. ܐܘܢܘ ܗܢܝ إنه ܐܝܢܐ ܩܕ ܡܝܣܡ ܐܣܘܪܐ ܥܡ ܫܘܬܘܣܐ ܒܐܘܪܝܦܝ ܐܘ ܒܐܡܪܝܟܐ ܢܦܬܝ ܕܐ ܐܘ غير ܕܘܟܘܬܐ ܣܬܐ ܕܐ، إنه ܐܚܢܐ ܟܒܥܝܢܐ ܡܡܛܝܢܐ ܡܘܟܠܘ ܘܫܬܘܝܘ ܘܕܪܡܘܢܐ ܠܘ ܥܡܘ ܕܟܬܝܘ ܬܡܘ ܕܟܘܦܘܫ ܥܠܗ ܠܘ، ܝܥܢܝ ܟܡܘܬܘ ܐܚܢܐ ܟܒܥܝܢܐ ܡܚܠܨܝܢܐ، ܗܬܘ ܗܢܐ ܥܠܝ ܗܢܬܐ ܕܐ، ܥܠܝ ܚܙܝܬܬܐ ܕܐ، ܡܘ ظܠܡܝܐ ܘܥܡܘ ܡܘ ܪܓܝܡܢܘ، ܗܢܐ ܥܠܝ ܗܢܬܐ، ܥܠܝ ܚܙܝܬܬܐ ܗܢܐ ܕܐ، ܠܐ ܬܝܘ ܚܕܐ. ܐܕܝܘܡ ܗܬ ܟܘ ܡܡܝܬܐ ܐܘ ܥܡܘ. ܫܩܘܢܐ ܝܥܢܝ، ܒܝ سياسة ܟܘ ܡܕܬ ܠܗ ܘܒعقوبات ܟܘ ܡܕܬ ܠܗ، ܗܬ ܟܘ ܡܡܝܬܐ ܐܘ ܥܡܘ. ܐܚܢܐ ܐܝܢܐ ܩܕ ܠܘ ܛܠܘ ܓܠܒܐ ܕܒܬ ܒܝ سياسة ܕܝܘܢܘ ܛܠܛܘܝܘ، ܢܩܠܐ ܟܠܝ ܬܪܝ ܡܥܘܢܝܢܐ ܐܘ ܥܡܘ، ܐܕܝܘܡ ܒܘ ܡܘܟܠܘܫܬܘܝܘ ܒܕܪܡܘܢܐ، ܗܘܬ قدرة ܗܬ ܡܝܕܬ غير ܡܝܕܬ. ܐܚܝܩܪ ܒܣ ܨܢܝܐ، ܟܝܬܘ ܬܪܝ ܡܕܘܢܐ ܐܚܪܢܐ ܗܪܟܐ ܕܡܝܢܐ، ܐܬܘܪܝܢܐ ܟܬܒ ܐܫܡܗ ܐܝܣܟ ܣܪܬܝ ܡܐ ܐܘܣܛܘܪܝܐ 50 ܐܒܪܘ. ܐܝܣܟ ܣܪܬܝ ܗܝ ܣܬܐ ܓܡܚܬܐ ܒܘ ܟܘܢܛܢܘ ܕܟܬܝܘ ܬܡܘ ܟܬܝܒܘ ܥܠܘ تلفزيون، 50 ܐܒܪܘ. ܘܟܝܬܐ ܥܡܝܢܐ ܐܘܥܕܘ ܡܠܦܘܢܘ ܥܙܝܙ ܦܘܠܝ ܟܘܡܢܘ ܩܘܠܐ، ܡܫܡܥ ܩܘܠܘ ܐܫܡܘ ܡܠܦܘܢܘ ܥܙܝܙ؟ ܠܟܘܬܐ ܩܘܠܘܟ، ܠܟܘܬܐ ܥܢܘ ܩܝܘ. ܟܘܡܢܘ ܒܣ ܡܬܠܦܢ، تلفون ܡܠܦܘܢܘ ܥܙܝܙ، ܨܢܝܐ. ܣܝܡܝܢܐ ܐܚܢܐ ܗܘܟܐ. ألو؟ ܫܠܡܐ ܡܠܦܘܢܘ ܥܙܝܙ، ܕܩܠܘܟ فيديو ܨܢܬܘܢ، ܠܢܘܦܩ ܗܘܐ ܩܘܠܘ ܐܝܢܐ ܩܕ ܟܬܒܐ فيديو، ܒܣ ܡܝܕܝܢܐ ܠܗ ܗܘܟܐ ܒܘ تلفون. ܠܐ ܩܕܪܢ ܡܬܠܦܢ ܗܢܘ واتساب ܡܢܝ ܟܘܡܪ ܠܗ، ܐܝ. ܝܐ؟ ܓܡܠܝܬ، ܐܢܐ ܩܐ ܐܚܢܐ ܡܬܠܦܢ ܠܢ ܗܬܐ. ܕܥܡܝܟܘܢ. ܐܝ، ܟܘ ܫܡܥܬ ܠܢ ܒܘ لايف، ܘܟܘ ܫܡܥܝܢܐ ܠܘܟ ܡܠܦܘܢܘ ܥܙܝܙ. أوكي. ܦܩܘܕ ܡܠܦܘܢܘ ܥܙܝܙ، ܟܘ ܫܡܥܝܢܐ ܠܘܟ. ܐܘ تلفزيون ܕܘܟ ܠܐ ܡܨܝܬܐ ܥܠܗ ܡܠܦܘܢܘ ܥܙܝܙ. ܒܣ ܡܫܓܠ ܥܡܝܢܐ ܒܘ تلفون. ܠܐ ܚܝܪܬ ܓܒܘܟ، ܓܡܝܫܘܫܬ. ܣܘܚܡܢܘ ܠܗ. ܐܝ. ܝܐ. ܫܠܘܡܐ ܘܝܩܘܪܐ. ܘܚܘܒܘ ܠܘ ܥܡܝ ܕܢ ܒܘ ܐܬܪܘ، ܘܠܥܠܡܐ ܟܫܝܪ̈ܐ ܕܟܥܘܕܝ، ܕܟܬܢܐ ܗܢܐ ܐܡܬܠܘܢܝ ܕܢ ܬܡܘ، ܘܟܬܠܢ ܫܘܒܗܪܘ ܒܘ ܦܠܚܘܢܬ̈ܐ ܟܠܗ، ܬܘܕܝܘܬܘ ܟܡܩܕܡܝܢܐ ܠܡܝܘܡܘ ܕܡܫܬܐܣܝ، ܘܗܠ ܠܥܕܘ ܕܟܠ ܢܥܡܘ ܥܡܘ، ܘܕܗܘܐ ܣܒܪܘ ܠܘ ܥܡܘ، ܘܕܗܘܐ ܠܘܒܘܒܘ، ܝܥܢܝ ܕܗܘܐ ܢܓܣܪܐ ܠܘ ܥܡܘ، ܕܟܠܢ ܥܠ ܪܓܠܘܬܝܗ ܒܘ ܐܬܪܘ. ܐܚܢܐ ܟܬܠܢ ܟܕܡܠܢ ܫܘܒܗܪܘ، ܠܐ ܟܛܘܥܝܢܐ ܠܟܘ، ܟܠ ܝܘܡܘ ܥܡܝܟܘܢܐ ܒܠܒܝܢܐ ܗܬܘ، ܒܡܝܚܝܢܐ ܗܬܘ. ܗܬܘ ܘܥܡܝ ܕܢ ܕܟܬܝܘ ܬܡܘ ܒܘ ܐܬܪܘ ܟܠܗ. ܐܚܢܐ ܗܪܟܐ ܐܝܩܪܬܘ ܕܒܒܝ ܘܐܡܝ ܝܥܩܘܒ ܦܘܠܝ ܘܣܪܘ ܦܘܠܝ، ܘܐܢܐ ܥܝܡܐ ܥܡ ܚܕܘܕ̈ܐ ܟܘܒܝܢܐ ܥܘܕܪܘܢܘ ܟܕ ܒܓܪܘ ܕܣܘܢܐ ܕܩܛܘܪܘ ܠܘ ܥܡܝ ܕܢ ܕܟܬܝܘ ܬܡܘ، ܕܟܬܠܗ ܣܢܝܩܘܬܘ، ܠܘ ܒܣ ܒܙܘܙ̈ܐ، ܒܘ ܡܘܪܠ، ܒܘ ܚܝܠܘ، ܒܘ ܡܝܚܘ، ܒܪܢܝܐ، ܕܐܝܡܐ ܥܡܝܟܘܢܐ ܘܟܘܒܥܝܢܐ ܕܗܘܝܢܐ ܐܠܝܟܘ ܣܢܘܕܐ ܘܕܗܘܝܢܐ ܗܪܟܐ ܐܚܢܐ ܣܢܐ، ܐܢ ܟܬܝܘ 600 ܣܢܐ ܕܗܘܝܢܐ ܠܟܘ ܡܥܕܪܘܢܐ. ܘܡܘܚܐ ܟܬܠܢ ܒܥܝܢܝ ܙܒܢܘ ܟܘܒܝܢܐ ܫܠܘܡܐ ܠܘ ܥܡܝ ܕܢ ܟܠܗ ܒܒܪܝܬܘ ܟܠܗ ܕܟܫܘܡܥ ܥܠ ܐܣܝܪܝܐ TV، ܕܟܬܝܘ ܩܘܠܝ ܕܢ ܐܘ ܚܝܪܘ، ܕܗܢܐ ܣܢܐ ܟܠ ܚܕ ܡܘ ܓܒܝܕܐ ܐܘ ܡܕܐ ܕܐܘܬܐ ܡܢܗ ܕܡܥܕܪ ܡܝܬܘܠ ܕܐܘ ܥܡܝ ܕܢ ܐܘ ܥܕܘ ܒܥܣܩܘܬܘ ܓܠܒܐ ܓܠܒܐ ܩܫܝܬܘ ܝܘ، ܘܙܕ ܡܕ ܟܬܘܐ ܩܪܘܒܘ ܗܩܐ ܐܣܟܐ ܙܒܢܘ ܐܘ ܥܕܘ ܐܣܝܪܝ ܟܘܪܘܢܐ، ܘܒܘܬܪܟܢ ܐܝ ܣܝܐܣܐ، ܐܝ ܦܘܠܝܛܝܩܝ، ܕܟܡܫܬܥܐ ܬܡܘ، ܕܟܡܫܬܥܝܘ ܐܘ ܕܘܪܝܕܐ ܥܠܘ ܥܡܝ ܕܢ ܕܟܡܝܕܫ ܐܟܣܬܪܐ، زايد، ܡܐ ܟܐܒܐ، ܡܐ ܟܪܗܘܢܐ، ܡܐ ܕܪܒܬ، ܡܐ ܡܚܘܝܐ ܘܡܘ ܟܦܢܘ. ܟܘܒܝܢܐ ܫܠܘܡܐ ܢܩܠܐ ܚܪܬܘ ܘܚܘܒܘ ܠܘ ܥܡܝ ܕܢ ܟܠܗ ܘܟܕܥܝܢܐ ܐܘ ܥܡܝ ܕܢ ܐܝܕܘ ܫܦܝܚܬܘ ܒܘ ܙܒܢܘ ܕܟܝܬܘ ܣܢܝܩܘܬܘ ܟܡܥܕܪ ܚܕܘܕ̈ܐ ܘܫܪܘܠܘ ܝܘ ܒܘ ܝܘܡܘ ܕܝ ܣܢܝܩܘܬܘ ܕܠܐ ܡܥܕܪܝܢܐ ܚܕܘܕ̈ܐ، ܐܝܡܐ ܟܡܥܕܪܝܢܐ ܚܕܘܕ̈ܐ، ܗܢܘ ܫܘܠܘ ܝܘ، ܒܣ ܟܡܬܝܩܢܘ ܡܝܘܡܐ ܕܝܘܡܐ ܗܠ ܕܝܘܡܐ، ܟܒܥܬ ܒܘ ܐܬܪܘ ܟܒܥܬ ܗܪܟܐ، ܐܝܢܐ ܩܕ ܐܘ ܥܡܝ ܕܢ ܗܘܝ ܣܢܝܩܘ ܝܘ ܒܐܝܕܘ ܫܦܝܚܬܘ ܗܠ ܕܐܬܝ ܡܢܝܗܝ ܡܥܕܪܐ ܘܟܡܬܝܩܢܘ ܟܡܥܕܪܝ ܘܟܠܢ ܥܡܝܟܘ ܠܒܝܢܐ ܘܡܝܚܝܢܐ ܥܡܝܟܘ ܬܘܕܝܘܬܐ ܘܟܛܠܒܝܢܐ ܠܟܘ ܠܒܝܒܘܬܘ، ܚܠܡܘܢܘ ܘܫܘܫܘܛܘ ܛܘܒܘ ܠܫܢ ܐܝ ܥܬܝܕܘܬܘ ܕܘ ܥܡܝ ܕܢ ܟܠܗ ܘܫܠܘܡܐ ܝܩܘܪܐ ܠܘ ܥܡܝ ܕܢ ܕܟܬܝܘ ܬܡܘ ܟܠܗ. ܬܘܕܝ ܓܠܒܐ ܓܠܒܐ ܐܠܝܟܘ، ܠܡܝܠܬܟܘ، ܠܝ ܬܚܪܙܬܟܘ. ܡܠܦܢܘ ܥܙܝܙ، ܐܘ ܡܢܝܘܢܘ ܠܐ ܡܪܠܘܟ ܠܢ، ܡܢܝܘ ܐܘ ܡܕܐ ܕܟܒܥܝܬܘ ܡܥܕܪܝܬܘ، ܕܟܬܒܝܢܐ ܠܗ؟ 20000 ܣܘܝܕܝ. 20000 ܩܪܘܢܐ ܣܘܝܕܝ، ܐܘܟܝ. ܒܠܟܐ ܡܪܠܘܟ ܣܬܝܘܢܘ ܫܒܩܘܢܘ ܫܦܥ ܥܠܝ. ܠܐ، ܟܐ ܒܕ ܗܘܐ ܬܥܝܢܘ ܕܡܢ. ܝܐ، ܓܡ ܠܝܬ ܡܠܦܢܘ ܥܙܝܙ، ܐܬܘܪܝܢܐ ܐܘ ܡܢܝܘܢܘ ܠܬܝܘ ܡܕܐ، ܒܪܡ ܟܕ ܡܪܠܢ ܒܓܪܘ ܟܣܘܢܐ ܕܩܛܘܪܘ ܘܟܠܢ ܟܠܘܙܡ ܕܗܘܝܢܐ ܡܥܕܪܘܢܐ ܠܘ ܥܡܝ ܕܢ ܒܘ ܙܒܢܘ ܕܟܬܝܘ ܣܢܝܩܘ ܘܐܚܢܐ ܗܪܟܐ ܒܚܝܪܘܬܘ. ܝܐ. ܬܘܕܝ ܓܠܒܐ ܡܠܦܢܘ ܥܙܝܙ، ܬܘܕܝ ܓܠܒܐ ܠܝ ܐܝܩܪܬܘ ܟܠܗ، ܠܝ ܡܥܕܪܘܢܘܬܘ ܕܟܘܒܝܬܘ ܠܘ ܥܡܝ ܕܢ. ܬܘܕܝ، ܟܛܠܒܝܢܐ ܟܘܫܘܪܘ. ܬܘܕܝ. ܐܚܝܩܪ ܟܡܕܘܡܝܢܐ ܒܣ ܠܓܢ ܗܫ ܕܒܝܢܐ ܡܘܕܥܘܢܘܬܘ ܠܘ ܥܡܘ، ܟܝܬܘ ܗܢܐ ܟܘ ܟܬܒܝ ܟܝܬ ܩܛܪܘ ܒܘ ܬܟܢܝܟ، ܕܘܫܪܘܠܘ ܠܝܬ ܩܛܪܘ ܒܘ ܬܟܢܝܟ، ܗܪܟܐ، ܝܥܢܝ ܬܠܦܘܢܐ ܐܬܝ ܒܘ واتساب، ܟܒܥܝܬܘ ܡܫܕܪܘ message ܠܘ ܢܘܡܪܬܐ، ܟܠܗ ܟܘܬܠܝ ܐܢܘ ܐܗܢܐ ܐܘ message، ܘܟܒܥܝܬܘ ܣܬܐ ܗܢܐ ܟܬܒܐ ܟܕ comment ܗܪܟܐ ܒܘ Facebook، ܟܡܥܘܢܝ، ܓܒܪܝܐ ܐܢܓܠܝ ܟܘܡܪ 1000 ܩܪܘܢܐ ܡܐ ܓܒܝ، ܐܬܘܪܝܢܐ ܟܬܒ 1000 ܩܪܘܢܐ ܡܐ ܓܒܪܝܐ ܐܢܓܠܝ، ܘܟܬܒܐ ܚܪܢܘ ܗܪܟܐ ܡܠܟܐ ܡܓܝܕܐ ܫܘܫܐ، 100 ܐܘܪܘ، ܓܕ ܡܫܝܐ ܥܠܘ ܟܘܢܛܘ ܕܟܬܝܘ ܟܬܝܒܘ، ܐܬܘܪܝܢܐ ܟܬܒ ܗܢܣܬܐ، 100 ܐܘܪܘ ܡܐ ܡܠܟܐ ܡܓܝܕܐ ܫܘܫܐ، ܬܘܕܝ ܓܠܒܐ ܠܘ ܡܠܟܐ ܣܬܐ، ܘܬܘܕܝ ܓܠܒܐ ܠܘ ܓܒܪܝܐ ܐܢܓܠܝ ܣܬܐ، ܠܝ ܡܥܕܪܘܢܘܬܘ. ܓܕ ܡܚܘܝܢܘ ܗܫ ܡܢ message ܐܬܝ ܒܘ ܗܢܘ ܒܘ واتساب. ܟܬܠܢ ܢܗܝܪ ܐܨܠܢ ܘܕܘܝܕܘܢ، ܫܪܘܟܝܢܐ ܕܘܝܕܘܦ، ܘܢܗܝܪ ܘܐܝ ܫܪܘܟܝܢܐ ܡܐ ܒܠܓܝܟܐ، 100 ܐܘܪܘ، ܐܬܘܪܝܢܐ ܟܝܒܟ ܟܬܒܬ ܢܗܝܪ ܐܨܠܢ ܘܫܪܘܟܝܢܐ 100 ܐܘܪܘ ܡܐ ܒܠܓܝܟܐ، ܗܢܟܣܬܐ ܟܡܫܕܪܢܐ ܥܠܘ ܟܘܢܛܘ ܕܟܬܝܘ ܗܪܟܐ ܟܬܝܒܘ. ܚܘܙܝܢܐ ܗܪܟܐ ܗܫܐ، ܝܐ، ܡܕܐ ܚܪܢܘ، ܡܕܐ ܟܐܒܥܢܐ ܕܐܡܪܢ ܠܡܦܪܓܢ̈ܐ، ܝܥܢܝ ܐܝ ܬܚܪܙܬܬܐ ܠܐ ܬܝܘ ܬܚܪܙܬܘ ܕܡܗܘܐ ܫܩܘܠܘ ܕܫܝܘܠܐ سياسي ܕܘܪܘܫܘ. ܗܟܐ ܟܒܥܝܬܘ ܕܡܥܘܢܝܬܘ ܟܬܒܘ ܐܕܝܘܡܐ ܒܡܩܝܣ ܟܒܥܝܬܘ ܡܥܘܢܝܬܘ. ܐܫ ܫܝܘܠ̈ܐ ܐܚܪ̈ܢܐ ܟܝܒܢ ܕܪܫܝܢܢ ܒغير ܬܚܪܙܝܘܬܐ، ܟܬܠܢ دايم ܐܘ ܙܒܢܘ ܩܘܡܝܢܐ ܕܪܫܝܢܐ ܐܫ ܫܝܘܠ̈ܐ ܩܝܘ ܐܬܝ ܐܘ ܗܢܢܘ ܐܘ ܥܘܩܘܒܢܝ ܕܣܝܣܪ ܥܒܕܘ ܥܠ ܣܘܪܝܐ، ܩܝܘ ܒܚܣܪܐ ܐ ܟܘܪܡܢܓ ܟܘܠܬܡܝ ܟܘܬܢ ܠܚܕܘܕܐ، ܥܡܪܝܩܐ ܟܡܠܙܘ ܕܘܒܠܗ ܒܫܘܠܟܐ ܠܓܢ ܡܚܠܨܝ ܡܐ ܬܡܘ، ܒܣ ܩܝܘ ܥܠ ܐܘ ܥܡܝܕܢ ܟܘܬܐ. ܡܘܢܘ ܬܠܦܘܢ ܚܪܢܘ ܡܘ واتساب ܚܘܙܝܢܐ. ܫܠܘܡܘ، ܡܢ ܟܝ ܬܥܡܝܢܐ؟ ܫܠܘܡܘ، ܚܘܒܘ ܘܐܝܩܪܐ ܠܐܣܝܪܝܐ TV، ܘܠܡܦܪܓܢ̈ܐ ܘܠܕܝܦܐ ܪܚܝܡܐ ܟܠܗ. ܐܢܐ ܐܫܡܝ ܡܣܥܘܕ ܐܪܡܓܢ ܡܐ ܐܠܡܢܝܐ. ܒܫܝܢܘ، ܒܫܝܢܘ ܡܣܥܘܕ، ܡܐ ܐܠܡܢܝܐ، ܒܫܝܢܘ، ܬܘܕܝ ܓܠܒܐ. ܡܢ ܟܒܥܬ ܕܐܡܬ ܡܣܥܘܕ؟ ܐܢܐ ܕܒܥܢܐ ܕܐܡܪܢܐ ܟܡܐ ܡܕܢ̈ܐ. ܕܒܥܢܐ ܒܐܫܡܐ ܕܓܒܐ ܕܦܘܪܩܢܐ ܕܐܬܘܪ، بمناسبة ܕ25 ܐܫܢܐ ܕܓܒܐ ܕܦܘܪܩܢܐ ܕܐܬܘܪ، ܕܗܘܐ ܠܗ 15 ܒܘ ܝܪܚܐ ܕܐܘܥܕܐ ܕܟܬܢܐ ܐܝܒܗ، ܕܒܥܝܢܐ ܡܥܕܪܝܢܐ ܐܘ ܥܡܝܕܢ ܕܟܬܝܘ ܒܘ ܐܬܪܐ ܚܢ ܟܠ ܢܩܠܐ. ܐܚܢܢ ܓܒܐ ܕܦܘܪܩܢܐ ܕܐܬܘܪ ܟܠ ܢܩܠܐ ܗܘܐ ܠܗ ܡܥܕܪܢܐ ܠܘ ܥܡܝܕܢ ܒܘ ܐܬܪܐ، ܐܢ ܟܢ ܒܘ ܥܝܪܩ، ܐܢ ܟܢ ܬܘܪܟܝܐ، ܐܢ ܟܢ ܒܣܘܪܝܐ، ܬܒܢܩܚܝܬ ܐܘܥܕܐ ܕܒܥܝܢܐ ܡܥܕܪܝܢܐ ܐܘ ܥܡܝܕܢ ܟܬܝܘ ܬܡܘ. ܐܘܥܕܐ ܒܥܝܢܐ ܒ1000 ܐܘܪܘ ܡܥܕܪܝܢܐ ܐܘ ܥܡܝܕܢ، ܐܠܐ ܐܚܢܢ ܟܠܟ ܥܒܕܝܢܐ ܥܡ ܫܘܬܐܣ̈ܐ ܬܒܝܠܝ̈ܐ ܠܓܢ ܠܐ ܒܣ ܚܕܐ ܢܩܠܐ ܐܘ ܥܡܝܕܢ ܩܝܬ ܠܗ ܥܘܕܪܢܐ، ܐܢ ܟܢ ܒܝܢ ܚܕܐ ܕܣܬܐ ܡܠܬܡܝܢܐ ܟܠܘܬ ܘܐܢ ܟܢ ܥܡ ܫܘܬܐܣ̈ܐ ܬܒܝܠܝ̈ܐ ܕܘ ܥܘܕܪܢܘܬܐ ܠܙܡ ܐܘ ܥܡܝܕܢ ܡܥܕܪ ܒܘ ܐܬܪܐ. ܢܩܚܝܬܐ ܫܠܡܝ ܚܘܒܝ ܐܝܩܪܝ ܠܕܝܦܐ ܕܐܣܝܪܝܐ TV ܘܠܘ ܥܡܝܕܢ ܟܬܝܘ ܒܘ ܐܬܪܐ ܟܠܗ ܘܦܘܫܘ ܒܫܝܢܐ. ܬܘܕܝ ܓܠܒܐ ܡܣܥܘܕ، ܬܘܕܝ ܠܝ ܡܥܕܪܢܘܬܐ ܘܠܝ ܐܘܝܘܬܐ ܕܟܡܚܘܝܬܘ ܚܕ ܓܒܐ ܣܬܐ، ܚܕ ܦܪܨܘܦܐ ܣܬܐ، ܘܠܐ ܒܣ ܗܪܟܐ ܟܘܠܝܬܘ، ܡܕܘܡܝܬܘ ܒغير ܕܪܒܐ ܣܬܐ ܡܥܘܢܝܬ ܠܢ. ܬܘܕܝ ܓܠܒܐ ܡܣܥܘܕ. ܝܐ، ܡܕܘܡܝܢܐ، ܚܘܙܝܢܐ ܒܘ Facebook ܟܝܬܘ ܗܫ ܢܫ̈ܐ ܚܒܪ̈ܢܐ ܟܡܥܘܢܝ، ܒܩܡܝܬܘ ܐܬܘܪܝܢܐ ܟܝܒܚ ܟܬܒܬ 1000 ܐܘܪܘ، ܡܘ ܓܒܐ ܕܦܘܪܩܢܐ ܕܐܬܘܪ، 1000 ܐܘܪܘ، ܘܒܬܪ ܟܬܠܢ ܡܠܦܢܐ ܐܠܝܣ ܝܘܢܢ ܒܣܘܕܪܬܠܝܐ، 2000 ܩܪ̈ܢܐ ܟܘܬܘ ܠܝ ܡܥܕܪܢܘܬܐ، ܗܝ ܣܬܐ ܟܡܕܡܟܐ ܒܘ ܟܘܢܛܢܐ ܕܟܬܝܘ، ܡܚܬܝܢܐ ܐܘ ܟܘܢܛܘ ܕܡܚܘܐ، ܒܘ ܟܘܢܛܢܐ ܕܟܬܝܘ ܡܫܘܬܐܣܐ ܕܝ ܡܥܕܪܢܘܬܐ ܒܐܠܡܢܝܐ ܝܢܐ ܩܣܛܝܕܐ، ܡܠܦܢܐ ܐܠܝܣ ܝܘܢܢ، 2000 ܩܪ̈ܢܐ ܐܬܘܪܝܢܐ ܡܝܕܝܢܐ ܗܝ ܣܬܐ. ܒܬܪ ܟܝܬܘ ܓܢܘ، 100 ܐܘܪܘ ܟܡܫܕܪ ܠܘ ܟܘܢܛܘ ܟܐܡܪ، ܬܘܕܝ ܓܠܒܐ ܐܠܗ ܣܬܐ ܠܝ ܡܥܕܪܢܘܬܐ، ܓܢܘ ܟܐܡܢܘ، ܓܢܘ ܒܐܠܡܢܝܐ ܟܘܐ، ܐܝܕܐ ܠܐ ܬܝܘ ܗܘܟܐ ܟܬܒܐ، ܓܢ ܬܘܕܝ ܓܠܒܐ ܠܝ ܡܥܕܪܢܘܬܐ ܕܘܟ. ܓܬܘܐ ܛܘ ܕܕܥܝܢܐ ܡܝܟܘܢ ܣܬܐ، ܠܓܢ ܬܘܐ ܠܢ ܟܘܢܛܪܘܠ ܡܝܟܘ ܡܩܐ ܟܘܬܐ. ܘܟܬܠܢ ܗܫܐ ܟܘܬܐ ܒܘ WhatsApp message، ܐܚܝ ܟܐܡܢܘ ܩܘܪܝܢܘ ܟܠܗ ܘܒܬܪ ܡܕܘܡܝܢܐ. ܟܬܠܢ ܡܐ ܗܘܠܢܕܐ، ܫܠܘܡܘ ܟܐܡܪ ܐܢܐ ܐܫܡܝ ܝܒܝܠ ܨܠܝܒܐ ܡܩܕܣܝ ܐܠܝܣ، ܡܐ ܗܘܠܢܕܐ، ܡܐ ܓܒܝ 200 ܐܘܪܘ، ܡܥܕܪܢܘܬܐ ܠܘ ܥܡܝܕܢ. ܟܡܫܕܪܐ ܠܘ ܟܘܢܛܘ ܕܟܝܬ ܥܠ ܐܘ ܬܠܒܙܝܘܢ، ܥܠ ܗܢܘ، ܥܠ ܐܝ شاشة ܝܥܢܝ. ܬܘܕܝ ܓܠܒܐ ܝܒܝܠ ܨܠܝܒܐ ܡܩܕܣܝ ܐܠܝܣ ܠܝ ܡܥܕܪܢܘܬܐ ܕܘܟ، ܡܐ ܗܘܠܢܕܐ 200 ܐܘܪܘ، 200 ܐܘܪܘ. ܐܬܘܪܝܢܐ 200 ܐܘܪܘ، ܝܒܝܠ ܨܠܝܒܐ ܡܩܕܣܝ ܐܠܝܣ ܡܐ ܗܘܠܢܕܐ. ܬܘܕܝ ܓܠܒܐ ܝܒܝܠ. ܡܕܘܡܝܢܐ، ܐܚܝܩܪ. ܐܕܐ ܥܠ ܢܩܙܘ، ܓܠܒܐ ܘܨܝܬܘ ܝܘ. ܡܪܘܟ ܐܕܝܘܡܐ ܐܡܪܝܟܐ ܡܐ ܚܣܪܐ. ܐܚܝܩܪ ܒܣ ثانية، ܐܚܝܩܪ ܒܣ ثانية. ܟܝܬܘ ܬܠܦܘܢ ܚܪܢܘ. ܡܝܕܝܢܐ ܠܗ ܡܕܘܡܝܢܐ. ܐܠܘ، ܫܠܘܡܘ؟ ܫܠܘܡܘ، ܫܠܘܡܘ. ܚܢܐ ܐܣܥܕ ܥܡܝܟܘ. ܒܫܝܢܘ، ܒܫܝܢܘ، ܒܫܝܢܘ ܡܠܦܢܐ ܐܣܥܕ. ܡܠܦܢܐ ܚܢܐ ܐܣܥܕ ܡܝ ܡܕܪܝܕ ܗܬܣܬܐ ܟܡܬܠܦܢܬ؟ ܐܝ، ܡܝ ܡܕܪܝܕ. ܝܐ ܒܫܝܢܐ. 250 ܝܘܪܘ. 250 ܝܘܪܘ. ܬܘܕܝ ܓܠܒܐ ܡܠܦܢܐ. ܟܠܐ ܡܠܦܢܐ ܚܢܐ ܟܚܘܙܬ ܥܠܘ ܬܠܒܙܝܘܢ، ܥܠܝ ܫܫܐ، ܟܝܬܘ ܐܫܡܐ ܕܘ ܫܘܬܘܣܘ، ܐܩܘܢܛܘ ܕܟܠܗ، ܘܟܝܬܘ. ܠܬܝܘ ܩܛܪܢ، ܘمدبرين، ܐܢܐ ܡܚܠ ܡܚܠ ܘܡܘܛ. ܬܡܡ. ܬܘܕܝ ܓܠܒܐ ܡܠܦܢܐ ܚܢܐ. ܠܓܢܝܟܘ، ܠܓܢܝܟܘ، ܗܠܘ ܡܥܒܪܟܘ، ܗܘ ܫܠܘܡܐ ܠܟܠܗ. ܡܠܦܢܐ ܚܢܐ ܟܠܐ ܟܫܡܥܝ ܠܘܟ ܚܕ ܡܦܪܓܢܝܕܢ، ܡܝ ܒܪܝܬܘ ܟܠܗ ܡܝ ܩܡܫܠܘܣܬܐ، ܡܢ ܟܒܥܬ ܕܐܡܬ ܡܝ ܡܕܪܝܕ ܠܘ ܥܡܝܕܢ ܕܝ ܩܡܫܠܘ؟ ܟܒܥܢܘ ܫܠܘܡܐ ܠܘ ܥܡܘ ܕܟܬܢܐ ܒܘ ܩܡܫܠܘ ܕܟܡܘܛܪܝ ܘܬܪܘ ܟܠܗ. ܠܐ ܢܦܝܩܝ ܘܦܝܫܝ ܕܡܘܛܪܝ ܘܬܪܘ. ܐܚܢܢ ܢܦܩܝܢܐ ܠܐܘܪܝܦܝ، ܠܐ ܟܘܬ ܛܘܥܝܢܐ ܘܬܪܘ. إذا ܟܪܘܚܡܝܢܐ ܘܬܪܘ، لازم ܥܕܪܝܢܐ ܘܬܪܘ. ܠܘ ܗܪܟܐ ܐܚܢܢ ܒܐܘܪܝܦܝ ܝܬܝܒ̈ܐ ܒܡܠܟܘܬܘ، ܒܚܝܐ ܒܣܝܡܐ، ܫܬܝܢܐ ܥܪܩ ܘܒܘܩܝܢܐ ܥܠ ܒܝܬ ܢܗܪܝܢ ܘܥܠ ܘܬܪܘ، ܘܐܬܪܘ ܠܐ ܒܗܙܡܠܗ. ܐܚܕ ܠܟ ܡܥܒܪ ܥܠ ܘܬܪܘ، ܬܪ ܠܘ ܐܡܪ ܘܬܪܘ، ܬܪ ܠܘ ܒܘܟܐ ܥܠ ܘܬܪܘ. ܘܬܪܘ ܟܠܗ موجود، ܬܪ ܕܘܥܪ ܥܠ ܘܬܪܘ. ܟܠܝܢܐ مجبورين ܕܡܥܕܪܝܢܐ ܘܬܪܘ، ܕܟܬܢܥܡܘ ܒܘܬܪܘ. ܠܬܠܝ ܙܕ ܓܠܝܐ، ܬܘܕܝ ܠܟܠܝܟܘ، ܠܟ ܡܕܢ ܙܒܢ ܡܢܝܟܘ ܙܘܕܐ. ܬܘܕܝ ܓܠܒܐ ܡܠܦܢܐ ܚܢܐ ܐܣܥܕ ܡܝ ܡܕܪܝܕ ܡܝ ܐܣܦܢܝܐ. لازم ܝܥܒܪ ܘܬܪܘ، ܘܬܪܘ ܟܬ ܥܡܘ ܟܢܘܛܪܝ ܠܗ. ܐܢܘ ܟܙܝܢܘ ܠܘܬܪܘ ܓܠܒܐ، ܚܣܝܢܘ ܡܐ ܐܝܕܐ ܒܘܟ ܥܝܫܝ. ܬܘܕܝ ܓܠܒܐ ܡܠܦܢܐ. ܘܬܪܘ ܟܠܗ ܛܒܘ موجود ܝܘ، ܚܕ ܠܘ ܒܥܟܝ ܒܕܘܥܪ. ܝܐ، ܗܘ ܚܝ. ܘܚܕ ܠܘ ܒܥܪ، ܘܢܘ ܚܡܝܢܐ ܝܠܗ ܒܕܘܥܪ، مجبور ܡܥܘܢ ܘܬܪܘ. ܗܘ ܚܝܘ، ܟܠ ܚܕ ܟܝܒܐ ܡܥܘܢ ܒܫܟܠ، ܝܥܢܝ ܚܕ ܠܐ ܩܘܕܪ ܙܐ ܠܗ ܐܝܢܐ ܩܝܘ ܟܝܒܐ ܡܥܘܢ ܒܘ ܫܟܠܢܘ. ܬܘܕܝ ܓܠܒܐ ܡܠܦܢܐ ܚܢܐ. ܠܓܢܝܟܘ، ܬܘܕܝ. ܐܠܘ، ܐܠܘ. ܡܠܦܢܐ ܚܢܐ، ܗܐ ܟܘܡܝܟܟ ܬܠܦܘܢܐ غير ܒܚܛܘܛܘ. ܕܡܝܢܐ ܠܘܟ ܐܝܢܐ ܩܝܐ ܬܘܕܝ ܡܠܦܢܐ ܚܢܐ ܘܟܡܝܕܝܢܐ ܬܠܦܘܢܐ ܐܚܪܢܐ. ܬܘܕܝ ܠܓܢܝܟܘ، ܬܘܕܝ ܠܐܣܝܪܝܐ ܬܝ ܒܝ ܕܩܝܡܐ ܒܘ ܥܡܠܢܐ ܘܒܣܝܡܐ ܘܫܦܝܪܐ. ܬܘܕܝ، ܬܘܕܝ ܓܠܒܐ، ܐܠܗܐ ܡܥܘܢܘܟ، ܚܘܫ ܒܫܠܘܡܐ. ܟܬܘܐ ܬܠܦܘܢ ܐܚܪܢܐ ܥܡ ܚܒܘܠ، ܟܝܒܐ ܕܘܝܩܢܐ ܩܚܪܬܘ ܒܣ ܐܕ ܟܘܟܬܒܝ ܒܘܢܘ ܩܘܨܘ ܡܝܕܝܢܐ ܢܐ ܗܪܟܐ، ܐܕ ܟܘܚܘܙܝܢܐ ܐܘܢܐ، ܢܗܪܝܢ ܡܠܟܐ، 2500 ܩܪܘܢܐ ܢܗܪܝܢ ܡܠܟܐ، ܐܝ ܐܡܢܘܪܝܬܘ، ܐܝ ܪܫܡܬܘ، ܡܗܪܬܘ، ܕܟܘ ܪܫܡܘ ܠܘܚܐ. ܢܗܪܝܢ ܡܠܟܐ ܟܝܒܚ ܐܬܘܪܝܢܐ، ܟܝܒܚ ܟܬܒܬ ܢܗܪܝܢ ܡܠܟܐ ܣܬܐ 2500، ܗܝܐ ܣܬܐ ܟܡܫܕܪܐ ܠܗ ܠܘ ܟܘܢܬܘ ܕܟܬܝܘ ܟܬܝܒܘ ܬܡܘ. ܟܬܘܐ ܬܠܦܘܢ، ܡܝܕܝܢܐ ܠܗ ܐܚܢܐ. ܐܘܟܝ، ܓܕ ܗܢܝ ܕܡܬܠܦܢܟܘ ܥܕܘ ܒܘ ܫܒܛܘ ܡܝ ܢܘܡܪܐ ܡܝ ܐܠܡܢܝܐ ܡܬܡܢܝܢܐ ܕܝܩܝܬܘܢܐ ܩܚܪܬܘ، ܥܠ ܡܫܓܘܠܝܘܢܐ ܥܡ ܐܣܦܢܝܐ، ܗܝܘ ܫܦܝܥܘ، ܟܒܚܘ ܣܝܡܝܬܘܢܐ ܩܚܪܬܘ. ܐܚܝ ܩܪ ܡܕܘܡܝܢܐ، ܐܘ ܣܝܘܡܘ ܕܥܘ ܩܘܒܢܝ ܕܟܬܝܘ ܣܝܣܪ، ܝܥܢܝ، ܐܘ ܡܕܐ ܕܡܝ ܠܪܘܠ ܟܡܚܘܐ ܐܘ ܩܪܘܒܘ، ܠܐ ܩܕܝܪܝ ܡܡܛܢ ܐܘ ܚܒܪܬܐ ܠܘ ܪܝܫܘ ܒܘ ܣܠܚ، ܘܥܡ ܐܢܘܫܐ ܕܟܘܚܕܡܢܐ ܣܬܐ ܬܡܘ ܒܘ ܐܬܪܘ، ܥܡ ܡܬܐ ܣܬܐ، ܟܡܚܘܐ ܐܙܢ ܕܪܒܐ ܐܚܪܢܐ ܥܕܘ ܟܘܣܝܡܝ. ܗܬܘ ܣܬܐ ܐܘܚܐ ܟܘܚܘܙܝܬ ܠܗ ܡܝ ܬܡܘ ܣܬܐ ܐܘܚܐ ܟܘܡܚܘܝܘ. ܡܘ ܒܡܘ، ܠܘ ܒܣ ܐܘܚܐ ܐܚܢܐ ܟܘܚܘܙܝܢܐ ܠܗ ܒܘ ܡܕܐ ܝܘܡܘܝܘ ܕܟܘܝ ܥܠ ܝܪܥܘ ܣܬܐ. ܐܕܝܘܡܐ، ܗܫ ܡܝ ܩܡܬܘܢ، ܡܝ ܝܪܚܘ ܠܘ ܫܪܐ ܠܗ ܓܕܡܝ إنه ܟܬܘܐ عقوبات ܥܠ ܣܘܪܝܐ، ܡܫܪܐ ܠܗ ܗܘܐ ܡܥܒܪܝ ܒܚܨܝܘܪ ܡܫܚܠܦܐ، ܡܐ ܕܟܬܝܘ، ܠܝܬܝܘ ܐܝ سيطرة ܕܝ دولة ܣܘܪܝܐ ܥܠܝܗ ܕܐ، ܡܥܒܪܝ ܗܘܐ ܡܢܝܘܢ ܪܒܐ ܡܐ دولارات ܒܘܢܝ ܕܫܩܠܝ، ܘܐܟܠ ܣܘܪܝ ܒܘܢܝ ܕܡܚܬܘ ܐܝ عملة ܣܘܪܝܐ ܕܐ. ܐܕܝܐ، طبعا ܐܢܘ ܫܪܝ ܟܘܫܩܠܝ ܥܡܝܢܐ، ܝܥܢܝ ܠܬܢܐ ܐܢܘܫܐ ܕܟܘܪܚܡܝ ܣܘܪܝܐ، ܘܚܕܘ ܡܢܗ ܕܐ ܐܢܘܫܐ ܕܟܬܢܐ ܗܪܟܐ ܓܒܝܢܐ ܚܘܪܘܢܝܢܐ ܒܘ ܐܬܪܘ، ܝܥܢܝ. ܘܚܕ ܡܢܗ ܕܐ ܡܝ ܩܡ ܬܪܝ ܝܘܡܐ ܗܘܢ، ܐܡܪܝܟܐ ܡܛܠ ܐܬܪܝ ܓܒܐ ܕܐ ܩܪܕܘܝܐ، ܘܡܘܬܒܢܐ ܥܡ ܚܕܘܕܐ، ܘܒܬ ܚܪܣܬܘܢ، ܝܥܢܝ، ܦܠܚܝ ܥܡ ܚܕܘܕܐ. ܘܒܬܪ ܡܝܢܐ ܒܝܘܡܐ ܚܕ، ܐܝ ܡܝܢܐ إدارة ذاتية ܡܥܠܢ ܠܗ إنه ܟܕܘܒܘ رواتب 150% ܙܘܝܘܕܐ ܥܠ ܐܘ ܡܕܐ ܕܘܒܘܐ. ܗܪܟܐ ܡܚܘܐ ܠܗ إنه ܐܕܝܘܡܐ ܗܟ ܓܪܫܬ، ܡܥܢܬܐ ܟܒܥܬ ܓܪܫܬ ܐܢܘܫܐ ܟܠܗ ܠܓܒܘܟ. ܐܕܝܘܡܐ ܐܝܢܐ ܩܕ ܠܘ ܩܕܪܝܢܐ، ܐܘ ܥܡܘ ܥܘܝܫ، ܘܗܢܐ ܟܘܒܢ ܪܘܝܬܐ ܒܥܠܘܝܐ، نوعا ما، ܠܐ ܝܬ ܕܡܝܢܐ ܥܠܘܝܐ، ܒܣ ܡܩܕܢ حاجة ܝܘܡܢܘܝܐ، ܝܥܢܝ، ܐܕܝܐ ܬܪ ܡܘ ܡܕܐ ܕܟܘܡܝܡܬ ܒܕܘܠܬ ܣܘܪܝܐ، ܘܥܡܘ ܟܣܝܠ ܓܒܝܗ، ܘܗܬܝ سياسة، ܗܬܝ سياسة ܕܐܢܘܫ ܟܒܥܝ ܗܘܘ ܡܢܦܠܝ ܗܘܘ ܐܝ ܕܘܠܬ ܣܘܪܝܐ. ܕܘ ܡܗܢܢܝܘ، ܐܕܝܘܡ ܡܗܢܘ ܟܡܢܘ ܠܟܘ ܡܕܢܘ ܡܩܡ ܐܬܡܠ ܗܘܐ، ܐܬܡܢܐ ܚܕ ܡܕܐ ܪܫܡܘܝܐ ܒܘ ܡܕܢܘ ܕܐ. ܘܥܕܐ، ܟܒܝ ܕܡܢܘ ܠܟ ܢܘܫܝ غلبة، ܠܐ ܬܘ ܥܡܘܪܢ ܝܘܕܘ، ܕܝܗܢܐ ܕܝ إدارة ذاتية، ܒܠܟܝ ܪܘ ܦܟܪܝ ܕܙܢܐ ܫܘܓܠܝ ܓܒܝܗ، لأنه ܟܬܘܐ حاجة ܕܘ ܡܘܟܠܬܐ ܕܘܫܬܘ ܐܬܝܕܐ، ܕܝ معيشة ܐܬܝܕܐ. ܗܪ ܟܡܡܛܐ ܠܘܟ ܚܘܫܐ ܐܠܘ ܠܕܘܟܬܘ ܐܘܠܨܝܬܘ ܐܚܝܩܪ، ܟܬ ܚܕܘ ܡܢܦܪܓܘܢ ܐܝܕܢ ܐܡܠ ܫܒܘܣܬܐ ܟܡܘ ܐܝܟܘܢܘ ܐܕܘܪܘܢܘ، ܐܕܘܪܘܢܘ ܟܢܐ ܟܘ ܫܘܓܠܝ ܥܡ ܐܟܘܪܡܢܓ، ܐܟܘܪܡܢܓ ܟܘ ܛܥܢܝ ܐܘ ܙܝܢܘ ܕܥܡܪܝ ܩܕ ܐܕܝܘܡ ܡܡܛܐ ܠܗ ܥܘܩܘܒܢܝ ܥܠ ܩܪܥܐ ܕܣܘܪܝܐ. ܘܒܘ ܫܟܠܢܘ، ܒܘ ܓܒܘܪܢܘ، ܝܥܢܝ ܟܘ ܬܦܩܝ ܐܘ ܥܡܘ ܕܝ ܓܘܙܪܬܘ ܟܘܠܗ ܠܣܝܦܐ ܕܐܟܘܪܡܢܓ، ܝܥܢܝ. ܘܗܬܐ سياسة غلبة ܥܓܩܬܘ ܡܢܥܠܬܘ ܝܘ، ܐܠܘ ܐܝܕܐ ܙܠܗ ܝܘ ܠܘܪܝܫܘ، ܝܥܢܝ ܐܘܢܘ ܠܟ ܡܬܝܐ ܩܢܘ أبداً ܙܠܐ ܠܘܪܝܫܘ، ܘحتى ܒܝܢ ܕܐܟܘܪܡܢܓܣܬܐ ܠܟ ܙܠܐ ܠܘܪܝܫܘ، ܠܟ ܢܓܚܘ. ܩܕ ܡܝܩ ܡܫܘܦܥܘ ܐܥܠܝ ܐܚܝܩܪ ܩܘܪܝܢܐ ܟܡܘ ܟܝܬܘ ܚܪܢܘ، ܢܘܫܐ ܚܪܢܐ ܕܟܒܥܝ ܡܥܘܢܝ، ܪܝܡܘܢܕܘ ܝܘܗܢ ܟܘܟܘܬܘ، ܪܝܡܘܢܕܘ ܓܘܗܢ، ܡܘ ܐܒܪܘ، ܓܬܘܐ ܛܘ ܕܡܕܥܐ ܕܪܘܚܘܟ، ܡܝܟܘ ܗܬܣܬܐ ܪܝܡܘܢܕܘ، ܐܬܘܪܝܢܐ ܟܬܘ ܐܫܡܐ ܕܘ ܡܝܩܪܢܘ ܪܝܡܘܢܕܘ ܝܘܗܢ، ܡܘ ܐܒܪܘ، ܘܟܝܬܘܣܬܐ ܣܡܝ ܒܝ ܡܘ ܐܒܪܘ، ܡܓܒܝ ܡܫܕܪܢܘ ܐܙܘܙܐ ܥܠ ܟܘܢܬܘ ܕܟܬܝܘ ܟܬܘܬܘ، ܬܘܕܝ غلبة ܐܠܘܟܣܬܐ ܣܡܝ ܒܝ ܘܪܝܡܘܢܕܘ ܝܘܗܢ ܠܝ ܡܥܕܪܘܢܘܬܘ. ܟܬܠܢ ܓܘܙܦ ܚܢܘ 200 ܐܒܪܘ ܟܘܡܪ، ܠܘ 200 ܦܪܢܩܐ، ܡܝܩܪܬܘ ܕܒܝ ܚܢܘ ܦܗܝܡܐ، ܦܗܝܡܐ. ܗܝ 200 ܦܪܢܩܐ ܬܢܐ، ܐܝܢܐ تقريباً 200 ܐܒܪܘܢܐ، ܓܘܙܦ ܗܬܣܬܐ ܡܫܕܪܢ ܥܠܘ ܟܘܢܬܘ ܥܝܢܝ ܡܕܐ، ܛܘܛܪܝܘ ܟܠ ܡܕܐ ܨܘܦܐ ܒܘ ܟܘܢܬܢܘ ܒܬܪ ܕܡܘܛܢ ܠܘ ܥܡܝܕܢ. ܟܝܬܘ ܚܪܢܘ، ܐܠܒܪ ܫܒܐ، ܟܘܡܪ 1000 ܩܪܘܢܐ ܡܓܒܝ ܡܥܕܪܘܢܘܬܘ، ܐܠܒܪ ܫܒܐ 1000 ܩܪܘܢܐ ܐܝܡܐ ܢܩܝܘ ܡܘ ܣܘܝܬܝܘ. ܐܬܘܪܝܢܐ ܗܬܣܬܐ ܟܬܒܐ ܐܝܢܩܝܘ. ܠܝܠܐ ܕܢܚܘ 200 ܐܒܪܘ ܡܝܢܝ ܟܘܟܬܘ ܐܝܢܩܝܘ ܡܬܝܩܢܝܢܐ ܡ ܐܠܡܢܝܐ ܗܬ ܠܝܠܐ، ܬܘܕܝ غلبة ܠܝ ܡܥܕܪܘܢܘܬܐ ܕܐ ܚܬܣܬܐ. ܐܬܘܪܝܢܐ 200 ܐܒܪܘ ܡ ܠܝܠܐ ܕܢܚܘ. ܗܢܝ ܐܘ ܡܕܐ ܕܐܘܢܘ ܟܘ ܩܘܕܢܘ ܚܘܙܢܘ. ܪܝܡܘܢܕܘ ܝܘܗܢ ܟܘܟܘܬܘ ܡ ܘܝܙܒܕܢ، ܟܘ ܡܫܕܪ ܐܝ ܡܥܕܪܘܢܘܬܐ ܕܐ، ܬܘܕܝ غلبة، ܪܝܡܘܢܕܘ. ܓܡ ܕܘܡܝܢܐ ܐܚܝܩܪ. ܘܗܢܘ، ܐܘܢܘ ܟܘ ܡܨܪܢܘ ܬܪܝ ܡܕܘܢ̈ܐ ܒܚܕܘܕܐ ܐܚܝܩܪ. ܐܡ ܡܕܘܢܐ ܕܟܘܡܝ ܣܘܡܝ ܒܠܒܢܢ، ܥܘܩܘܒܐ، ܐܘ ܒܠܒܘܠܐ ܕܗܘܝ ܥܠ ܒܢܩܐ ܕܠܒܢܢ، ܟܬܠܗ علاقة ܥܡ ܡܘ ܫܝܠܘ ܕܣܘܪܝܐ. ܥܠ غلبة ܡܘ ترافيك ܕܟܠܘܐ ܕܣܘܪܝܐ ܟܘ ܫܘܦܐ ܥܠ ܠܒܢܢ. ܐܘ ܚܨܘܪܐ ܕܠܒܢܢ ܒܝܕܥܬܘ ܘܠܐ ܓܢ ܚܘܣܪܘ ܚܢܩܘ ܣܘܪܝܐ. ܘܐܘ ܬܠܝܙܘ ܕܡܠܙܐ ܡܡܛܢ ܐܟܘܪܡܢܓ ܟܠܗ ܠܚܕܘܕܐ، ܠܓܢ ܕܡܝ ܗܬܘ ܣܡܢ ܚܘ ܩܘܪܢܝܬܘ ܗܪܟܐ ܠܓܢ ܠܢܦܠܝܬܘ ܒܘ ܥܘܩܘܒܢܘ. ܡܐ ܬܡܘ مشكل ܟܘ ܡܚܘܝܘ، ܐܝܢܐ ܩܐ ܐܘܢܘ ܗܘܟܐ ܟܘ ܩܘܪܝܢܐ ܗܬܘ ܡܢ ܟܡܝܬܘ ܬܡܘ. ܬܪܘ ܓܘܪܓ ܡܦܢܝ ܥܠ ܡܕܢܘ ܒܘ ܥܪܒܝ ܒܬܪ ܐܘܢܣ ܕܡܢܘ ܠܗ ܒܘ ܣܘܪܝܝܐ. هلا تسارع الأحداث اللي صارت، ومثل ما حكيت، التقارب الكردي والخروج بجسم سياسي واحد. طبعا الجسم السياسي الواحد هو راح يكون باقتصاد واحد، بسياسة واحدة، بخطاب واحد، بعسكر واحد، وبمتطلبات واحدة. هلا هذا شأن خاص كردي، نحترم هالشيء، بس إنه هذا الشيء إيش بيأثر علينا نحن كشعب؟ الوضع الحالي اللي صاير بلبنان والعقوبات المصرفية على البنوك اللبنانية اللي خلت القيمة الإيداعات السورية الموجودة بلبنان يصير عليها حصار، بالإضافة لتشكيل هالجسم هون. وكمان بدك تضيف منطقة إدلب، منطقة إدلب اللي خاضعة للسيطرة التركية واللي عم يتم فيها إحراق الليرة السورية وتبديلها بالعملة التركية. هدول الأمور كلها رح تدفع ثمنها الشعب الموجودين اللي ما بهالمشاريع. يعني أنت إذا ما كنت بالمشروع الكردي أو ما كنت مع المشروع اللي مشجع لتنفصل إدلب وتصير مع تركيا، فأنت أكيد رح تدفع ضريبة أكبر. بالوضع الاقتصادي، الإدارة الذاتية اللي موجودة هون عندها عمليا كان بحدود ال40,000 موظف، 40,000 موظف من أصل 5 مليون شخص يعيش بالمناطق اللي خارجة عن سيطرة الدولة، اللي هي مسيطرة عليها. هلا النسبة لا تتعدى، يعني هي نسبة قليلة. إذا أجينا حسبنا الرواتب، هي قبل الأزمة كانت الرواتب بحدود 80,000 ليرة سوري، اللي كانت تعادل تقريبا 120 دولار. هلا عمليا بين 250 ل 300 ألف، هي نفس القيمة، القيمة المالية بالدولار هي وحدة. هي هون القصة صارت إنه يعني تثبيت الليرة السورية، يعني إضعاف الليرة السورية بشكل ممنهج أكثر. نحن كأشخاص موجودين خارج عن هدول المشروعين، أو أشخاص بلا مشروع، خلينا نسميه، للأسف، لأنه نحن ما عندنا شيء اسمه مشروع، فنحن الحلقة الأضعف رح نكون معرضين لكل الضغوطات، وأولها وأصعبها هي الضغوطات الاقتصادية اللي صايرة علينا حاليا. فنظرتنا للموضوع من هون هي نظرة الإنسان اللي عم يتعامل مع واقع نار، يعني أنت لا قدران تطفيها ولا قدران تبعدها. ما لك حل غير إنك تقدر تحاول تصمد لفترة معينة، ليصير متغيرات دولية معينة، بس أنت بحاجة بهالفترة كمان، بحاجة لشيء يخليك تقدر تصمد. ܕܘܡܢܘ ܠܟܪܝܘ، ܝܥܢܝ، ܗܘܝ ܕܐ. أكيد ܡܘ ܒܡܘ ܗܘ ܕܗܘܝ ܒܠܒܢܘܢ، ܗܝ ܠܝܗ ܡܪܟܥܝ ܐܝ ܕܘܠܬ ܣܘܪܝܐ ܝܘ. ܠܐ ܩܕܝܪܝ ܟܕܡܪܠܘܟ ܒܘ ܙܝܢܘ، ܐܒܝܥܝ ܒܦܘܬܚ ܠܗ ܬܘܕ ܗܝ ܒܘ اقتصاد. ܘܡܪܠܗ ܐܣܬܐ ܓܘܪܓ، ܐܕܝܘܡ ܐܕܘ ܟܘܬܟܬܢܐ ܠܬܢܐ تحت ܕܝ سيطرة ܕܝ ܕܘܠܬ ܣܘܪܝܐ، ܗܢ ܕܟܘ ܡܫܬܥܝ ܐܝ ܪܘܠܐ ܥܓܩܬܘ ܕܝܣܐ ܒܘ ܡܝܕܢܘ ܕܐ. ܡܥܒܪܐ ܒܝ ܐܝ سياسة ܕܐܡܪܝܟܐ ܘܬܘܪܟܝܐ ܘܕܐ دول ܕܟܬܢܐ ܟܘܒܥܝ ܡܪܟܥܝ ܕܘܠܬ ܣܘܪܝܐ ܕܐ. ܗܡܣܬܐ ܕܐ ܚܡܢܐ ܕܐܝܘ، ܕܝܠܘܢܘ ܐܝܬ ܓܒܝܢܐ ܗܪܟܐ ܕܡܝܢܐ ܒܝ ܓܘܙܪܬܘ، ܐܝ ܕܘܟܬܘܪ ܕܟܬܝܘ ܐܚܢܐ ܘܫܟܝܚܘ ܐܝܒܐ ܐܘ ܥܡܝܕܢ ܝܥܢܝ، ܠܐ ܟܝܥܡܘ ܡܫܪܘܥܢܘ ܕܐܡܪܝܟܐ، فܗܝ ܟܕܘܬܐ ܐܥܠܗ ܙܕ ܡܝܕܐ ܝܘܩܪܘ. ܘܝܘܩܪܢܘ ܒܢܝܘ، ܒܘ ܡܘܟܠܘܝܘ، ܒܘ ܫܬܘܝܘ، ܒܝ معيشة ܕܝܘܡܝܘ، ܗܘܠ ܕܩܘܕܪܬ ܡܫܦܥܬ، ܟܕܡܪܠܘܟ ܚܬܐ، ܠܐ ܟܦܝܫ ܠܗ ܒܠܟܝ، ܒܣ ܗܘܠ ܩܘܕܪܬ ܦܝܫܬ ܟܠܘܣܐ ܒܢܘܘ، ܟܠܘܣܐ ܦܝܫܬ ܩܝܡܘ ܥܠ ܪܩܠܘܬܘ، ܠܘ ܟܬܘܬ ܡܝܬܘ ܫܘܦܘܢܘ ܝܥܢܝ، ܐܕܝܘܡ. ܐܚܢܐ ܟܡܙܘܓܝܢܐ ܟܕ ܥܡܘ، ܠܐ ܟܡܙܘܓܝܢܐ ܟܕ ܦܪܨܘܦܐ ܝܥܢܝ، ܐܕܝܘܡ. ܘܡܫܪܘܥܝ ܕܘܟ ܠܐ ܬܝܘ ܥܡܝܐ، ܘܡܫܪܘܥܝ ܕܘܟ ܟܬܠܘܟ مشروع ܕܦܝܫܬ ܒܘ ܐܬܪܘ، ܒܣ ܐܕܝܘܡ ܐܝܢܐ ܩܕ ܠܘ ܦܝܫܬ ܚܝܘ، ܘܡܫܪܘܥܝ ܕܘܟ ܣܬܐ ܓܙܝܘ، ܓܙܝ ܓܕܘܝܘ ܒܝܐ، ܐܢܘ ܫܟܬܘܪ ܡܢܘܟ ܓܙܢܐ ܟܥܝܫܝ، ܟܒܥܝ ܥܝܫܝ ܟܦܝܫܝ، ܓܙܢܐ المشاريع ܠܬܢܐ ܕܘ ܥܡܝܢܐ. ܝܐ، ܒܝܠܗ ܗܘܟܐ ܝܘ، ܒܣ ܐܘܗܢܘ ܕܟܘܡܝܣܡ ܥܕܘ ܐܚܝܩܪ، ܝܥܢܝ، ܐܘ ܚܛܘܛܢܘ ܕܗܘܟܐ ܥܡܪܝܩܐ ܡܠܙܠܐ ܡܡܛܝܘ ܗܐ ܟܘܪܡܢܓ ܠܚܕܘܕܐ، ܒܝܢ ܬܡܘ ܒܝ ܓܘܙܪܬܘ ܡܢ ܡܬܦܥܠܢܘܬܘ ܟܘܛܪܝܘ ܡܝ ܚܣܪܐ ܕܥܪܒ، ܝܥܢܝ، ܟܘܚܘܙܬ ܗܢܘ ܠܦܠܘܓܘ ܝܘ ܐܙܘܠܘ، ܝܥܢܝ، ܐܘ ܡܝܕܐ ܕܟܒܥܝ ܦܠܘܓܘ ܝܘ، ܠܐ ܬܝܘ ܡܝܕܐ ܐܚܪܢܘ. ثاني جورج ونسك ܕܡܢܘ ܠܕܝܣܐ ܒܘܗܢܘ. يعني أنا حسب ما فهمت السؤال إنه عم تسأل عن موقف العرب الموجودين بالمنطقة، وبكل الأحوال العرب كنسبة سكان موجودين بالمنطقة نسبة تفوق ال70%. كمان العرب عم يعانوا، كمان في نسبة فقيرة جدًا من العرب، والعرب في مناطق ساكنين فيها صعوبات معيشية كمان كثيرة، يعني المناطق الزراعية للأسف، يعني شفت موصل السنة الماضية احترق بكثير أماكن، كمان في ضغط اقتصادي علينا، العالم بحاجة. هلا المشروع العربي شو هو، شو يعني، أو شو في عندهم طرح أو لا شيء؟ كمان العرب أقسام، في أقسام تشتغل مع الإدارة الذاتية الكردية، وفي عرب عم يشتغلوا مع الدولة، وفي عرب كمان عم يشتغلوا مع تركيا. هي نفس القصة. نحن عم نحكي هون حالة كحالة شعبية، مستحيل ترد على هالمشروع بمشروع مثل ما قال ملفونو أحيقار، وأنت بحاجة إنك تعيش. أنت ما تقدر تكون صاحب مشروع وأنت حياتك مهددة بالخطر. نحن هلا حاليًا لازم يكون في شيء إسعافي للعالم الموجودين هون، بعدين تفكر بمشروع أو تفكر بثبات مع متغيرات دولية، مع حراك خارجي، مع تربيط مع تحالفات دولية كبيرة تكون. يعني أنت لحالك حتى لما يكون عندك سيولة ولما يكون عندك كل شيء، إذا ما عندك تحالفات دولية وعالم ترعى مشروعك، ما راح تقدر تستمر. فلذلك نحن هلا مشكلتنا تمامًا هي بالاستمرارية، باستمرارية البقاء، مو استمرارية أي شيء ثاني. ܟܪܝܘ ܒܠܘܡܢܘ ܐܕܝܘܡ ܐܝܢܐ ܩܕ ܐܘ مشروع ܕܟܘܒܥܠܗ، ܢܘܫ̈ܐ ܕܦܝܫܝ ܚܝܐ ܥܠܝܐ ܪܘ. ܐܚܝܩܪ، ܒܣ ܨܢܝܐ، ܐܚܝܩܪ ܨܢܝܐ، ܡܝܕܝܢܐ ܬܠܦܘܢܐ ܕܠܐ ܡܫܦܥܢܢܐ. ܒܫܝܢܘ ܠܐܣܝܪܝܐ TV. ܐܠܘ؟ ܣܡܥܢ ܒܘ live ܗܬ، ܟܘ ܫܘܡܥ ܠܘܟ ܐܡ ܦܪܓܘܢܐ ܟܠܗ. ܐܘܟܝ. ܘܡܢܘ، ܐܘܢܣܬܢܐ 500 ܕܘܠܪ̈ܐ ܡܓܐ ܒܝܙܘܟ ܡܘܕ ܡܣܘ ܦܟܪܝ، ܐܘܟܝ؟ ܐܘܟܝ. ܗܢܣܬܐ ܕܪܒܘܝܘ. 500 ܕܘܠܪ̈ܐ، ܣܡܥܢ ܐܝܓܘ، ܡܐ ܐܡܪܝܟܐ، ܡܐ ܢܝܘܝܘܪܟ، ܡܐ ܐܡܪܝܟܐ ܣܡܥܢ ܐܓܘ 500 ܕܘܠܪ̈ܐ. ܐܬܘܪܝܢܐ ܟܬܒܢ، 500 ܕܘܠܪ̈ܐ ܒܬܪ ܐܚܢܐ ܡܠܚܩܝܢܢ ܠܘ ܟܘܢܬܘ ܕܘ ܫܘܬܘܣܘ. ܬܘܕܝ ܓܠܒܐ ܣܡܥܢ، ܟܒܥܬ ܕܐܡܬ ܡܕܐ ܠܘ ܥܡܘ ܕܟܐ ܥܘܝܫ ܒܣܘܪܝܐ ܒܩܡܫܠܘ؟ ܐܝ ܕܪܒܘ؟ ܐܘܡܢܘ ܟܒܥܬ ܕܐܒܬ ܡܠܬܘ ܡܕܐ ܠܘ ܥܡܕܢ ܠܩܡܫܠܘ ܠܢܘܫܐ ܕܟܬܠܢ ܬܡܘ؟ ܡܠܬܘ ܕܒܝܢܢܐ، الله مساعد، ܡܡܢ ܕܡܝܢܢܐ ܐܚܢܢ، الله معاون. ܬܘܕܝ ܓܠܒܐ ܣܡܥܢ. ܬܘܕܝ ܓܠܒܐ ܠܝ ܡܥܕܪܘܢܘܬܝܕܘܟ، ܐܝܢܐ ܩܝܘ ܓܡ ܕܘܡܝܢܐ ܣܡܥܢ، ܟܠܘ ܚܕܣܬܐ ܟܐ ܚܘܙܢܘ ܒܡܣܟܐ ܫܓܘܠܘ ܗܬ. ܬܘܕܝ ܓܠܒܐ. ܝܐ. ܐܘܟܝ. ܐܬܘܪܝܢܐ ܟܘܡܢܘ ܗܬ ܟܬܠܟ ܟܘܢܬܪܘܠ ܥܠܐ ܗܢܐ، ܟܬܒܢ، ܗܪܟܐ ܠܬܝܡܝ ܐܫܡܘ، ܐܚܝܩܪ ܡܠܝܡܝܢܢ ܐܫܡܘ. ܒܬܪ ܕܘܥܪܝܢܐ ܠܝ ܬܚܪܙܬܘ ܠܘ ܡܡܠܘ. ܟܬܘܐ ܠܝܠܐ ܕܢܚܘ ܡܐ ܣܘܝܫܪܐ ܗܘܐ، ܠܬ ܗܘܐ ܡܐ ܐܠܡܢܝܐ، ܒܣ ܐܘܪܘ ܩܕܡ ܠܗ، ܬܘܕܝ ܓܠܒܐ، ܠܝܠܐ ܕܢܚܘ. ܘܟܬܠܢ ܡܕܠܝܢ ܫܢܓܠܝ ܡܐ ܝܘܬܘܒܘܪܝ، ܟܡܘ 5000 ܩܪܘܢܐ، ܐܬܘܪܝܢܐ 5000 ܩܪܘܢܐ ܡܐ ܡܕܠܝܢ ܫܢܓܠܝ ܡܐ ܝܘܬܘܒܘܪܝ، ܬܘܕܝ ܓܠܒܐ ܡܕܠܝܢ. ܗܢܐ ܡܢܘܫܐ ܕܘܫܪܘ ܚܕܝ ܡܕܠܝܢ، ܦܛܦܛܝ ܗܘܐ ܒܩܪܥܝܢܐ ܩܝܠܐ ܟܡܝܬܠܡ ܟܠܬ ܠܘ ܥܡܝܕܢ، ܒܠܗܝܩܘܬܘ ܒܥܘܐ ܕܡܝܬܠܡ ܝܥܘܢ ܠܘ ܥܡܝܕܢ، ܐܝ ܡܕܠܝܢ ܫܢܓܠܝ، ܬܘܕܝ ܓܠܒܐ ܡܕܠܝܢ، ܒܚܪܝܬܘ ܣܡܠܢ ܡܕܐ، ܝܥܢܝ، ܠܝ ܡܥܕܪܘܢܘܬܘ ܕܟܡ ܩܕܡܬ. ܟܬܠܢ ܣܬܐ ܦܝܓܘ ܒܘܕܩ 1000 ܩܪܘܢܐ ܡܘ ܣܘܝܕ، ܦܝܓܘ ܒܘܕܩ ܟܬܘܝܢܐ ܗܢ ܣܬܐ، ܬܘܕܝ ܓܠܒܐ، ܦܝܓܘ ܒܘܕܩ ܠܝ ܡܥܕܪܘܢܘܬܝܕܘܟ. ܟܝܬܘ ܒܘ ܡܣܢܓܪ ܟܐ ܕܘܝܩ ܘܬܠܦܘܢ. ܚܘܙܢܘ، ܡܝܕܝܢܐ ܗܢ ܣܬܐ ܐܝܢܐ ܩܝܘ. ܒܫܝܢܐ ܐܬܬ ܠܝ ܬܚܪܙܬܝܕܢ، ܡܢܝ ܥܡܝܢܐ؟ ܐܠܘ؟ ܡܚܘܐ ܕܩܠܗ ܦܘܕܘ. ܟܐ ܕܘܝܩ ܒܓܠܒܐ ܕܟܘܬܐ ܐ ܬܠܦܘܢܐ. ܣܡܝܪ ܐܦܪܡ، ܣܡܝܪ ܐܦܪܡ، ܠܘܠܘ ܢܘܡܪܝܕܝ ܕܩܘܕܪܬ ܥܠ ܗܪܟܐ ܐܘ ܩܘܠܘ ܠܓܢܘ ܦܘܩ ܡܓܪܒܝܢܐ ܡܝܕܝܢܐ ܠܗ ܡܪܟܙܬܐ. ܠܘ ܗܢܐ ܐܢܩܐ ܣܟܝܪ. ܣܡܝܪ، ܟܝܒܘܟ ܕܝܩܬ ܥܠ ܐܝ ܢܘܡܪܐ ܕܟܝܬܘ ܥܠ ܐܝ ܫܫܐ، ܬܡܘ ܓܡܝܕܝܢܐ ܒܘ ܘატܣܐܦ ܐܝ ܢܘܡܪܐ ܘܬܠܦܘܢܝܕܘܟ. ܚܘܙܝܢܐ ܗܫ ܗܪܟܐ ܡܢ ܟܝܬܘ. ܒܫܝܢܐ ܐܬܬ ܠܐܣܝܪܝܐ TV ܝܘܣܦ. ܐܠܘ، ܫܠܘܡܐ. ܒܫܝܢܐ، ܒܫܝܢܐ ܝܘܣܦ. ܐܥܡܝܢܐ ܗܬ ܠܐܝܦ ܗܬ ܝܘܣܦ ܓܪܣ ܡܐ ܝܘܬܘܒܘܪܝ. السلام عليكم. ܒܫܝܢܐ، ܒܫܝܢܐ ܝܘܣܦ. ܟܐ ܫܡܥܝܢܐ ܠܘܟ. ܐܒܝܥܝܢܐ ܩܒܝ ܐܦܬܬܐ، ܐܝ ܣܢܝܩܘܬܐ ܕܟܝܬܘ ܕܘ ܥܡܝܕܢ ܒܘ ܐܬܪܘ، خاصة ܒܣܘܪܝܐ، ܒܩܡܫܠܘ، ܒܚܣܟܐ، ܒܬ ܟܘܬܢܝ، ܘܣܘܝܐ ܐܘܟܐ ܕܥܘܕܪܘܢܐ ܡܝܣܡ ܘ ܥܡܝܕܢ. ܘܢܣܝ ܐܘܟܐ ܡܓܒܝ ܡܢܘ ܩܕܡܢܘ 5000 ܩܪܘܢܐ ܥܘܕܪܘܢܐ ܠܝ ܣܢܝܩܘܬܐ ܕܟܝܬܘ. ܬܘܕܝ ܓܠܒܐ ܝܘܣܦ. ܛܠܒܝܢܐ ܐܘܟܐ ܕܘܬܐ، ܝܥܢܝ، ܕܘܬܐ ܐܘܟܐ ܙܒܢܐ ܛܒܐ ܠܘ ܥܡܝܕܢ، ܡܬܬܘ ܓܘܬܫܢܝ ܘܥܣܩܘܬܬܐ، خاصة ܒܘ ܙܒܢܘ ܕܟܝܬܘ ܟܝܘܢܘ ܣܝ، الله ܡܪܚܡ ܥܠ ܘ ܥܡܝܕܢ، ܘܒܝܠܗ ܨܒܪܘ، ܘܐܚܢܢ ܣܝܘܝܢܐ ܡܥܘܢܘܢܐ. ܬܘܕܝ ܓܠܒܐ ܝܘܣܦ، ܓܠܒܐ ܐܘܠܨܝܬܘ ܝܘ ܟܕܡܪܠܘܟ ܐܝ ܡܥܕܪܘܢܘܬܘ ܒܘ ܘܟܬܢܘ، ܟܕܡܪܡܠܗ ܡܠܦܢܘ ܚܢܐ ܐܣܥܕ، ܝܐ ܗܢܐ ܓܕ ܙܢ ܓܡܒܠܝ ܫܘܓܠܘ ܓܕ ܡܥܡܪܝ، ܝܐ ܗܢܐ ܓܡܥܘܢܝ ܐܘܟܐ ܟܕ ܗܬ ܣܬܐ ܘܓܝܪ ܡܢܟܘ، ܬܘܕܝ ܓܠܒܐ ܠܝ ܡܥܕܪܘܢܘܬܘ. ܛܠܒܝܢܐ ܚܘܪܡܫܘ ܒܣܝܡܐ. ܬܘܕܝ ܓܠܒܐ. ܐܬܘܪܝܢܐ ܟܬܒ، ܝܘܣܦ ܓܪܣ ܡܐ ܝܘܬܘܒܘܪܝ 5000 ܩܪܘܢܐ، ܘܒܬܪ ܟܬܠܢ ܐܣܝܪܝܐ ܣܒܪ ܡܐ ܒܠܟܝܩܐ، ܚܕܘ ܡܢ ܦܪܓܘܢܝܕܢ ܓܠܒܐ ܕܟܬܝܘ ܠܘܝܠ ܠܐܣܝܪܝܐ TV ܒܬܚܪܣܝܘܬܐ ܟܠܗ ܟܡܙܢܓܢܘ ܒܫܝܘܠܝܕܐ ܬܚܪܣܝܘܬܝܕܢ ܘܒܘ ܦܪܘܓܘ، ܗܝ ܣܬܐ ܟܡܩܕܡܘ 200 ܐܘܪܘ، ܐܬܘܪܝܢܐ ܟܬܒ ܐܝ ܐܣܝܪܝܐ 200 ܐܘܪܘ ܗܝ ܣܬܐ ܓܡܫܕܪܪ ܠܗ ܠܘ ܟܘܢܬܘ ܕܟܬܝܘ ܟܬܝܒܘ، ܐܘܥܕܘ ܘܗܢܝ غير ܡܢܝ ܗܘ ܟܐ ܚܘܙܢܘ. ܗܢܐ ܡܐ ܡܦܪܓܘܢܐ ܕܡܫܕܪܐ ܐܗܐ ܙܘܙ̈ܐ، ܕܘ ܫܪܘܠܘ ܡܫܕܪܣܬܐ ܐܘܗܢܘ ܕܘ ܟܘܢܬܘ، ܝܥܢܝ ܟܡܚܘܢ ܕܡܕܡܟܣܬܐ ܐܗܐ ܟܠܘܬ، ܬܘܕܝ ܓܠܒܐ ܠܝ ܡܥܕܪܘܢܘܬܘ. ܘܟܬܠܢ ܡܐ Gütersloh، 100 ܐܘܪܘ، ܣܝܘ ܒܐܢܓܠܝ، ܝܐ ܣܝܘ ܝܐ ܣܪܘ، ܠܐ ܟܘܕܥܢܘ، ܗܪܟܐ ܟܬܝܒܘ ܝܘ ܣܝܘ، ܐܝܕܐ ܦܘܕܘܝܣܬܐ ܡܛܪܣ ܠܝ ܟܬܘܒܐ ܛܒܘ، ܡܐ Gütersloh 100 ܐܘܪܘ، ܣܝܘ ܒܐܢܓܠܝ. ܐܬܘܪܝܢܐ ܟܬܒܘ ܗܢܝܣܬܐ ܣܝܘ ܒܐܢܓܠܝ. ܕܡܕܘܡܢܘ ܗܘܟܐ، ܚܘܙܝܢܐ ܟܬܘܐ ܒܘ YouTube ܗܢܐ ܡܐ ܡܦܪܓܘܢܐ ܟܬܒܝܘܐ، ܗܠ ܟܝܒܢ ܕܡܥܘܢܝܢܐ ܕܩܘܕܪܝܢܐ ܡܫܕܪܝܢܐ ܡܥܕܪܘܢܘܬܘ ܒܬܪ ܡܝ ܬܚܪܙܬܘ، ܗܬܣܬܐ ܚܕ ܡܘܕܘܥܢܘܬܘ ܕܘܡܢܘ ܠܗ، ܟܬܘܒܐ ܓܠܒܐ ܛܒܘ، ܟܘܒܐ طبعا، ܒܣ ܟܬܘܒܐ ܓܠܒܐ ܛܒܘ ܕܡܫܕܪܝܬܘ message ܠܝ ܢܘܡܪܬܐ ܕܘ WhatsApp ܟܬܝܘ ܗܪܟܐ ܟܬܝܒܘ، ܡܩܐ ܡܫܕܪܟܘ، ܡܢ ܗܬܘ ܘܡܐܝܟܘ ܗܬܘ، ܠܓܢܝܢܐ ܓܠܒܐ ܐܘܠܨܘܝܐ ܕܩܘܕܪܝܢܐ ܡܩܕܡܝܢܐ ܐܝ ܠܝܣܬܬ̈ܐ ܠܚܒܪ̈ܘܢܢܝ ܕܘ تجمع، ܘܫܘܬܘܣܢܘ ܕܝ ܡܥܕܪܘܢܘܬܘ ܕܩܘܕܪܝ ܚܘܙܢ ܐܘ ܡܕܐ ܕܠܬܡ ܐܘ ܡܕܐ ܕܡܛܝ ܐܠܗ، ܟܬܘܒܐ ܛܒܘ ܕܕܥܝܢܐ ܡܢ ܐܬܝ، ܟܦܟܘ ܒܝܠܗ ܒܬܪ ܡܝ ܬܚܪܙܬܣܬܐ، ܒܣ ܒܪܓܐ ܕܡܫܕܪܝܬܘ ܐܠܢ ܠܝ ܢܘܡܪܬܐ ܕܘ WhatsApp ܡܢ ܗܬܘ، ܡܐܝܟܘ ܗܬܘ ܘܡܩܐ ܡܫܕܪܟܘ. ܗܢܣܬܐ ܡܘ YouTube ܐܘ ܡܕܐ ܕܟܐ ܚܘܙܢܘ. ܝܐ، ܡܕܘܡܝܢܐ ܚܘܙܝܢܐ ܗܪܟܐ ܗܟܐ ܒܘ Facebook ܟܝܬ ܡܕܐ ܚܬܘ ܕܠܘܓ ܡܕܘܡܝܢܐ. ܐܠܝܘ ܓܙܓܝܢ ܡܐ ܐܠܡܢܝܐ 200 ܐܘܪܘ، ܒܘ ܟܘܢܬܘ ܕܣܒܬ ܟܘܟܘܬܘ، ܗܝܘ ܟܘܒܐ ܟܘܡܢܘ ܐܘ ܚܝܘܕܘ ܐܬܘܪܝܐ ܕܐܠܡܢܝܐ، ܝܐ ܬܡܘ ܘܝܣܬܐ ܒܘ ܟܘܢܬܢܘ ܕܟܬܝܘ ܗܪܟܐ ܟܬܝܒܘ، ܠܬܝܘ ܩܛܪܘ، ܘܐܝ ܡܥܕܪܘܢܘܬܘ ܕܐܬܝܘ ܡܐ ܫܝܘ ܒܐܢܓܠܝ ܡܐ Gütersloh، ܟܘܟܘܬܘ ܣܝܘ، ܒܣ ܫܝܘ ܒܝܬ ܐܢܓܠܝ ܡܐ Gütersloh. ܐܠܝܘ ܓܙܓܝܢ ܡܐ ܐܠܡܢܝܐ 200 ܐܘܪܘ، ܟܬܒܝܢܐ ܗܢܟܣܬܐ ܐܬܘܪܝܢܐ. ܐܘܟܝ. ܓܕ ܡܕܘܡܝܢܐ ܐܝܢܐ ܩܝܘ. ܐܚܝܩܪ ܦܝܫܝܘܢܐ ܥܡܘܟ ܓܘ ܡܟܡܠܬ، ܒܝ ܕܘܟܬܘ ܕܦܝܫܝܢܐ ܟܒܥܬ ܡܟܡܠ. ܦܐ ܐܘ ܡܝܕܢܘ ܣܬܚܕܡܠܢ، ܝܥܢܝ، ܕܘܬܐ ܝܘܡܐ، ܐܝܢܐ ܩܕ ܠܘܐ ܐܢܘܫܐ ܠܐ ܦܝܥܝܫܝ، ܒܠܟܐ ܕܙܢܝ ܫܘܓܠܝ ܥܡ، مجبور ܬܘܢ ܫܘܓܠܝ ܦܠܚܘܢܐ ܕܟܬܢܐ ܥܡ ܐܝ ܐܕܪܐ ܙܐܬ، ܝܫܒܘܢ ܥܝܫܝ. ܐܡܐ ܐܝܢܐ ܩܕ ܩܘܕܪܝܢܐ ܘܠܘ ܡܐܡܢܝܢܐ ܡܕܐ ܒܚܝܐ، ܒمعيشة، ܒܘ ܝܠܦܘܢܘ، ܒܡܕܪܫܝܘܬܐ، ܒܘ ܡܕܐ ܕܟܘ ܠܙܡ ܒܚܝܐ، ܒܠܟܐ ܘܒܘ ܥܘܕܪܘܢܐ ܠܢܘܫܐ ܕܟܬܠܐ ܪܘܪܣܬܐ، ܠܢܘܫܐ ܕܟܬܠܐ ܩܪܝܘܬܐ ܗܪ ܟܣܬܐ ܕܐ، ܗܢܣܬܐ ܚܡܚܢܝܘ، ܝܥܢܝ، ܡܐ ܣܘܪܢܝ ܟܠܘ ܒܘܝܫ، ܘܒܠܟܐ ܬܘ ܙܬܪ ܐܘܠܨܘܝܘ ܒفترة ܕܘܬܐ ܕܐ. ܗܢܣܬܐ ܒܠܟܐ ܕܩܘܪܐ ܩܘܕܪܝܢܐ ܐܢܘ ܡܟܠܝܢܐ ܐܢܘ ܐܘ ܥܡܐ ܕܠܙܐ ܦܘܠܚ، ܗܘܝܐ ܫܘܫܢܐ ܒܝ ܐܕܪܐ ܙܐܬܝܐ، ܐܕܝ ܡܐ ܕܩܘܕܪ ܦܘܝܫ ܒܘ مشروع ܥܝܕܐ ܕܟܬܝܘ ܕܝܕܐ ܕܐ، ܗܝ ܠܐ ܬܕ ܢܘܫܐ ܚܪܝܢܘ ܕܢܘܟܪܘܝܘ. ܡܕܐ ܚܪܝܢܘ ܟܐ ܒܥܢܘ ܡܢܘܐ ܟܕܐ، حتى ܐܘ ܡܕܐ ܕܘ ܥܡܐ، ܝܥܢܝ، ܟܝܒܢ ܕܡܝܢܐ 50-60% ܡܘ ܥܡܐ ܣܡ معتمدܘ ܥܠ ܐܘ ܙܪܘܥܘ ܗܪ ܟܕܐ. حتى ܐܘ ܙܪܘܥܘ ܡܐ ܝܘܡܢܝ ܠܘ ܟܝܬܐ ܒܝܬܪܘܢܘ، ܝܥܢܝ، ܟܦܘܢܘ ܝܥܢܝ ܐܕܝ ܥܕ. ܙܕ ܡܘ ܟܝܬܘ ܐܫܩܕ ܝܩܕ ܐܘ موسم ܕܘ ܥܡܘ ܟܘܠܗ، ܟܝܒܢ ܕܡܝܢܐ ܒܝ ܓܘܙܪܬܘ ܟܘܠܗ، ܐܟܫܐ ܬܘܣܬܐ ܐܘ ܥܡܘ ܙܘܢܐ، ܐܡܘ ܕܡܝܢܐ، ܐܡܐ ܕܘܢܐ ܕܘ ܙܪܘܥܘ، ܐܘ دولار ܒ500، ܐܕܝܘܡ ܟܠܢ ܟܘ ܚܨܕܝ، ܐܘ دولار ܗܝ ܒ2500، 3000، ܝܥܢܝ ܠܐ ܟܘ ܚܕܪܝ ܡܘܦܩܝ ܐܘ ܡܕܐ ܕܡܚܬܐ. ܝܥܢܝ ܐܘ ܡܕܐ ܕܡܚܬܐ ܟܠܘܣ ܠܐ ܟܘ ܚܕܪܝ ܡܘܦܩܝ ܠܗ ܕܐ. ܝܥܢܝ ܡܩܨܝܘܪ ܓܠܒܐ، ܒܠܟܐ ܩܘܕܪܝ ܗܘܐ ܐܘ ܥܡܘ ܟܐ ܒܥܘܝܫ، ܗܢܝܣܬܐ ܟܘ ܡܣܚܘܪܝ ܥܠܝܢܐ. ܐܝܢܐ ܩܕ، ܝܥܢܝ، ܐܘ ܐܬܪܐ ܟܘܠܗ ܕܓܒܪܝ ܠܗ، ܡܪܟܥܝ ܠܗ، ܐܝܢܐ ܩܕ ܐܘ ܥܡܘ ܦܘܝܫ ܟܦܝܢܘ، ܡܢ ܬܘܐ ܓܙܐ ܠܗ ܫܘܓܠ تحت ܕܝ ܫܠܛܘܢܘܬܘ ܕܟܘܪܡܢܓ، ܐܝܢܐ ܩܕ ܐܘܒܠܗ ܐܘ ܟܠܝܕܐ، ܝܥܢܝ، ܗܢܘ، ܝܥܢܝ، ܟܘ ܓܒܪܝ ܐܘ ܥܡܘ ܠܘ ܠܚܡܘ ܠܘ ܒܨܠܘ، ܡܕܐ ܗܢܘܝܘ، ܝܥܢܝ، ܡܕܐ ܐܢܣܢܝܘ، ܡܢ ܠܟܣܘܝ ܡܘ ܡܝܕܢܘ. ܒܣ ܩܘܪܝܢܘ ܕܠܐ ܫܘܦܐ ܥܠܝ ܐܚܝܩܪ ܐܡܐ ܕܘܢܐ ܕܟܘܬܢ، ܡܘ ܐܘ ܪܘܡܐ ܓܘܙܦ ܚܕܝܟܘ، ܒܝܙܒܕܢ، ܐܠܡܢܝܐ. ܐܬܘܪܝܢܐ ܟܬܒܝܢܐ ܓܘܙܦ ܚܕܝܟܘ، ܡܘ ܐܘ ܪܘܡܐ، ܐܠܡܢܝܐ، ܒܝܙܒܕܢ. ܒܬܪ ܡܠܦܢܘ ܡܝܟܐܝܠ ܥܒܕܠܐ ܡܐ ܦܘܠܘܢܝܐ، 1000 ܐܘܪܘ. ܐܬܘܪܝܢܐ ܟܬܒ ܡܠܦܢܘ ܡܝܟܐܝܠ ܥܒܕܠܐ، ܦܪܘܦܣܘܪ ܡܝܟܐܝܠ ܥܒܕܠܐ ܡܐ ܦܘܠܘܢܝܐ، 1000 ܐܘܪܘ ܟܐܡܪ. ܡܠܦܢܘ ܬܘܕܝ ܓܠܒܐ، ܠܐ ܒܣ ܒܘ ܝܘܠܦܢܝܕܘܟ ܟܡܥܘܢܬ ܘܟܚܕܡܬ ܐܘ ܥܡܝܕܢ، ܒܘ ܠܒܘ ܪܒܘ ܘܒܙܘܙ̈ܐ ܣܬܐ ܟܡܥܘܢܬ ܐܘ ܥܡܝܕܢ. ܬܘܕܝ ܓܠܒܐ، ܥܘܡܪ ܒܝܬܘܟ، ܠܝ ܡܥܕܪܢܘܬܘ ܐܘܠܨܝܬܘ ܕܟܡܫܕܪܬ ܡܐ ܬܡܘ ܡܐ ܦܘܠܘܢܝܐ، ܡܠܦܢܘ ܡܝܟܐܝܠ ܥܒܕܠܐ. ܪܝܡܘܢܕܘ ܡܫܕܪ ܠܗ ܣܬܐ ܟܐܡܪ 100 ܐܘܪܘ ܥܠ ܐܘ ܟܘܢܬܐ ܕܟܬܢܐ ܟܬܝܒܐ. ܬܘܕܝ ܓܠܒܐ، ܗܢܐ ܚܕܡܠܝ ܟܡܫܕܪܝ ܣܬܐ، ܡܫܕܪܐ ܣܬܐ ܐ ܟܠܬܬܐ. ܡܕܘܡܝܢܐ، ܐܝܢܐ ܩܝܘ، ܒܣܘܪܝܐ ܓܘܢܘܝܘ ܐܗܐ ܚܩܪ. ܟܚܘܙܝܢܐ ܟܝܬܘ ܒܠܒܘܠܐ ܒܓܘܗ ܕܝ ܚܘܟܡܐ ܣܬܐ، ܝܥܢܝ ܐܡܐ ܕܘܢܢܝ ܕܟܘܢ ܥܕܘ، ܛܪܠܗ ܬܘܐ ܡܝܗܘܙܘ ܐܝ ܚܘܟܡܐ ܣܬܐ، ܐܘ ܪܙܝܡ ܣܬܐ، ܢܦܠܝ ܒܩܪܥܕ ܚܕܘܕܐ ܝܐ ܟܬܘܐ ܡܕܘܢܐ غير، ܕܗܢܐ ܠܗ. ܛܪܡܦܢܐ ܒܩܡܝܬܘ ܓܘܪܓ. تمام. هلا شيء طبيعي تكون بفترة الحروب يطلع تجار حروب يصيروا مستفيدين من هالحروب، وكثير طبيعي إنه يكون في عالم يستغلوا حاجة البلد. هلا الخلاف الموجود بالحكومة خلاف طبيعي، شأنه شأن أي حكومات، بس هو المشكلة التوقيت اللي صار للخلاف، واحد. اثنين، الحجم الإعلامي، التضخيم اللي انعطى إعلاميًا للخلاف اللي صار، وحجم الاقتصادي للأشخاص اللي عملوا الخلاف. يعني في عندك معادلة مؤلفة من ظرف معين عم ينخدم للخلاف، وفي عندك بالمقابل كمان في حجم اقتصادي كبير. يعني في أخطاء كثير كبيرة بالحكومة. وآخرها يعني في كثير عالم مخططين، يعني مشروع تبع تمويل السيارات كان يكلف الخزينة السورية 80 مليون دولار شهرية، كانت تروح للتجار اللي تجيب سيارات وقطع تجويد السيارات، والعالم بوضع حرب. يعني أنت بوضع الحرب مو بحاجة لتكون بسيارة مرفهة، أنت بحاجة لكثير أمور ثانية. في كثير أعمال تخطيط بالبنك المركزي، في كثير قرارات سيئة جدًا، يعني في كثير إدارات حكومية وقرارات حكومية كانت تضر بالأزمة وما كان في كنترول على الأزمة. هالأمور إجباري على الضغط الاقتصادي صار تداول فيها إعلاميًا وصار في تسليط كامل عليها، فلذلك كمان هاي كمان نفسيًا ترى كمان مو بس الواقع الاقتصادي، يعني العالم كلها ملبوكة بالواقع الاقتصادي للحكومة كممارسة وكإشاعات عم تطلع. فهذا كمان شيء مؤثر. ربط ملفات اقتصادية بأشخاص كمان، هذا كمان كثير شيء مؤثر جدًا على حتى سابقًا على موضوع الاستثمارات، وهدول سياسات حكومية خاطئة. ممكن أدت لكثير أسباب كانت فجرت الأحداث، هي السياسات الحكومية الاقتصادية السابقة. ܐܗܐ ܚܩܪ ܡܠܝܡܐ ܝܠܗ ܠܐ؟ ܟܝܬܘ ܦܘܕܐ ܡܘ ܒܡܘ ܟܝܬܘ ܒܘ، ܝܥܢܝ ܒܘ system ܕܝ ܚܘܟܡܐ ܕܣܘܪܝܐ ܣܬܐ ܗܢܘ ܡܕܐ، ܝܥܢܝ ܠܐ ܟܘ ܬܠܝܘ، ܝܥܢܝ ܠܐ ܟܘ ܡܘܥܕܐ. ܝܥܢܝ ܡܢ ܙܒܢܘ ܪܚܘܩܘ ܝܘ، ܐܕܝܐ ܝܥܢܝ ܓܠܒܐ ܣܬܐ ܡܕܘܢܐ ܐܡܪ ܠܗ ܥܠܝ ܕܠܐ ܟܠܙܡܝ ܗܘܐ ܒܘ ܩܪܘܒܘ، ܐܕܝܘܡ ܦܝܫܬ ܟܡܕܘܡܬ ܥܠܝ، ܘܟܙܐ ܗܘܐ ܡܝ ܚܙܝܢܐ ܕܝ ܕܘܠܐ ܟܠܘܐ ܥܠܝ ܓܠܒܐ. ܚܕܘܡܐ ܕܡܝܢܐ، ܐܕܝܘܡ ܟܠ ܟܡ ܕܓܒܘܢܝ ܕܪܬܘܬܐ ܕܡܕܘܢܐ ܕܟܬܢܐ رفاهية ܟܡܠܬܘ، ܘܗܕ ܒܘ ܩܪܘܒܘ، ܟܠ ܟܡ ܡܕܘܢܐ ܕܟܬܢܐ ܐܘܠܨܘܝܐ، ܠܐ ܟܬܢܐ ܡܕܘܢܐ ܕܝ رفاهية ܕܕܐ. ܦܐ ܡܕܢ ܣܬܐ ܘܕܬܪܝ، ܐܦ ܦܪܨܘܦܐ، ܐܘ ܝܘܩܪܐ ܕܐܦ ܦܪܨܘܦܐ ܕܟܬܢܐ ܗܘܐ ܗܢܝ ܕܗܘܝ ܥܡܝܗ ܘܕܡܝܢܐ، ܐܘ ܚܠܦܐ. ܗܡܢ ܗܘܐ ܒܪ ܕܘ ܚܘܠܐ ܕܘ ܪܫܘ ܕܘ ܒܠܕ ܗܘܐ، ܘܗܢܘ ܟܬܘܐ ܝܠܗ، ܝܥܢܝ ܕܡܝܢܐ، ܕܟܬܘܪܬܘ ܘاقتصاد، ܘeconomy، ܚܡܐ ܡܗܢܐ ܝܩܘܪܐ ܕܟܬܘܐ ܒܘ economy ܕܣܘܪܝܐ ܗܘܐ ܣܬܐ. طبعًا أكيد ܟܬܘܐ ܐܝܕܘ ܟܬ ܨܒܥܘ، ܕܝܣܐ ܡܟܝܘܢܝ ܕܟܬܢܐ ܠܪܘܢ، ܒܘ ܕܡܝܢܐ، ܬܣܝ ܡܘܫܓܫܝܢܘ ܒܘ ܙܒܢܢܘ ܕܐ، تحديدًا ܝܥܢܝ. ܐܕܝܘܡ ܒܨ، ܝܥܢܝ، ܚܙܝ، ܐܘ ܡܕܢܘ ܟܠܗ ܗܘܝ ܒܨܪ ܐܫܬܐ ܝܪ̈ܚܐ ܕܟܬܢܐ ܒܨܪ ܡܪܫܝܬܘ. ܝܥܢܝ، ܗܘܝ ضغط ܓܠܒܐ ܒܘ ܙܒܢܢܘ ܕܐ. ܝܘܩܪܘ ܓܠܒܐ ܕܐ، ܓܒܘܢܝ ܕܡܘܛܝܢܐ ܠܥܩܘܒܐ ܬܢܝ ܕܣܝܙܪ، ܝܥܢܝ. ܚܙܝ، ܡܠܬܡܐ ܓܠܒܐ ܡܕܘܢܐ، ܗܘ ܕܡܛܝܢܐ، ܐܢܐ ܩܐ، إنه ܗܢܘ ܗܘܝ ܐܝ ܙܒܕܐ ܕܘܡܐ، إنه ܐܕܝܘܡ ܡܛܬ، ܗܕ ܗܘ ܦܝܫ ܟܝܒܘܟ ܥܝܫܬ، ܝܥܢܝ. ܝܐ. ܐܗܐ ܚܩܪ ܡܕܘܡܝܢܐ ܒܣ ܩܘܪܝܢܘ ܡܩܡ ܡܦܪ̈ܓܢܐ ܡܝܩܪ̈ܐ، ܗܢܐ ܟܘ ܫܘܦܥܝ ܥܠܝܢܐ ܥܠܘ Facebook ܢܩܘܬܐ comment ܒܬܪ ܟܡܚܘܢ. ܟܬܘܐ ܓܘܪܓ ܓܒܪܝܠ، ܡܥܕܪܢܘܬܐ ܡܝܩܪܬܐ ܕܓܘܪܓ ܓܒܪܝܠ ܒܣܘܝܣܪܐ، ܐܝ 500، ܟܡܢܘ 500 ܐܘܪܘ ܟܘ ܩܨܕ. ܡܝܩܪܐ ܓܘܪܓ ܓܒܪܝܠ، ܐܝܕܐ ܠܬܝܘܬ ܬܪܝܨܐ، ܗܟܐ ܠܬܢܐ 500 ܐܘܪܘ ܝܐ ܦܪܢܟ ܩܬܢܐ ܡܘܕܥ ܠܢ، ܒܣ تقريبا ܥܝܢܝ ܗܢܘܝܐ. ܩܘܪܝܢܐ ܗܢܣܬܐ، ܐܬܘܪܝܢܐ ܟܬܒ ܓܘܪܓ ܓܒܪܝܠ، ܡܥܕܪܢܘܬܐ ܡܝܩܪܬܐ ܓܘܪܓ ܓܒܪܝܠ ܒܣܘܝܣܪܐ 500 ܐܘܪܘ، ܬܘܕܝ ܓܠܒܐ ܠܝ ܡܥܕܪܢܘܬܬܟܘ. ܟܬܘܐ ܗܪܟܐ ܚܪܢܐ ܟܡܢܘ. ܝܐ، ܝܥܩܘܒ ܝܘܣܦ، ܝܥܩܘܒ ܝܘܣܦ ܒܪܕܝܣܢ ܡܐ Gütersloh، ܐܠܡܢܝܐ، 100 ܐܘܪܘ، ܬܘܕܝ ܓܠܒܐ ܝܥܩܘܒ ܠܝ ܡܥܕܪܢܘܬܐ. ܐܬܘܪܝܢܐ 100 ܐܘܪܘ، ܝܥܩܘܒ ܝܘܣܦ ܒܪܕܝܣܢ ܡܐ Gütersloh ܡܐ ܐܠܡܢܝܐ، ܬܘܕܝ ܓܠܒܐ ܠܝ ܡܥܕܪܢܘܬܕܘܟ ܝܥܩܘܒ. ܚܘܙܝܢܐ ܗܫܐ ܗܟܐ ܟܝܬܘ ܡܕܐ ܕܫܦܥ ܥܠܝܢܐ. ܟܡܢܘ ܐܫܡܘ ܗܘܝ ܡܗܘܐ ܫܩܘܠܐ ܒܝܢ ܕܐܢ ܦܪ̈ܓܢܐ ܕܢ ܥܠܘ technique ܒܣ ܠܐ ܦܗܡܝ، ܟܡܢܘ ܚܕ ܡܢ ܦܪ̈ܓܢܐ ܟܬܘܠܗ ܐܘܡܪ ܐܝܟܘܝܘ ܩܘܠܐ ܠܐ ܟܘܬܐ ܡܟܘܗܢܐ، ܬܪܓܡܐ ܒܠܟܝ ܩܘܠܐ ܠܐ ܟܘܬܐ ܡܝ ܬܚܪܙܬܘ، ܐܝ ܬܚܪܙܬܘ ܠܝܬܐ ܒܐ ܩܛܪܐ ܘ technique ܓܠܒܐ ܛܒܐ ܟܡܗܠܟ ܟܠ ܡܕܐ ܐܝ ܣܪܛܐ ܘܩܘܠܐ ܘ technique ܕܝ ܡܥܕܪܢܘܬܐ ܡܝ ܚܣܪܐ ܕܟܘܗܢܐ ܟܡܚܘܐ ܠܐ ܟܘ ܫܘܓܠ ܛܒܐ. ܚܘܙܝܢܐ ܗܟܐ ܟܝܬ ܡܕܐ ܚܪܢܐ ܗܪܟܐ ܒܘ Facebook ܠܐ ܟܘ ܚܘܙܝܢܐ، ܒܘ YouTube ܚܘܙܝܢܐ. ܝܐ، ܠܐ، ܠܬܝܘ ܥܪܒܝ، ܗܬ ܠܐ ܟܦܗܡܬ ܚܕ comment ܒܘ YouTube ܝܘ، ܗܢܘ ܠܫܢܐ ܣܘܪܝܝܐ ܝܘ، ܝܥܢܝ ܠܬܝܘ ܥܪܒܝ، ܗܢܣܬܐ ܡܕܥܝܢܐ ܠܗ. ܐܘܟܝ، ܕܘܡܝܢܐ ܗܘܟܐ. ܝܐ. ܐܚܝܩܪ ܐܘܥܕܘ، ܚܙܘܐ ܠܢ، ܡܚܬܘܐ ܠܢ، ܡܚܘܐ ܠܢ ܠܢ ܦܪ̈ܓܢܐ ܐܝ ܡܥܕܪܢܘܬܐ ܕܡܠܬܡܟܘ ܘܐܕܝܘܡ ܡܒܪܒܙܟܘ ܗܢܐ. ܝܥܢܝ تقريبا ܐܝ ܣܢܝܩܘܬܐ ܐܘܥܕܘ ܐܝܢܐ ܩܕ ܗܘܐ ܗܘܟܐ ܓܠܒܐ ܡܥܝܩܘܬܐ طبعا ܟܠ ܢܫܐ ܓܕ ܗܘܐ، ܒܣ ܟܝܬܘ ܗܘܟܐ ܟܘܕܥܝܬܘ ܟܬܟܘ control ܥܠ ܐܝ ܩܪܝܘܬܐ ܕܝ ܐܝܟܢܝܘܬܬܐ ܓܠܒܐ ܓܠܒܐ ܬܒܝܪܬܐ ܝܘ، ܗܢܘ ܟܠܘܙܡܐ ܡܥܕܪܢܘܬܐ ܥܠ ܚܝܦܐ، ܡܢ ܡܢܝܢܐ ܟܝܬܘ ܗܘܟܐ ܟܬܟܘ control، ܝܥܢܝ ܐܝ ܩܪܬܬܐ، ܟܝܬ ܠܢ ܠܝܣܬܐ ܡܘ ܐܝ ܩܪܝܘܬܐ ܓܠܒܐ akut ܝܘ، ܓܠܒܐ ܣܢܝܩܘܬܐ ܚܝܦܬܐ، ܘܝܐ ܗܢܐ ܗܘܟܐ ܟܬܟܘ control ܗܘܟܐ ܡܕܐ ܥܠ ܐܝ ܩܪܝܘܬܐ ܐܚܝܩܪ. ܠܐ، ܝܥܢܝ ܐܚܢܢ ܝܥܢܝ ܟܠ ܥܐܕܐ، ܕܒܝܢ ܝܥܢܝ ܥܐܕܐ، ܠܐ ܡܘܥܕܐ. ܝܥܢܝ ܒܣ ܟܕܒܝܢ ܢܘܟ ܡܕܐ ܕܗܘܝ ܒܝ فترات ܕܐ. ܐܚܢܢ ܡܝܩܡ ܟܬܘܐ ܠܢ تقريبا 200 ܩܪܝܘܬܐ، 300 ܩܪܝܘܬܐ ܗܢܝ ܕܟܬܢܐ ܗܘܐ ܣܢܝܩܘܬܐ ܓܠܒܐ. ܐܕܝܐ ܟܬܘܐ ܠܢ تقريبا 500 ܩܪܝܘܬܐ ܚܪ̈ܢܐ ܗܢܝ ܐܘ ܕܪܓܐ ܕܬܪܝ ܗܘܐ. ܐܕܝܐ. ܘܟܬ ܠܢ ܐܢܐ ܩܪܝܘܬܐ، ܐܢܐ ܩܕ ܟܬܢܐ ܗܘܐ ܣܝܡܝ ܗܘܐ ܪܘܚܝܐ، ܡܫܢ ܗܘܐ ܪܘܚܝܐ، ناحية ܕܘ ܕܪܓܐ ܕܬܪܝ ܘܕܬܠܬܐ، ܝܥܢܝ ناحية ܠܬܚܬ. ܒܘ ܙܒܢܢܐ ܕܐ. ܝܥܢܝ ܐܘܥܕܐ ܐܕܝܐ ܡܐ ܡܛܝ ܠܢ، ܟܝܒܢ ܕܡܝܢܐ ܒܝ ܓܘܙܪܬܐ ܟܠܗ، ܗܐ، ܠܝ ܡܝ ܕܡܢ ܒܝ ܩܡܫܠܘ ܕܝܠܢܐܝܬ، ܒܣ ܒܝ ܓܘܙܪܬܐ ܟܠܗ، ܐܘܥܕܐ ܟܝܬܘ 3000 ܩܪܝܘܬܐ، 3000 ܩܪܝܘܬܐ ܗܢܝ ܡܘ ܒܡܘܝܘ، ܕܠܐ ܟܘ ܩܕܪܝ ܥܝܫܝ. ܝܥܢܝ ܠܐ ܟܘ ܩܕܪܝ ܡܐܡܢܝ ܘܡܘܟܠܘ ܠܫܬܐ ܕܘ ܗܢܬܐ ܕܐ. ܟܬܠܘܟ ܡܢܝ 500 ܗܢܝ ܕܘܟܐ ܗܘܐ. ܘܕܠܐ ܟܘ ܩܕܪܝ ܐܢܬܘܢ ܠܢܓܘ ܬܬܣܬܐ ܕܐ. ܝܥܢܝ ܗܘܟܐ ܘܗܢܘ ܕܐ، ܡܝܩܡ ܠܬܘܐ ܓܠܒܐ، ܦܕܡܪ ܠܘܟ ܟܬܘܐ 200 ܩܪܝܘܬܐ ܒܝ ܩܡܫܠܘ، 200 ܩܪܝܘܬܐ ܒܝ ܚܣܟܐ، ܒܘ ܚܒܘܪ ܟܝܒܢ ܕܡܝܢܐ ܕܝܠܢܐܝܬ، ܐܘ ܥܡܐ ܟܠܗ ܛܡܐ ܣܢܝܩܐ ܗܘܐ، لأنه ܠܝܬܘ ܡܕܘܢܐ ܕܘ ܦܠܚܘܢܐ ܓܠܒܐ ܕܐ. ܐܕܝܐ ܕܐ ܕܪܒܘ. ܝܥܢܝ ܠܝܬܘ ܡܟܘܢܐ ܕܘ ܦܠܚܘܢܐ ܓܠܒܐ، ܒܣ ܐܘܥܕܐ ܒܬܪ ܡܐ ܗܘܝܘ ܐܝ ܟܘܪܘܢܐ، ܘܒܬܪ ܡܐ ܥܠܝ ܕܘܠܪ، ناحية 70، 80 ܒܡܘ ܡܐ ܩܪܝܘܬܐ، ܕܘ ܕܪܓܐ ܕܠܬܚܬ. ܒܠܐ. ܐܚܝܩܪ ܒܣ ܕܠܐ ܫܘܦܐ ܥܠܝ ܗܪܟܐ ܥܠ ܟܘ ܚܘܝܪܢܐ ܒܬܪܬܝ ܕܟܘܬܐ ܒܘ YouTube ܒܘ Facebook، ܟܝܬ ܠܢ ܐܡܠ ܫܒܘ ܡܐ ܝܘܬܒܘܪܝ، ܟܘ ܟܬܘ ܟܒܥܘܢܐ ܡܥܕܪܘܢܐ ܒ5000 ܩܪܘܢܐ. ܬܘܕܝ ܐܡܠ ܓܠܒܐ ܗܬܣܬܐ، ܐܝ ܐܡܠ ܐܣܬܐ ܚܕܐ ܡܢ ܦܪ̈ܓܢܐ ܐܝܕܢ ܓܠܒܐ ܫܪܪܬܐ، ܕܟܡܦܪܓܘ ܟܡܙܢܓܢܘ ܐܬܚܪܣܝܘܬܐ ܒܫܐ ܝܠܝܕܐ. ܘܗܪ ܟܣܬܐ ܟܒܥܘ ܡܥܘܢܘ 5000 ܩܪܘܢܐ ܐܘ ܥܡܝܕܢ ܡܝܘܬܒܘܪܝ. ܐܬܘܪܝܢܐ ܟܬܒ أمل شابو ܡܝܘܬܒܘܪܝ 5000 ܩܪܘܢܐ. ܐܬܝ ܡܣܓܘܬ ܗܪܟܐ ܒܘ واتساب ܟܘܡܢܘ ܚܘܝܪܢܘ ܡܢ ܟܝܬܘ ܗܫܐ. ܡܘ ܐܘܪܘ ܡܐ ܫܒܘ، ܡܐ ܓܘܙܦ ܚܕܝܟܘ ܒܘܝܣܒܕܢ ܡܫܕܪܝ ܠܣܬܐ. ܗܢܐ ܟܡܫܕܪܝ ܠܢ direct ܡܘܕܥܘܢܘܬܐ ܕܡܫܕܪܢ ܣܬܐ. ܬܘܕܝ ܓܠܒܐ ܓܘܙܦ ܚܕܝܟܘ ܡܐ ܘܝܣܒܕܢ ܠܝ ܡܥܕܪܘܢܘܬܐ ܕܘܟ. ܟܬܠܢ ܐܠܝܘ ܕܘܡܢ ܡܝܘܬܒܘܪܝ، ܐܬܘܪܝܢܐ ܟܬܒ ܐܠܝܘ ܕܘܡܢ، 1000 ܩܪܘܢܐ ܗܝ ܣܬܐ ܟܡܥܕܪ. ܬܘܕܝ ܓܠܒܐ ܐܠܝܘ، ܬܘܕܝ ܓܠܒܐ ܠܝ ܡܥܕܪܘܢܘܬܐ ܕܟܘ، ܒܝܘܡܘ ܚܬܢܘ ܟܝܬܘ ܣܢܝܩܘܬܘ ܐܘ ܥܡܝܕܢ، ܠܟܛܘܥܝܬ ܠܗ. ܬܘܕܝ ܓܠܒܐ ܠܝ ܡܥܕܪܘܢܘܬܘ، ܕܡܕܘܒܝܢܐ ܐܚܝܩܪ، ܚܘܙܝܢܐ ܒܘ Facebook ܐܟܐ ܠܝܬ ܡܕܐ. ܟܝܬܘ ܫܝܘܠܘ ܡܐ ܚܡܡ ܦܪܓܘܢ ܐܦܝܓܘ ܒܘܕܩ ܐܚܝܩܪ ܥܠ ܕܟܬܠܗ علاقة ܥܡ ܐܝ ܡܥܕܪܘܢܘܬܘ ܟܡܫܢܘ ܠܗ ܕܠܘ ܫܝܘܠܗ ܗܘܟܐ ܠܟ ܡܝܕܝܢܐ، ܒܘܗܢܘ. ܟܘܡܪ إذا ܐܝ ܡܥܕܪܘܢܘܬܘ ܕܟܬܝܘ، ܟܡܥܘܢܝܬܘ غير ܥܡܘ ܣܬܐ، ܝܥܢܝ ܬܘ ܡܫܝܚܘܝܐ، ܐܪܡܢܘܝܐ، ܟܠܕܘܝܐ، ܝܐ ܡܕܢܚܘܝܐ، ܡܐ ܥܕܬܘܬܐ ܐܚܪܢܐ ܣܬܐ ܕܘ ܥܡܝܕܢ. ܐܚܢܐ ܒܘ ܦܠܚܘܢܝܕܢ، ܡܘ ܝܘܡܐ ܕܡܫܬܣܠܢ، ܠܝܬ ܓܒܝܢܐ فرق ܒܐܝ ܦܠܩܘ ܡܕܘ ܥܡܝܕܢ، وحتى ܐܪܡܢܘ ܣܬܐ ܐܚܢܐ ܟܕ ܫܘܬܘܣܘ ܟܘܒܝܢܐ. ܝܥܢܝ ܟܕ ܫܘܬܘܣܘ ܐܚܪ̈ܢܐ ܒܠܟܝ ܠܟܘܒܢ، ܒܣ ܐܚܢܐ ܟܕ ܫܘܬܘܣܘ ܕܣܘܪܝܐ ܐܝܡܘ، ܟܘܒܝܢܐ ܠܐ ܩܝܪܬܐ ܕܟܬܝܕܐ، ܣܢܝܩܝܕܐ، ܟܝܒܝ ܕܘܡܢܘ، ܡܡܫܝܚܘܝܐ ܟܠܝ. ܝܐ، ܗܢܘ ܐܘܦܘܢܘܝܘ ܐܦܝܓܘ ܒܘܕܩ ܬܘܕܝ ܓܠܒܐ، ܟܙܠܐ ܐܝ ܡܥܕܪܘܢܘܬܘ ܠغير ܡܫܝܚܘܝܐ ܣܬܐ. ܚܘܙܝܢܘ ܗܫܐ ܗܪܟܐ إذا ܟܝܬ ܡܕܐ. ܕܡܕܘܡܝܢܐ، ܐܘܥܕܘ ܐܚܝܩܪ، ܚܙܝܘܐ ܠܢ ܡܚܘܝܐ ܠܢ ܣܪ̈ܛܘܬܐ ܒܝܕܝܘܘܬ ܕܡܠܡܟܘ ܘܕܟܡܥܘܢܝܬܘ. ܒܟܝܣܢܝ ܒܝ ܡܥܕܪܘܢܘܬܘ ܕܣܪܬܘܠܢܐ ܕܟܝܣܢܐ، ܐܝ ܣܢܝܩܘܬܘ ܡܢ ܝܘܕ ܟܘܠܙܡܐ ܐܘ ܥܡܘ، ܝܥܢܝ ܒܘ ܙܘܝܕܘ ܕܟܘ ܫܘܩܠܝܬܘ ܡܠܡܝܬܘ ܟܘܒܝܬܢܐ. ܡܕܘܢܐ ܕܟܬܢܐ، ܝܥܢܝ، ܟܝܒܢ ܡܢܐ ܐܠܨܘܝܢܐ ܕܡܫܦܥܝ ܘܝܐ ܚܬܐ ܒܝܕܐ. ܝܥܢܝ، ܘܡܫܚܘܝܘ، ܘܙܝܬܘܝܘ، ܐܝܪܙܘܝܘ، ܘܒܪܓܠܝܘ، ܕܡܝܢܐ، ܡܚܬܝܢܐ ܡܕܘܢܐ ܕܟܬܢܐ ܠܦܛܘܪ، ܚܕ ܚܠܘܝܘ، ܡܪܒܝܘ، ܙܥܬܪܝܘ، ܝܥܢܝ، ܐܡܐ ܕܘܢܢܝ ܡܠܚܘܝܘ، ܡܥܟܪܘܢܝܘ، ܐܡܐ ܕܘܢܢܝ ܕܟܬܢܐ، ܕܡܝܢܐ ܡܝ ܕܝܒܢܐ ܕܘܪܐ ܕܒܓܢܐ، ܐܡܐ ܕܘܢܢܝ ܕܟܘ ܥܒܪܝ ܟܠܗ ܒܘ ܡܘܟܠܘ، ܝܥܢܝ، ܟܝܒܐ ܡܫܦܥ أساسيات ܕܘ ܡܘܟܠܘܢܝ، ܝܥܢܝ. ܝܐ، ܐܟܕ ܒܪܨܘܡ ܟܡܫܐܠ ܩܝܘ ܐܕܝܘܡ ܣܝܡܘ ܐܝ ܬܚܪܙܬܘ ܒܘ ܣܘܝܕ ܒ180 ܕܘ ܥܡܘ ܠܪܘܠܢܐ ܟܘܣܝܡܝ ܐܘ ܝܘܡܘ ܕܘ ܩܝܛܘ. ܕܘܫܪܘܠܘ ܐܝ ܣܢܝܩܘܬܘ، ܝܥܢܝ ܥܝܓܘ ܐܘܥܕܘ ܘܗܢܝ، تقريباً ܫܒܬܘ 10 ܝܘܡܐ ܟܘܠܒܟܝܢܐ ܒܝ ܬܚܪܙܬܬܐ، ܡܩܪܪ ܠܢ ܥܡ ܚܕܘܕܐ ܥܡܘ ܥܡܝܕܢ، ܥܡܘ تجمع ܠܕܝܘܡܐ ܝܥܢܝ، ܘܠܬ ܗܘܐ ܗܢܘ ܐܚܪܢܘ، ܐܘܚܕ ܕܘܒܥ، ܝܥܢܝ، ܐܕܝܘܡܐ ܐܘܚܕ ܠܐ ܩܕܪ ܡܥܘܢ ܒܘ live، ܟܝܒܐ ܡܨܪ ܐܣܘܪܐ، ܟܝܒܐ ܡܫܕܪ ܐܝ ܡܥܕܪܘܢܘܬܐ ܕܐ، ܘܕܘܡܪ ܗܩܐ ܡܫܕܪ ܠܝ، ܐܢܕܝܣܐ ܟܝܒܐ ܡܥܘܢ. ܐܝܢܐ ܩܕ ܚܕ ܕܘܒܥ ܡܥܘܢ، ܟܝܬܘ ܕܪܒܐ ܓܠܒܐ، ܝܥܢܝ، ܠܟ ܠܘܙܡ ܟܠ ܢܘܫܐ ܝܘܬܘ ܩܘܡ ܕܘ تلفزيون ܘܕܘܡܪ ܩܝܘ ܣܝܡܠܟܘ ܒܘ ܘܟܬܢܘ. ܐܝܡܢ ܕܣܝܡܝܢܐ ܠܗ ܓܕ ܢܘܫܐ ܟܕܘܦܩ ܕܘܡܪ ܩܝܘ ܣܝܡܠܟܘ ܒܘ ܝܘܡܢܘ. ܐܦܪܝܡ ܣܪܬܝ ܟܘܡܫܐܠ ܟܘܡܪ ܐܝ ܕܪܒܘ ܓܡܝܫܕܪ ܐܘ ܡܝܕܢܘ. ܝܥܢܝ ܟܘܢܬܘ ܐܘ ܟܘܢܬܢܘ ܕܟܬܝܘ ܥܠܘ تلفزيون ܟܘ ܚܘܙܝܬ ܠܗ، ܬܡܘ ܓܡܝܬܕܡܟܝ ܘܗܢܝ ܓܠܬܡܝ ܓܡܝܫܕܪܝ ܠܘ تجمع، ܠܘ ܣܘܪܝܐ. ܗܪܟܐ ܟܝܒܝ ܕܘܒܝܢܘ ܥܩܘܒܘ ܢܥܝܡܘ، ܒܠܟܝ ܐܢܘ ܫܝ ܠܟܘܕܐ ܝܠܗ ܐܘ ܡܝܕܢܘ ܕܐ. ܐܚܢܐ ܒܣܘܪܝܐ ܠܟ ܩܕܪܝܢܐ ܣܝܡܝܢܐ ܟܘܢܬܘ ܕܡܝܫܕܪ ܐܘ ܡܝܕܢܘ ܥܠ ܒܢܩ ܕܣܘܪܝܐ، ܐܘ ܕܟܘܬܐ ܕܟܬܢܐ ܩܪܝܒܐ ܡܪܟܕܐ. ܡܘܚܐ ܐܚܢܐ مجبور ܕܚܘܙܝܢܐ ܗܘܐ ܫܘܬܘܣܘ ܕܟܬܝܘ ܒܐܘܪܝܦܝ، ܩܘܕܪ ܡܥܘܢܠܢ ܒܘ ܡܝܕܢܘ ܚܡܐ ܐܘܗܢܢܘ ܐܘ ܣܟܘܢܬܢܘ ܕمؤسسة ܐܫܘܪ ܗܘܐ، ܬܘܕܝ ܝܠܗ ܝܣܕܟ ܕܡܝܢܐ ܬܘܕܝ، ܩܘܕܪܝܢܐ ܡܠܬܡܝܢܐ ܐܝܕܐ ܒܘ ܟܘܢܬܢܘ ܕܐ ܘܡܝܫܝܥܝ ܓܝܣܐ ܠܣܘܪܝܐ. ܝܥܢܝ ܥܠ ܕܪܒܘ ܓܕܘܬܢ ܐܟܠܬ ܐܝ ܕܪܒܘ ܬܘܐ. ܐܚܝܩܪ ܐܝ ܡܥܕܪܘܢܘܬܘ ܕܐܝܡ ܟܘܒܝܬ ܠܗ ܒܣܢܝܩܘܬܐ ܒܟܝܣܐ ܕܡܘܟܠܐ ܝܣܬܐ ܟܘܒܝܬܘ ܟܠܐ ܕܣܬܐ ܠܘ ܥܡܐ ܕܟܬܐ ܣܢܝܩܘܬܐ ܕܘ، ܕܡܝܢܐ ܕܘ ܒܢܝ ܟܗܪܒܬܐ ܝܐ ܡܝܐ. ܫܦܝܪܐ ܥܠ ܦܪܓܢܐ، ܐܢܐ ܐܡܪܝ ܒܘ ܫܘܪܝܐ، ܐܚܢܐ ܗܘܠܢ ܗܘܐ، ܫܦܢܐ. ܒܕܘܟܬܐ ܡܫܚܠܦܐ ܝܘܡܐ ܕܘ ܟܘܪܘܢܐ، ܒܢ ܗܘܐ ܠܚܡܐ، ܐܡܐ ܒܕܘܟܬܐ ܡܫܚܠܦܐ ܗܘܠܢ ܕܪܡܢܐ، ܗܘܠܢ ܙܘܙ̈ܐ ܠܐܢܫ̈ܐ ܕܠܐ ܩܕܪܝ ܗܘܘ، مثلا، ܟܒܥܝ، ܒܠܟܐ ܠܐ ܟܒܥ، ܟܬܠܗ ܡܘܟܠܐ ܐܫܬܘܝܐ، ܒܣ ܟܒܥ ܕܪܡܢܐ، ܟܒܥ ܡܫܝܐ ܠܐܢܐ ܥܝܡܝܕܐ ܕܟܬܢܐ ܒܡܕܝܢܬܐ ܐܚܪܢܐ ܕܟܬܢܐ ܝܘܠܘܦܐ، ܗܘܠܢ ܡܬܐ ܩܪܝܬܐ ܐܚܪܢܐ ܐܣܬܐ ܙܘܙ̈ܐ ܐܣܬܐ ܠܗ. ܦܐ ܐܢܐ ܩܘܬܐ ܠܐ ܟܕܪܘܢܝ ܕܟܘܡܝܣܐ ܒܣ ܐܘ ܡܘܟܠܐ ܐܫܬܘܝܐ، ܟܝܬ ܡܕܢ̈ܐ ܐܚܪܢܐ ܐܣܬܐ ܟܘܝܣܡܝ، ܒܣ ܐܝ ܣܪܛܐ ܟܡܚܘܝܐ ܐܘ ܡܕܐ ܕܘ ܡܘܟܠܐ ܐܫܬܘܝܐ ܒܣ، ܒܣ ܐܚܪܢܐ ܐܣܬܐ ܟܝܒܢ ܡܫܓܠܝܢܐ ܩܪܝܚܐ ܩܡ ܕܘ ܥܡܐ ܟܠܗ ܝܕܥ. ܝܐ، ܡܠܟܐ ܪܡܢܣ ܒܘ YouTube ܟܘܟܘܬܘ، ܡܠܟܐ ܪܡܢܣ، ܡܠܦܢܐ ܡܠܟܐ ܪܡܢܣ ܡܐ ܘܝܙܒܕܢ، 100 ܐܘܪܘ، ܐܬܘܪܝܢܐ ܟܬܒܘ ܡܠܦܢܐ ܡܠܟܐ ܪܡܢܣ ܡܐ ܘܝܙܒܕܢ 100 ܐܘܪܘ. ܬܘܕܝ ܓܠܒܐ ܡܠܦܢܐ ܡܠܟܐ ܠܡܥܕܪܢܘܬܝܕܘܟ، ܗܪܟܐ ܒܘ YouTube ܗܫܐ ܠܐ ܟܘܚܘܙܢܐ ܡܕܐ. إذا شافع علينا ܟܬܒܠܗ ܢܩܚܪܬܘ، ܓܘ ܩܘܪܝܢܐ ܠܗ، ܒܣ ܠܐ ܟܘܚܘܙܢܐ ܡܕܐ ܐܚܪܢܐ. ܟܬܠܢ ܥܡܢܘܐܝܠ ܢܐܝܫ ܡܐ ܐܘܟܣܒܘܪܓ 100 ܐܘܪܘ، ܐܬܘܪܝܢܐ ܟܬܘܝܢܐ ܗܢܝ ܣܬܐ ܥܡܢܘܐܝܠ ܢܐܝܫ ܡܐ ܐܘܟܣܒܘܪܓ 100 ܐܘܪܘ، ܬܘܕܝ ܓܠܒܐ ܠܡܥܕܪܢܘܬܐ ܥܡܢܘܐܝܠ ܢܐܝܫ ܡܐ ܐܘܟܣܒܘܪܓ، ܗܢܝ ܣܬܐ ܟܬܘܝܢܐ ܠܗ. ܐܡ ܦܪܓܢܐ ܕܐܣܝܪܝܐ TV ܠܬܢܐ ܒܣ ܡܘ ܣܘܝܕ، ܐܕܝܘܡܐ ܠܬܝܘ ܝܘܡܐ ܒܛܠܢܐ ܒܘ ܣܘܝܕ، ܝܥܢܝ ܪܡܚ ܠܝܘ، ܐܕܝܘܡܐ ܦܠܓܕ ܝܘܡܐ ܕܒܛܠܢܐ ܟܝ ܒܝܚܐ ܚܘܫܒܠܗ. ܒܣ ܐܡ ܦܪܓܢܐ ܚܕ ܚܙܠܟܘ، ܡܐ ܐܣܦܢܝܐ، ܡܐ ܐܠܡܢܝܐ، ܡܐ ܦܪܢܣܐ، ܡܐ ܒܠܓܝܩܐ، ܡܐ ܗܘܠܢܕܐ، ܡܐ ܟܠ ܕܘܟܬܢܐ، ܝܥܢܝ ܠܝܒܢ ܙܢܐ ܒܣ ܥܠܘ ܟܝܦ ܕܫܪܛܐ ܕܘ ܣܘܝܕ، ܘܬܠܒܙܝܘܢ ܐܡ ܦܪܓܢܐ ܕܐ ܡܐ ܒܪܝܬܐ ܟܠܢܐ، ܡܐ ܐܡܪܝܩܐ ܚܙܠܟܘ ܐܬܝ ܢܫ̈ܐ ܡܫܕܪܐ ܡܥܕܪܢܘܬܐ. ܚܘܙܝܢܐ ܗܫܐ ܡܢ ܟܝܬܘ. ܝܐ، ܚܬܢܐ ܦܝܓܘ ܒܘܕܩ ܟܐܡܪ ܦܠܓܐ ܕܘ ܐܗܠܝܕܝ ܐܪܡܢܝܐ ܝܢܐ ܬܡܐ ܒܣܘܪܝܐ، ܒܩܡܫܠܘ. ܟܡܢܐ ܦܝܓܘ ܕܚܘܙܬ ܒܘ ܨܘܬܐ ܪܣܬܐ. ܐܪܡܢܝܐ، ܐܘ ܓܘܪܓ ܐܪܡܢܝܐ. ܟܬܘܐ ܥܠܝܡܐ ܕܠܒܫܐ ܐܓܘܠܐ ܕܘ ܨܘܬܐ ܕGPF، ܟܬܘܐ ܐܪܡܢܝܐ ܕܣܡܠܢ ܩܒܠܢܘܬܐ ܥܡܝ، ܝܥܢܝ ܦܪܫܘܢܐ ܠܝܬ، ܘܥܡܝܕܢ ܬܡܐ ܐܪܡܢܝܐ ܗܘܐ، ܣܘܪܝܝܐ، ܡܕܢܚܝܐ، ܡܥܪܒܝܐ ܗܘܐ، ܦܪܫܘܢܐ ܠܝܬܘ. ܝܐ. ܟܡܢܐ، ܐܢܐ ܠܐ ܟܘܚܘܙܢܐ، ܓܘܪܓ ܓܒܪܝܐܝܠ ܟܐܡܪ ܬܪܝܨܐ 500 ܐܘܪܘ ܝܐ ܡܐ ܣܘܝܫܪܐ، ܬܘܕܝ ܓܠܒܐ ܓܘܪܓ، ܡܐ ܣܘܝܫܪܐ، ܓܡܫܕܪ 500 ܐܘܪܘ ܥܠܘ ܟܘܢܬܐܘ. ܟܡܢܐ ܠܐ ܦܝܬܐ ܥܠܝ ܢܫ̈ܐ ܕܠܐ ܩܪܐ ܠܝ ܐܫܡܝܗ ܒܐ comment ܕܘ Facebook. ܗܟܐ ܟܝܬܘ ܣܬܐ ܓܕܘܥܪܝܢܐ ܢܩܚܪܬܘ ܓܚܝܪܝܢܐ ܐܦܐ. ܛܘܐ ܝܘ ܕܡܬܟܪܝܢܐ، ܝܥܢܝ ܗܢܝ ܕܟܘܒܢܝ ܡܥܕܪܢܘܬܐ، ܡܬܬܟܪ ܐܫܡܝܗ ܣܬܐ، ܕܗܘܐ ܡܥܕܪܢܘܬܐ. ܗܪܟܐ ܟܡܢܐ ܡܓܢܘܐ ܒܢܩܙܐ، ܒܠܟܐ ܐܝܕܐ ܠܝܬܘ ܬܠܝܦܘܢܬ، ܕܘܡܝܢܐ ܒܝܬ. ܕܘܡܝܢܐ، ܐܝ. ܐܕܝܘܡܐ ܐܡܪܝ ܗܘܐ ܟܝܬܘ ܡܕܐ ܐܨܘܝܐ. ܐܕܝܘܡܐ ܕܩܕܪܝܢܐ ܡܛܝܢܐ ܠܐ ܣܝܥܬܐ، ܠܐ ܫܘܬܐܣܐ ܕܘ ܥܘܕܪܢܐ ܕܟܬܢܐ ܒܐܘܪܝܦܝ، ܝܢ ܒܐܡܪܝܟܐ، ܝܢ ܒܐܘܣܬܪܠܝܐ، ܝܢ ܒܕܘܟܬܐ ܗܘܟܐ. ܗܢܝ ܓܠܒܐ ܛܘܐ ܝܘ ܦܠܚܢܐ ܥܡܝܕܐ. ܐܕܝܘܡܐ ܐܚܢܐ ܬܘܕܝ ܠܘ ܥܡܝܕܢ أكيد 100% ܗܢܘ ܡܠܒܝܐ، ܕܟܘ ܩܕܪܝ ܡܥܘܢܝ، ܟܘ ܦܣܝܡܝ، ܗܢܘ ܓܠܒܐ ܛܘܐ ܝܘ ܓܘܫܪܢܐ ܕܐ. ܒܣ ܐܝܢܐ ܩܕ ܡܛܝܢܐ ܠܐ ܫܘܬܐܣܢܝ ܕܐ، ܐܝܢܐ ܩܠܝܐ ܐܡ ܟܘܢܐ ܟܘܢ ܪܒܬܪ. ܐܝܢܐ ܩܠܝܐ ܟܝ ܐܘܚܣܝܡܬ ܡܕܘܢܝ ܪܒܬܪ ܣܬܐ ܠܘ ܥܡܐ ܕܟܬܝܘ ܗܪܟܐ ܐܒܘ ܐܬܪܐ ܕܐ. ܒܠܐ. ܟܡܢܐ ܗܬܐ ܐܝ ܙܚܦܝܕܢ ܝܘ ܠܐ ܩܕܪܝܢܐ ܡܪܟܒܝܢܐ ܫܘܬܐܣܐ ܕܡܥܕܪܢܘܬܐ ܕܟܘ ܫܘܓܠܝ ܒܦܪܘܓܟܬܬ ܪܒܐ. ܓܠܒܐ ܢܩܘܬܐ ܡܡܛܠܢ بحث ܕܘ ܗܢܘ ܕܡܝܢܐ ܐ ܟܘܪܡܢܓ ܟܬܐ ܫܘܬܐܣܐ ܗܪܟܐ ܐܫܡܗ ܩܢܕܝܠ ܒܠܟܐ ܒܡܠܝܘܢܐ ܟܘ ܡܒܪܡܝ ܟܠܘܬ ܝܥܢܝ. ܐܚܢܐ ܟܒܪܡܝܢܐ ܦܬܠܝܢܐ ܥܠ ܙܘܙ̈ܐ ܢܥܝܡ̈ܐ ܝܥܢܝ ܥܡ ܚܒܘܠ، ܚܘܙܝܬܘ ܝܘܐ، ܛܘܬܪ ܡܘܚܐ، ܛܟܣܬܪ ܡܘܚܐ ܐܘ ܫܘܓܠܐ ܕܩܕܪܝܢܐ ܡܛܝܢܐ ܠܐ ܙܘܙܢ ܝܐ ܪܒܐ ܕܡܥܘܢܝܢܐ ܐܘ ܥܡܝܕܢ. ܒܣ ܗܘܟܐ ܟܡܚܘܐ. ܟܝܬܘ ܚܘܙܝܢܐ ܡܩܐ ܟܒܡܝ. ܐܬܝ ܡܐ ܩܦܠܢ ܡܐ ܐܠܡܢܝܐ، 100 ܐܘܪܘ، D und G ܩܦܠܢ، ܐܘ ܫܡܘ ܟܪܝܘܝܘ، ܠܐ ܟܬܘܒܐ ܫܡܗ ܐܘ ܟܡܝܠܘ، ܫܒܩܘܢܘ ܓܠܒܐ، ܒܣ ܟܬܘܒܐ ܛܒܐ ܕܡܝܬܘܐ، ܟܬܒܝܬܘܐ، ܒܘ ܢܘܩܘܨܐ ܐܝ ܟܘܢܝܐ ܕܝ ܥܝܠܐ، ܩܦܠܢܝܘ، ܐܬܘܪܝܢܐ ܟܝܒܟ ܟܬܒܬ D ܢܘܩܙܘ G، ܐܝܩܪܬܘ ܩܦܠܢ ܡܐ ܐܠܡܢܝܐ، ܡܐ ܐܠܡܢܝܐ 100 ܐܘܪܘ، ܟܬܒܝܢܐ ܗܢܝܣܬܐ. ܟܬܘܐ ܒܘ Messenger ܢܘܫܐ ܟܡܫܕܪ ܡܕܐ، ܚܘܙܝܢܐ ܗܢܝܣܬܐ ܝܘܣܦ ܬܟܝܢ، ܐܦܪܝܡ ܣܪܬܝ، ܒܣ ܐܘܢܘ ܠܐ ܟܘ ܚܘܙܝܢܢܐ ܐܝܕܐ ܥܠ ܕܪܒܘ ܐܚܪܢܐ ܕܡܠܚܩܝܠܢ ܐܝ ܡܘܕܥܘܢܘܬܘ ܠܐ ܟܘ ܚܘܙܝܢܘ. ܝܘܣܦ ܬܟܝܢ، 100 ܐܘܪܘ ܡܐ، ܠܐ ܟܘ ܝܕܥܢܐ ܬܡ ܡܢܝܘ، ܝܘܣܦ ܬܟܝܢ، 100 ܐܘܪܘܝܘ ܡܐ ܦܪܢܣܝܘ. ܐܦܪܝܡ ܣܪܬܝ 2000 ܩܪܘܢܐ، ܐܦܪܝܡ ܣܪܬܝ 2000 ܩܪܘܢܐ. ܐܬܘܪܝܢܐ ܟܬܒܠܢ ܐܦܪܝܡ ܣܪܬܝ 2000 ܩܪܘܢܐ ܡܘ ܣܘܝܬܝܘ. ܬܘܕܝ ܓܠܒܐ ܐܦܪܝܡ ܕܠܝ ܡܥܕܪܘܢܘܬܐ ܕܘܟ. ܘܝܘܣܦ ܬܟܝܢ 100، ܡܬܝܩܢܐ 100 ܐܘܪܘܝܘ. ܟܬܒܝܢܐ ܗܢܟܣܬܐ، ܗܟܐ ܠܐ ܬܝܘ ܐܘ ܚܣܬܐ ܡܛܪܨܝܢܐ ܠܗ ܒܬܪ. ܡܢ ܦܐܫ ܡܫܓܘܠܝܢܐ ܥܠܝܗ ܐܚܝܩܪ، ܥܕܘ، ܝܥܢܝ، ܐܘܗܢܘ، ܝܝ ܟܢܘܝܬܘ ܓܠܒܐ ܥܣܩܘܝܘ، ܘܐܕܪܒܣܬܐ ܣܝܡܢܐ ܥܣܩܐ، ܝܥܢܝ، حتى ܥܕܘ ܐܘ ܬܠܝܡܘ ܕܙܘܙܢܝ ܓܠܒܐ ܥܣܩܘܝܘ ܕܩܘܕܪܝܢܐ ܡܫܕܪܝܢܐ ܡܣܘܝܘ ܠܟܘܢܛܘ، ܝܥܢܝ. ܒܚܕܘܪܐ ܩܐ ܙܒܛܐ ܒܚܢܘܩܘܬܐ ܕܘ ܐܬܪܐ ܕܣܘܪܝܐ ܒܣ، ܠܐ ܟܘ ܚܢܩܝ ܐܘ ܐܬܪܐ ܕܣܘܪܝܐ، ܟܘ ܚܢܩܝ ܐܘ ܥܡܘ ܕܣܘܪܝܐ، ܟܘ ܚܢܩܝ ܐܘ ܥܡܝܕܢ ܟܬܝܘ ܒܣܘܪܝܐ، ܝܥܢܝ. ܝܥܢܝ، ܟܕܒܝܢ ܥܠ ܡܝܕܢ. ܐܚܢܐ ܒܬܪ 2013 و13 و14 و15 ܦܠܚܝܢܐ ܗܘܐ ܥܡ ܫܘܬܐܣܐ ܐܬܘܪܝܐ ܕܠܐ ܬܚܘܡܐ ܒܣܘܝܕ. ܘܐܬܢ ܗܘܐ ܐܙܘܙ̈ܐ، ܡܢܗ ܗܘܐ، ܒܝ دولة ܕܣܘܝܕ ܡܝ ܗܘܐ ܐܙܘܙܢܝ ܟܘܬܢܐ ܠܣܘܪܝܐ. ܠܘ ܥܘܕܪܘܢܐ ܕܘ ܥܡܘ. ܟܘ ܒܢܐ ܗܘܐ project ܕܘ ܡܕܐ ܕܟܘ ܡܝܣܡ ܘܐܚܢܐ ܡܫܕܪܝܢܐ ܗܘܐ، ܕܡܝܢܐ ܟܠ ܡܕܐ ܘܪܩܐ ܕܟܘ ܠܘܙܡ. ܒܬܪ ܡܬܪ 2016 ܡܫܪܠܗ ܠܘ ܟܡܩܒܠܝ ܕܙܐ ܡܕܐ ܠܣܘܪܝܐ. ܚܙܝ ܡܩܐ ܗܘܝ ܫܚܠܘܦܐ. ܝܥܢܝ ܚܕ ܫܘܬܐܣܐ، ܒܠܟܐ ܐܡ ܟܘܢܝܠܗ ܕܝܣܐ ܐܬܢ ܗܘܐ ܪܒܐ، ܒܣ ܕܝܣܐ، ܝܥܢܝ، project مقبولين ܗܘܝܢܐ، ܟܘ ܩܕܪܝܢܐ ܗܘܐ ܣܝܡܝܢܐ ܗܘܐ ܦܠܚܘܢܐ غير ܡܘ ܡܘܟܠܘܫܬܘ ܒܣ. ܝܥܢܝ ܚܕܘ ܡܢܗ ܡܝ ܫܘܪܐ ܒܬܪ 2013 ܣܡܠܢ generator، ܕܘ ܕܝ ܕܟܘ ܒܝܢܐ كهرباء ܠܘ ܥܡܘ، ܠ400 ܒܘܬܐ. ܐܕܝܢ ܟܬܘܐ ܕܡܝܐ، ܟܬܘܐ غير ܡܕܘܢܣܬܐ ܕܩܕܪܝܢܐ ܡܥܘܢܝܢܐ ܗܘܐ. ܐܕܝܘܡ ܒܬܪ 2016، ܒܬܪ ܡܬܪ 2016، ܣܡܐ، ܝܥܢܝ ܟܝܡܐ ܕܡܝܢܐ حصار ܕܡܘܬܐ ܙܘܙ̈ܐ ܠܫܘܬܐܣܐ ܕܟܬܢܐ ܒܘ ܐܬܪܐ ܕܣܘܪܝܐ ܕܐ. ܐܠܐ ܐܢ ܢܘܫܐ ܕܟܘ ܦܠܚܝ ܒܣܝܣܬ ܝܠܗ. ܝܥܢܝ، مثلا، ܡܬܠܘ ܐܬܐ ܐܟܘܪ ܕܟܬܐ ܫܘܬܐܣܐ ܬܡܐ ܘܟܘܬܠܗ ܕܐ ܘܦܬܝܚܘ، ܓܠܒܐ. مثلا، ܐܫ ܫܘܬܐܣܐ ܕܟܬܢܐ ܥܡ إدارة ذاتية ܡܘ ܥܡܝܕܢܣܬܐ ܕܐ، ܕܝܣܐ ܐܢ ܢܘܫܢܣܬܐ ܟܘܬܠܗ ܙܘܙ̈ܐ ܓܠܒܐ ܕܐ ܘܩܪܝܚܘ. ܐܕܝܢ. ܒܣ ܐܚܢܐ ܐܫ ܫܘܬܐܣܐ ܕܟܬܢܐ ܟܘ ܦܠܚܝ ܠܘ ܥܡܘ direct، ܘܕܟܬܢܐ ܥܡܘ، ܠܐ ܥܡ سياسة ܕܐܡܪܝܟܐ ܘܕܐܢܝ ܕܐ، ܒܬ ܡܘܛܠܗ ܬܡܝܕ. ܒܠܐ، ܐܚܝܩܪ ܒܣ ثانية، ܟܬܠܢ تلفون ܗܪܟܐ ܡܝܕܝܢܐ ܠܗ. ܐܠܘ؟ ܐܠܘ، ܫܠܡܐ، ܕܝܟܪܢ. ܒܫܝܢܘ، ܒܫܝܢܘ ܦܟܪܝ، live ܐܬ ܟܘ ܫܡܥܝܢܐ ܠܘܟ ܥܕܘ. ܐܚܘܢܘ ܣܡܠܢ، ܡܫܟܪ ܣܡܠܢ ܠܐ ܡܛܝܢܢ ܟܘ، ܣܡܠܝ direct ܐܠܘܟ. ܐܘܟܝ، ܓܡܠܝܬ. ܐܝ، ܛܠܒܝܢܢ ܟܘ ܓܠܒܐ، ܓܠܒܐ ܚܠܡܘܢܘ ܠܘ تعب ܕܟܘ ܬܥܒܬ، ܐܠܗܐ ܡܣܥܕ ܠܘܟ. ܟܘ ܫܘܪܘܟ ܛܠܒܝܢܐ ܠܘܟ، ܐܠܗܐ ܡܣܥܕ ܠܘܟ، ܠܘ ܬܥܒܝܕܘܟ، ܘܐܠܗܐ ܡܣܥܕ ܗܢܝ ܕܟܬܢܐ ܝܬܝܒܐ ܬܡܐ ܒܣܘܪܝܐ ܟܠܗ ܟܘ ܒܝܢܐ ܫܠܡܐ، ܐܠܗܐ ܡܣܥܕܗ. ܬܘܕܝ. ܡܛܪܗ. ܬܘܕܝ ܓܠܒܐ ܦܟܪܝ. ܐܚܘܢܘ ܒܓܒܢܐ 5000، 5000 ܩܪܘܢܐ ܟܬܒ. ܝܐ. ܐܬܘܪܝܢܐ ܟܬܒ ܦܟܪܝ ܐܝܓܘ 5000 ܩܪܘܢܐ، ܬܘܕܝ ܓܠܒܐ ܦܟܪܝ، ܓܘ ܚܘܝܪܢܘ ܒܘ ܬܠܦܘܢܝ ܕܝܣܬܐ ܒܠܟܐ ܟܝܬܘ ܓܠܒܐ ܢܘܫܐ ܕܩܐ. ܗܢܐ ܡܛܢ ܐܠܝܢܐ، ܒܣ ܟܡܚܘܐ ܗܢܣܬܐ ܠܐ ܡܛܢ، ܓܡܓܪܒܢܘ ܕܘܥܪܢܘ، ܗܢܝ ܕܡܬܠܦܢܐ ܐܠܝ private ܐܘܢܘ ܓܕܘܥܪܢܢ، ܝܥܢܝ ܩܛܪܘܢ ܟܪܠܐ ܬܠܦܘܢܝ ܕܝ. ܐܘܟܝ ܦܟܪܝ، ܬܘܕܝ ܓܠܒܐ ܠܝ ܡܥܕܪܘܢܘܬܐ ܕܘܟ. ܐܠܗܐ ܡܣܥܕܘܟ. ܬܘܕܝ. ܬܘܕܝ. ܐܚܝܩܪ ܣܢܝܐ، ܚܘܙܝܢܐ ܡܢ ܬܠܦܘܢܐ ܐܬܝ ܠܝ ܠܘ private، ܐܝܢܐ ܩܝܘ ܓܕ ܣܝܡܝܢܐ ܗܘܟܐ. ܫܠܡܐ ܣܡܝܪ، ܕܩ ܠܘܟ ܟܡܐ ܢܩܬ ܘܟܬܒ ܠܘܟ ܚܘ SMS ܬܐ ܡܘܟܐ ܐܢܐ ܕܩ ܠܝ ܠܘܟ ܢܩܐ. ܟܠܘܟ ܥܡܝܢܐ live ܒܝ ܬܚܪܙܬܘ ܐܬ ܣܡܝܪ. ܬܘܕܝ ܠܝ ܬܚܪܙܬܘ ܕܟܣܝܡܬܘ ܠܗ، ܘܥܘܕܪܘܢܢ ܟܝܕܝ ܡܝܬ ܡܝܠܝ ܬܘܟܪܘܢܐ، ܘܒܫܠܡܐ ܘܐܚܝܩܪ ܒܬ ܚܠܬܝ ܝܘܡ ܐܝܩܡ ܫܘܬܘ، ܐܝܩܡ ܟܡܐ ܝܘܡܐ ܡܫܓܠܐ ܥܡܝ، ܟܬܢ ܒܝܬܘ ܬܡܐ ܘܟܬܢ ܚܕ ܫܢܩܬܘ ܟܙܡܢܐ ܒܝܬܘ، ܘܡܢܘ ܗܘܠܐ ܕܠܘ ܙܘܙܐ ܣܟܠܟ ܫܘܡܐ ܟܘܕܐ ܡܝܕܢܘܣܬܝ. ܡܛܝ ܐܠܟܘ ܐܚܝܩܪ. ܡܛܠܟܘ ܐܝ ܡܘܕܥܢܘܬܘ، ܟܝܬܘ ܒܝܬܘ، ܣܢܝܩܘܬܘ ܕܒܝܬܘ، ܐܘ ܣܡܝܪ ܟܬܠܗ ܒܝܬܘ ܬܡܘ، ܟܐܡܪ. ܟܬܠܗ ܗܫ، ܟܬܠܗ ܗܫ. ܟܬܠܘ ܗܫ، ܐܘܟܝ. ܝܐ. ܘغير ܡܐ 16000 ܩܪܘܢܐ ܡܣܝܕܢܣܬܐ، ܐܕܝܐ ܕ ܡܫܕܪܢ ܐܚܘܢܐ ܡܢ ܟܘܢܬܘ ܠܝܟܘ ܟܘܢܬܘ ܠܟܕܢܐ، ܟܠܘ ܡܕܢܘ ܠܡܢܝ ܚܘ. ܟܠܐ ܥܠܘ ܬܠܒܙܝܘܢ ܟܚܘܙܬ ܠܗ ܣܡܝܪ، ܘܟܝܬܘ ܟܝܒܢ ܡܫܕܪܝܢܐ ܠܘܟ ܝܘ ܒܘ SMS ܬܠܝܬܘ ܩܛܐ. ܡܫܕܪ ܠܝ ܘܠܐ ܡܫܕܪܢ ܐܚܘܢܐ. ܬܘܕܝ ܠܚܕܝܪ̈ܐ ܘܬܘܕܝ ܠܘܟܘܣܬܐ ܘܐܢ شاء الله، ܘܥܘܕܪܘܢܢ ܡܝܕܐ ܢܥܝܡܐ ܕܚܕ ܚܘܕܪ ܕܡܫܕܪ ܙܬܪܫ ܟܫܝܘ. ܬܘܕܝ ܓܠܒܐ. ܬܘܕܝ ܓܠܒܐ ܣܡܝܪ، ܬܘܕܝ ܠܝ ܡܥܕܪܘܢܘܬܘ. ܐܬܘܪܝܢܐ 2000 ܩܪܘܢܐ ܣܡܝܪ ܐܦܪܡ ܡܐ ܗܪܟܐ ܡܐ ܣܘܕܪܬܠܝܐ. ܣܡܝܪ ܚܕܕ. ܣܡܝܪ ܚܕܕ. ܠܟܘ ܕܥܢܘ ܩܝ ܐܦܪܡ ܟܬܘܠܝ. ܫܘܒܩܘܢܐ ܣܡܝܪ، ܓܡ ܛܪܣܢܘ ܐܝܢܐ ܩܝܘ ܫܡܘܟ. ܣܡܝܪ ܐܦܪܡ، ܡܢܝ ܣܡܝܪ ܐܦܪܡ ܟܝܬܘ، ܣܡܝܪ ܐܦܪܡ ܒܐܠܡܢܝܐ ܟܝܬܘ ܡܘܟܐ. ܐܘܟܝ، ܗܬܐ، ܐܘܢܘ ܠܙܡ ܛܪܣܢܘ ܠܗ. ܬܘܕܝ ܓܠܒܐ. ܘܡܝ ܟܬܠܗ ܒܝܬܘ، ܗܪܟܐ ܗܝ ܐܣܬܡܪ ܠܗ، ܐܘܡܪ ܐܝܢܐ ܩܕ ܬܘ ܐܝܩܪܬܘ، ܝܥܢܝ ܟܘܒܠܐ ܥܕܪܘܢܐ ܕܝܬܘ ܒܘ ܒܝܬܢܘ ܕܐ، ܡܓܒܐ ܦܬܝܚܘ ܝܘ ܝܥܢܝ. ܬܘܕܝ ܓܠܒܐ ܠܝ ܡܥܕܪܘܢܘܬܐ ܕܣܬܐ ܕܘ ܣܡܝܪ ܘܕܟܘܒܐ ܐܘ ܒܝܬܘ. ܐܕܝܘܡ ܐܬܝ ܠܝ ܐܘܢܘ ܛܝ ܒܘܚܪܢܘ، ܝܥܢܝ ܟܝܬܘ ܣܢܝܩܘܬܘ ܥܡܘ ܓܠܒܐ، ܐܬܢ ܡܕܟܘܬܐ ܡܫܚܠܦܐ، 16 ܫܚܨܐ ܕܟܘܦܝܫܝ ܒܕܟܐ ܬܪܬܝ ܘܕܟܐ ܕܡܝܕܘܢܐ ܝܥܢܝ، ܐܘ ܥܡܝܕܢ ܐܘ ܚܕ ܟܬܠܗ ܒܘܬܐ ܚܕܘ ܘܚܒܪܕܢ ܣܡܝܪ ܚܕܕ، ܐܘ ܒܝܬܘ ܡܕܪ ܒܝܬ ܦܘܝܫ ܚܠܝܘ ܘܡܝ ܦܪܦܣ ܝܕܘܬܢ ܡܚܬܝ ܐܝܕܘ ܐܥܠܗ، ܟܝܬܝ ܣܢܝܩܘܬܬܐ ܣܬܐ ܘܥܡܘ ܟܝܒܐ ܕܡܥܘܢ ܒܘܫ ܟܠܢ ܣܬܐ، ܝܥܢܝ ܓܠܒܐ ܢܘܫܐ ܢܦܩ ܡܐ ܬܡܘ، ܐܒܘܬܬܐ ܛܪ ܠܘ ܦܝܫܝ ܚܠܝܐ، ܛܪ ܗܘ ܕܘܒܢܐ ܗܘܟܐ ܕܡܝ ܥܘܢܝ. ܘܐܚܢܢ ܟܘܕܝܢܐ ܢܐܚܕ ܫܘܬܘܣܘ ܓܒܝܢܐ، ܝܥܢܝ إنه ܐܢ ܢܘܫܐ ܕܝܬܒܝ ܒܒܘܬܢܝ ܗܘܢ ܓܒܝܢܐ ܐܚܢܢ ܡܘܠܙܡܢܐ ܘܝܘܡ ܕܠܘܙܡܢܐ ܘܒܝܬܬܐ ܡܦܩܝܢܐ ܢܫܩܘܢܐ ܝܥܢܝ. ܝܐ. ܐܘܟܝ، ܗܬܐ ܥܠ ܟܬܦܘܬܝܢܐ. ܬܡܡ، ܗܬܐ ܡܫܓܘܠܝܢܐ، ܡܕܘܡܝܢܐ ܐܥܠܐ ܡܫܓܘܠܝܢܐ. ܒܣ ܚܘܝܢܘ ܡܕܐ ܚܪܘܝܐ ܟܐ ܟܝܬܘ ܐܚܝܩܪ، ܝܘܣܦ ܬܟܝܢ ܡܐ ܣܘܝܫܪܐ ܗܘܐ، ܟܐܡܪ، ܐܝ ܡܥܕܪܘܢܘܬܘ ܓܡ ܫܕܪ ܠܗ، ܝܘܣܦ ܬܟܝܢ ܡܐ ܣܘܝܫܪܐ، 100 ܦܪܢܩܬ ܟܘܐ، ܝܣܬܐ 100 ܐܘܪܘܢܐ ܥܝܢܝܢܐ تقريبا ܘܡܢܝܘܢܘ. ܒܣ ܝܘܣܦ ܬܟܝܢ ܐܬܘܪܝܢܐ ܟܬܒ ܡܐ ܣܘܝܫܪܐ، 100 ܦܪܢܩܬ. ܚܘܙܝܢܐ ܗܪܟܐ ܗܫ ܡܢ ܟܝܬܘ. ܟܝܬܘ ܗܢܐ ܟܬܘܒܐ ܒܘ ܥܪܒܝ، ܠܟܘ ܕܥܢܘ ܡܢ ܟܡܝ، ܗܟܐ ܟܡ ܩܕܡܝ ܬܡܘ ܡܥܕܪܘܢܘܬܘ، ܐܝܢܐ ܩܝܘ ܗܟܐ ܢܘܫܐ ܟܘ ܟܘܬܘ، ܒܘ ܥܪܒܝ ܛܪ ܡܘܕܥ ܠܢ ܝܘ. ܡܕܘܡܝܢܐ ܐܚܝܩܪ ܐܘ ܗܢܢܘ ܐܕܝܘܡ ܐܬܝ ܠܝ ܡܘܕܥܘܢܘܬܘ ܕܟܝܬܘ ܣܢܝܩܘܬܘ. ܗܘܟܐ، ܝܥܢܝ ܗܬܘ ܟܡܝܬܘ ܐܚܢܢ ܟܝܒܢ ܛܟܣܝܢܐ ܐܘ ܫܝܘܠܘ، ܐܘ ܚܕ ܟܬܠܗ ܒܘܬܐ ܚܠܝܐ ܬܡܘ، ܗܬܘ ܟܡܝܕܝܬܘ ܡܣܘܠܝܬܐ ܡܘܠܝܬܢܐ ܒܢܘܫܐ، ܘܐܝܢܐ ܩܕ ܠܘܙܡ ܡܝ ܬܚܠܢܣܬܐ ܗܬܘ ܟܡܚܠܝܬܢܐ. ܗܘܒܐ، ܐܚܢܢ ܡܝܬܣܡ ܠܢ ܒܬܪ 1015، ܘܝܘܡ ܕܗܘܝ ܙܘܝܚܐ ܕܘ ܚܒܘܪ، ܐܚܢܢ ܦܬܚܢܐ ܒܘܬܐ، ܝܥܢܝ ܒܘ ܝܕܥܘ، ܝܥܢܝ ܡܝ ܡܘܕܥܘܢܘܬܘ ܕܘ ܥܡܐ، ܥܢܕ ܢܘܫܬ ܕܡܘܪܬ ܕܟܬܢܐ ܒܘܪܝܦܝ. ܐܕܝܐ. ܘܐܚܢܢ ܕܝܣܐ ܘܝܘܡ ܕܠܙܡ، ܝܥܢܝ ܐܢ ܢܘܫܢܝ ܕܒܝܥܝ إنه ܐܒܘܬܬܐ ܕܥܪܢ ܡܕܥܪܝ ܠܢ. ܦܐܘ ܡܝܕܢܣܐ ܟܝܒܢ ܣܝܡܝܢܐ ܠܗ بشكل ܡܛܟܣܘ، ܕܠܘ ܢܘܫܐ، ܟܘܕܥܬ ܝܥܢܝ ܢܩܘܬܐ ܟܘ، ܡܘ، ܠܐ ܒܢܕܡܝܢܐ 100 ܒ100، ܒܣ ܒܠܟܝ ܢܦܩ ܠܘܟ ܚܕ 2 ܒ100 ܕܥܘܨܐ ܒܒܘܬܐ ܝܥܢܝ. ܒܣ ܐܘ ܫܘܠܢ ܐܚܢܢ ܟܘܡܝܕܝܢܐ ܠܗ ܟܬܦܘܬܝܢܐ ܒܡܝܕܐ بشكل ܡܛܟܣܘ. ܝܐ، ܗܬܐ ܣܬܐ ܡܘܕܥܘܢܘܬܘ ܛܒܬܘ ܝܘ. ܢܩܚܪܐ ܕܐܘܢܘ ܟܕܘܥܪܢܘ ܠܗ، ܡܦܪܓܘܢܐ ܡܝܩܪܐ، ܟܝܬܘ ܣܢܝܩܘܬܘ ܡܫܚܠܦܬܘ ܒܓܘܙܪܬܘ ܚܝܕܘܪܐ ܕܘ ܥܡܝܕܢ. ܗܢܐ ܩܛܪܐ ܠܝܬܘ ܡܝ تحت، ܕܣܛܪ تحت، ܗܢܐ ܡܘܟܠܫܬܘܝܐ ܝܘ، ܗܢܐ إمكانات ܕܘ ܕܪܫܐ، ܕܝ دراسة ܝܘ، ܕܐܢܐ ܥܝܡܬܐ ܝܘ. ܝܥܢܝ ܐܝ ܣܢܝܩܘܬܐ غلبة ܡܫܚܠܦܬܐ ܝܘ. ܗܪܟܐ ܐܢܫ̈ܐ ܕܟܐ ܥܝܫܝ ܒܐܘܪܘܦܐ، ܡܢ ܟܬܐ ܬܡܐ ܒܬ̈ܐ ܚܠܝܐ، إمكانات ܐܪܥܬܢܐ، 12 ܐܣܪܐ ܥܡ ܐܘ تجمع، ܥܡ ܥܠܝܡ̈ܐ، ܬܡܐ ܕܩܘܕܪܝ ܡܬܟܣܝ ܡܥܕܪܢܘܬܐ، ܗܘܐ ܒܬ̈ܐ ܚܠܝܐ، ܗܘܐ ܐܪܥܬܐ ܝܘ، ܗܘܐ غير ܡܝܕܢܐ ܝܘ، ܕܩܘܕܪܝ ܐܘ ܡܕܐ ܕܟܬ ܝܘ ܬܡܐ، ܕܐܘܥܕܐ ܟܠܝܐ ܗܘܟܐ، ܕܠܦܐ ܐܫ ܟܠܝܐ، ܕܚܕܡ ܐܘ ܥܡܐ ܕܟܝܬܐ ܬܡܐ ܐܝ ܣܢܝܩܘܬܐ ܕܐ. ܓܕ ܗܘܐ ܛܒܐ ܟܒܥܝܬܘ ܡܨܝܪܘ ܐܣܪܐ ܐܥܡܝܢܐ ܡܨܠܝܢܢܟܘ، ܡܢܛܝܢܢܟܘ ܠܚܕܕܐ، ܘܟܒܥܝܬܘ ܣܬܐ ܒܪܝܐ ܥܡ ܐܘ تجمع، ܥܡ ܐܘ ܐܚܝܩܪ، ܥܡ ܐܘ ܓܘܪܓ، ܬܡܐ ܒܣܘܪܝܐ ܡܨܝܪܘ ܐܣܪܐ. ܓܘ ܚܝܪܢܐ ܡܕܐ ܒܪܡܐ ܚܪܝܬܐ ܐܚܝܩܪ ܟܡܢܐ ܗܘܝܠܢ ܐܘܥܕܐ ܣܥܝܐ ܘܦܠܓܐ ܘ40 دقيقة تقريبا. إذا ܟܝܬ ܡܕܐ ܚܪܝܐ ܗܪܟܐ ܒܘ YouTube. ܐܡܠ ܫܒܘ، ܐܡܠ ܫܒܘ ܟܡܐ ܟܒܥܢܐ ܕܒܢܐ 5000 ܩܪܢܐ ܐܚܪܢܐ، ܠܐ ܐܘ ܓܒܪܐ ܐܘ ܙܠܡܐ ܕܐ، ܐܘ ܙܠܡܐ ܐܘ ܓܒܪܐ ܕܝ ܐܡܠ ܥܒܕܠܠܗ ܡܩܕܣܝ ܐܦܪܝܡ. ܥܒܕܠܠܗ ܡܩܕܣܝ ܐܦܪܝܡ، ܐܘ ܓܒܪܐ ܕܝ ܐܡܠ ܫܒܘ، 5000 ܩܪܢܐ، ܐܡܠ ܓܠܘ ܫܒܘ. ܬܘܕܝ غلبة ܐܡܠ، ܬܘܕܝ غلبة ܣܬܐ ܠܘ ܙܠܡܐ ܕܟ، ܠܝ ܡܥܕܪܢܘܬܟܘ، 5000 ܡܓܒܐ، 5000 ܡܘ ܙܠܡܐ ܕܐ، ܬܡ ܕܝܡܘܩܪܛܬܐ، ܐܡܠ، ܝܥܢܝ، ܠܐ ܢܩܨܬܪ ܡܘ ܙܠܡܐ ܕܟ ܘܠܟ، ܬܘܕܝ غلبة ܥܘܡܪ ܒܝܬܟ. ܬܘܕܝ غلبة ܣܬܐ ܠܘ ܦܪܘܓܘ ܘܠܐ ܫܝܘܠܐ ܕܟܡܙܢܓܢܐ ܬܝ ܬܚܪܙܬܐ. ܐܬܘܪܝܢܐ ܟܬܒܝܢܐ، ܘܡܝܩܪܐ ܕܘ ܥܒܕܠܠܗ ܡܩܕܣܝ ܐܦܪܝܡ ܐܘ ܓܒܪܐ ܕܝ ܐܡܠ ܣܬܐ 5000 ܩܪܢܐ. ܚܘܙܝܢܐ ܗܪܟܐ ܗܫ ܡܢ ܟܝܬܘ. ܗܪܟܐ ܠܝܬ، ܕܘܥܪܝܢܐ. ܒܘ Facebook ܗܫܐ ܡܕܐ ܠܟܘ ܚܘܙܢܘ. ܟܡܢܘ ܗܕܝ ܗܕܝ ܡܠܝܡܝܢܐ ܐܝ ܬܚܪܙܬܐ ܐܚܝܩܪ. ܓܡܢܣܝܢܐ ܗܘܟܐ، ܝܥܢܝ، ܐܕܝܘܡܐ ܥܠ ܗܢܐ ܡܠܡܠܢ ܒܘ ܫܟܠܢܐ ܒإمكانات محددة. ܒܣ ܕܡܕܘܒܝܢܐ ܐܝ ܣܢܝܩܘܬܐ ܗܘܠ ܕܐܬܐ ܡܝܢܐ ܢܚܢܐ ܡܘܨܠܝܢܐ ܠܗ ܕܒܝܢܐ ܦܘܬܐ ܐܠܟܘ، ܒܫܟܠ ܡܕܐ ܕܡܬܠܚܩ ܐܠܟܘ ܐܝ ܡܥܕܪܢܘܬܐ. ܟܡܢܘ ܡܕܐ ܚܪܝܐ ܗܘܟܐ ܕܡܠܝܡܝܢܐ ܡܢ ܟܒܥܝܬܘ ܕܡܝܬܘ؟ ܝܐ ܒܚܪܝܬܐ ܐܚܢܐ ܐܘ ܓܫܪܢܐ ܕܡܦܬܚ ܒܝܢ ܕܡܝܢܐ ܕܘ ܥܡܐ ܕܢ ܕܟܬܝܘ ܠܪܘܐ ܘܒܢܘܫܐ ܕܟܬܢܐ ܒܘ ܐܬܪܐ، ܟܘܐ ܚܕ ܣܒܪܐ، إنه ܕܐܬܐ ܠܘ ܥܡܐ ܕܢ ܡܕܐ، ܡܬܚܘܕܪ ܡܟܡܠ ܚܝܕܐ ܗܪܟܐ ܕܐ، ܕܠܘܪܘܢܐ، ܕܙܘܠ مشاريع ܢܘܟܪܝܐ، ܝܢ ܕܪܘܢܐ ܕܢܘܦܩ ܡܘ ܐܬܪܐ، ܐܘ ܡܕܢܐ ܣܕܐ غلبة ܐܠܨܘܝܐ ܝܘ، ܐܚܢܐ ܟܘ ܚܘܙܝܢܐ ܠܗ ܚܕ ܫܘܬܘܣܐ، ܐܘ ܡܕܢܐ غلبة ܐܠܨܘܝܐ ܝܘ. ܕܬܪܝ، ܐܕܝܘܡܐ ܐܘܢܘ ܟܘܒܥܢܐ ܗܬܐ ܡܢܘܟ، ܕܝܠܢܐܝܬ ܡܢ ܐܣܝܪܝܐ TV، ܕܩܝܡܝܬܘ ܕܘܥܘܬܘ ܫܘܬܘܣܐ. ܫܘܬܘܣܐ ܕܟܬܢܐ ܕܘ ܥܘܕܪܢܐ ܒܐܘܪܝܦܝ. ܡܢ ܕܘ ܥܡܐ ܕܢ ܐܘ ܡܢ ܫܘܬܘܣܐ ܢܘܟܪܝܐ ܣܕܐ. ܗܬ ܣܕܐ دعوة ܡܢܝܢܐ ܡܘ تجمع، ܡܘ ܫܘܬܘܣܐ ܕܢ ܟܘܒܥܝܢܐ ܠܗ ܠܘ ܕܪܒܬܟܘ ܕܐܣܝܪܝܐ TV. ܓܡܢܣܝܢܐ ܐܚܢܐ، ܝܥܢܝ، ܐܝܢܐ ܩܐ ܡܡܛܝܠܘܟ ܫܐܠܘ ܠܕܘܟܬܘ ܐܚܝܩܪ. ܐܚܢܐ ܚܕ تلفزيون ܗܫ ܐܘܠܢܐ ܩܐ ܟܘ ܣܝܡܝܢܐ كمبانيا ܕܘܬܐ ܠܝ ܡܘܕܟܐ ܠܘܬ. ܐܝܢܐ ܩܐ ܚܪܝܬܐ ܕܣܡܠܢ، ܐܝܢܐ ܩܐ داعش ܥܒܝܪܐ ܗܘܐ ܒܢܝܢܘܐ ܘܒܝ ܓܘܙܪܬܐ. ܐܝܢܐ ܩܐ ܝܘܣܬܐ ܠܐ ܐܚܢܐ ܣܡܝܠܢ، ܝܥܢܝ ܥܠܘ ܕܪܒܝ ܕܢ ܦܪܣ ܗܘܐ ܐܝ ܬܚܪܙܬܐ ܐܥܠܝܢܐ ܥܠ AMB Sat، ܐܚܢܐ ܗܝܘܢܐ وسيطة ܝܥܢܝ. ܐܘ ܚܘܝܕܐ ܐܬܘܪܝܐ ܕܘܣܘܐ ܕܡܠܡ ܗܘܐ ܠܗ ܥܡ ܣܘܚܬܐ ܐܥܡܐ، ܫܕܪܐ ܐܝ ܡܥܕܪܢܘܬܝܐ ܐܠܟܘ ܘܐܙܠ ܗܘܐ ܠܢܝܢܘܐ. ܘܐܚܢܐ ܢܦܩܝܢܐ ܒܬܚܪܙܬܐ ܘܡܪܠܢ ܡܣܡܠܢ ܐܝܒܐ ܘܡܢ ܫܓܝܠܢ ܘܠܝܬ ܙܢܐ ܙܘܙܐ. ܝܐ. ܐܢܐ ܩܐ ܡܘܚܐ ܐܚܢܐ ܚܕ تلفزيون، ܗܬܐ، ܐܚܢܐ ܗܫ ܪܘܚܝܢܐ ܠܛܠܒܠܢ، ܠܡܠܡܠܢ، ܠܣܡܠܢ كمبانيا ܠܓܢ ܪܘܚܝܢܐ، ܠܟܣܝܡܝܢܐ. ܐܝ ܣܢܝܩܘܬܐ ܪܒܬܐ ܓܒܝܟܘ ܝܘ، ܟܡܢܣܝܢܐ ܟܠܢܐ ܩܐ ܒܐ إمكانات ܕܟܬܠܢ، ܩܘܕܪܝܢܐ ܚܕܡܝܢܐ ܐܘ ܥܡܐ ܕܢ ܒܣܘܪܝܐ ܒܝ ܓܘܙܪܬܐ، ܝܥܢܝ، ܗܪܟܐ ܠܓܡܝܬܝܢܐ ܡܘ ܟܦܢܐ، ܐܝ ܕܪܒܬܐ ܗܘܐ ܚܓܡ مخلص ܪܘܚܐ. ܐܘ تلفزيون ܣܬܐ ܒܫܟܠ ܡܫܟܠܐ ܕܟܡܓܪܒܝܢܐ ܕܡܥܝܫܝܢܐ ܠܗ ܠܓܢ ܩܘܕܪܝܢܐ ܣܝܡܝܢܐ ܫܘܓܠܢܢܝ. ܩܕ ܢܣܝܢܐ ܓܡ ܕܘܡܝܢܐ ܐܘ ܡܕܐ ܕܟܡܬ، ܐܚܢܐ ܓܡ ܘܨܠܝܢܐ ܐܝ ܗܢܬ̈ܐ ܘܓܡ ܓܪܒܝܢܐ ܚܘܠܩܝܢܐ ܕܒܛ ܡܗܘܐ ܫܩܘܠܐ ܗܐ ܫܘܬܐܣܝܬܢ ܕܝ ܡܥܕܪܢܘܬܐ، ܕܡܥܠܢ ܐܝ ܫܘܝܘܬܐ، ܕܡܚܠܩܝ ܝܕܥܬܝ̈ܐ ܠܦܪܘܫܟܬܬ̈ܐ ܪܒܐ، ܠܫܘܬܐܣ̈ܐ ܕܝ ܡܥܕܪܢܘܬܐ، ܕܟܬܢܐ ܬܒܝܠܝ̈ܐ، ܕܠܟܘ ܡܝܟܘܟܝ ܬܚܬ ܕܘܗܢܐ ܕܐ ܥܘܩܘܒܢܝ. ܝܥܢܝ ܗܘܐ ܥܘܩܘܒܐ ܣܬܐ، ܒܢ ܫܢ̈ܐ ܕܘܪܐ ܣܡܐ ܡܩܒܠ ܕܘ ܐܝܪܢ، ܒܣ ܬܪܠܗ ܐܘ ܐܝܪܢ ܣܬܐ، ܐܘ ܥܡܐ ܕܡܘܛܠܗ ܡܘܟܠܐ ܠܚܡܐ ܫܬܘܝܐ ܘܕܪܡܘܢܐ ܝܥܢܝ. ܗܬܐ، ܐܝܢܐ ܩܕ ܗܬܐ ܣܬܐ ܡܢܝܚܝ ܠܗ، ܐܝܢܐ ܩܐ ܢܦܝܩܝ ܡܝ ܐܢܣܢܐ ܬܝܐ، ܝܥܢܝ ܗܢܝ ܕܟܘ ܣܝܡܝ ܠܗ. ܟܝܬܘ ܡܕܐ ܗܪܟܐ ܓܡܫܢܘܟ ܐܚܝܩܪ، ܡܘ ܝܒܝܠ ܡܐ ܗܘܠܢܕܐ ܟܘܬܐ، ܘܐܝ ܡܥܕܪܢܘܬܐ ܕܟܘܬܝܐ، ܐܝ ܕܪܒܐ ܟܘ ܡܝܒܪܒܙܐ. ܟܝܬܘ ܗܢܐ، ܚܕܡܬ ܟܪܝܬܪܝܐ، ܝܥܢܝ ܟܝܬܘ ܬܚܘܡܐ، ܟܝܬܘ ܚܕܡܬ ܡܕܐ ܡܥܝܢܐ ܟܡܗܠܟܝܬܘ ܐܥܠܗ، ܝܐ ܢܫ̈ܐ ܕܟܬܠܗ مسؤولية ܥܠ ܟܠܬܢܝ ܕܟܘܬܝܐ ܐܠܟܘ، ܟܡܫܐܠ ܝܒܝܠ ܨܠܝܒܐ ܡܩܕܣܝ ܐܠܝܣ ܡܐ ܗܘܠܢܕܐ. ܐܘܡܬ ܟܘܬܐ ܠܪܟܐ، ܐܚܢܐ ܚܕܡܪܠܢ ܟܘ ܚܙܝܢܐ ܐܝ ܕܪܒܐ ܐܘܪܚܢ ܫܚܬ ܡܥܘܢܝܢܐ ܐܘ ܥܡܐ. ܡܪܠܢ ܚܕܐ ܡܢܐ ܕܐ ܒܘ ܡܘܟܠܐ ܫܬܘܝܐ، ܚܙܝܠܘܟ ܐܕܝܘܡ ܐܘ ܒܝܕܝܘ ܚܙܝܠܘܟ، ܡܘܚܘܝܠܘܟ ܬܥܠܝ ܥܠ ܫܫܐ ܕܐܕܝܘܡ، ܕܟܡܘܛܐ ܠܗ ܐܝ ܩܪܝܘܬܐ ܕܟܬܢܐ ܕܐ ܣܢܝܩܐ، ܕܪܓܐ ܕܪܓܐ. ܒܬܪ ܡܐ ܟܘ ܚܠܨܝ ܕܡܝܢܐ ܡܗܘܠܢ 700 ܩܪܝܘܬܐ، 1000 ܩܪܝܘܬܐ ܟܕ ܥܪܝܢܐ ܡܚܬܐ، ܘܒܝܢܐ ܡܚܬܐ ܠܗ ܐܝ ܩܪܝܘܬܐ ܕܐ. ܝܥܢܝ، ܠܟܘ ܕܘܒܝܢܐ، ܗܘܠ ܟܬܠܢ ܥܕܪܢܐ ܟܝܒܢ ܕܘܒܝܢܐ ܐܝ ܩܪܝܘܬܐ ܙܬܪ، ܟܘ ܒܝܢܐ ܙܒܘܢܝ ܕܥܪܝܢܐ ܡܚܬܐ ܕܐ، ܝܥܢܝ. ܝܥܢܝ ܩܐ ܐܡ ܟܘܢ ܐܝܢܐ ܩܐ ܕܘܢ ܙܬܪ، ܐܝܢܐ ܩܠܝܐ ܟܘܒܢ ܕܘܒܝܢܐ ܒܠܟܝ ܟܠܝܐ ܪܚܘܠܢ ܢܘܫܐ. ܗܬܐ ܕܪܓܐ. ܕܬܪܝ ܡܪܠܢ ܗܘܠܢ ܙܘܙ̈ܐ ܠܢܘܫܐ ܕܠܟܘ ܒܥܐ ܘܠܟܘ ܒܥܐ ܡܘܟܠܐ ܫܬܘܝܐ، ܒܣ ܟܘ ܒܥܝ ܫܩܠܝ ܕܪܡܘܢܐ، ܟܒܥܝ ܫܕܪܝ ܠܢ ܥܝܢܬܐ ܕܟܬܢܐ ܟܘ ܗܪܓܝ، ܗܕܝܐ ܒܘ ܙܒܢܐ ܕܐ ܡܕܪܫܘܬܐ ܟܡܥܘܢܝܢܐ ܐܝܘ ܠܘܦܐ، ܗܘ ܚܕܐ. ܝܥܢܝ ܠܐ ܬܝܘܫ ܒܐܘܪܚܐ ܡܥܝܢܐ. ܕܬܪܝ، ܐ ܙܘܙ̈ܐ ܕܟܘܬܢ ܟܘܐ ܚܕ ܣܥܬܐ ܪܫܡܝܬܐ ܡܓܒܝܢܐ، ܐܝ ܟܘ ܟܘܬܐ ܘܨܠܬ ܟܡܝܫܝܥܝ ܠܫܘܬܐܣܐ، ܐܘ ܠܝ ܕܘܟܬܐ ܕܐܬܢ ܡܢܬܐ، ܐܦܘܬܝܪ، ܘܡܕܘܢܢܝ ܟܘ ܡܩܕܡܝ ܐܠܝܐ ܕܐ، ܚܕ ܟܘܐ تنسيق ܒܝܢܢ ܘܒܝܢܬܝܗܝ ܕܡܬܚܘܐ ܦܘܠܚܢܢ ܘܡܘ ܟܘ ܡܝܣܡ ܐܦܠ. ܝܐ. ܡܝܩܡ ܚܬܡܝܢܐ ܐܚܝܩܪ، ܛܘܝܐ ܐܝ ܐܠܢ ܐܝ ܚܘܪܝܕܢ ܡܡܛܝܠܗ ܠܒܘܠܝ، ܐܬܘܪܝܢܐ ܕܩܘܕܪܬ ܡܠܝ ܡܐ تقريباً ܡܢ ܗܘܝ، ܒܡܡܘ ܒܠܟܝ ܠܕܥܝܢܐ ܒܣ ܟܝܒܟ ܡܠܝ ܡܐ تقريباً ܡܩܐ ܗܘܝ ܡܢܝܘܢܐ ܩܪܘܢܐ ܘܐܘܪܘ، ܡܕܥܝܢܐ ܣܬܐ ܠܢ ܦܪܓܘܢܐ ܗܪܟܐ تقريباً ܡܢ ܠܬܡ، ܐܝܕܐ ܢܘܫܐ ܒܬܪ ܡܝ ܡܬܚܪܣܬܐ ܡܫܕܪ ܠܗ ܙܘܙ̈ܐ، ܘܡܫܕܪ ܠܗ ܡܣܓ ܐܠܢ ܐܝܢܐ ܩܐܝܟ ܕܕܥܝܢܐ ܗܢܟ ܣܬܐ، ܒܣ ܐܘ ܡܕܐ ܕܐܘܥܕܐ تقريباً ܠܬܡ ܐܬܘܪܝܢܐ ܕܩܘܕܪܬ ܡܠܝ ܡܬ ܘܡܫܕܪܬ ܠܝܘ ܒܘ ܡܣܢܓܪ ܕܩܘܕܪܝܢܐ ܡܕܥܝܢܐ ܠܗ ܠܘ ܥܡܐ. ܡܫܢܘܟ ܗܘܟܐ ܐܚܝܩܪ، ܐܘܥܕܐ ܒܬܪ ܡܘ ܡܕܐ ܕܡܝܬܠܡ ܗܪܟܐ ܝܐ 5 ܢܘܛܬܢܐ ܝܐ 10 ܢܘܛܬܢܐ ܒܡܢܗ. ܐܚܢܐ ܩܕ ܛܠܒܝܢܐ ܡܢܟܘ ܚܕܝܢܐ ܩܐ ܚܪܬܐ ܕܣܡܐ ܐܬܝܐ ܐܝ ܡܥܕܪܢܘܬܐ ܐܠܟܘ، ܢܦܝܩܝܬܘ ܒܬܚܪܣܬܐ ܡܪܟܘ ܡܩܐ ܡܛܝ ܘܠܝܟܘ ܡܚܪܓܐ ܟܠܬܢܝ. ܘܓܡ ܟܡܠܝܢܐ ܗܬܐ ܣܬܐ ܐܝ ܡܥܕܪܢܘܬܐ ܐܝܢܐ ܩܕ ܡܛܝܐ ܐܠܟܘ، ܕܥܪܝܢܐ ܒܬܚܪܣܬܐ، ܡܚܘܝܘ، ܡܣܓܠܘ ܒܝܕܝܘ، ܐܝܢܐ ܩܕ ܟܡܘܙܥܝܬܘ، ܡܒܪܒܙܝܬܘ ܐܝ ܡܥܕܪܢܘܬܬܐ. ܕܘܒܝܢܐ ܐܘ ܚܫܘܐ ܣܬܐ ܠܢ ܦܪܓܘܢܐ، ܠܐ ܒܣ ܡܠܝ ܡܝܢܐ، ܕܘܒܝܢܐ ܐܘ ܚܫܘܐ ܣܬܐ، ܐܝܢܐ ܩܐ ܕܠܘܙܡ، ܚܕܝܢܐ ܩܐ ܚܪܬܐ. ܕܝܟܪܢ، ܐܚܢܐ ܟܠܢ ܩܡ ܛܝܒܝܢܐ ܠܘ ܡܝܕܢܐ، ܥܠ ܐܘ ܫܘܬܐܣܝܕܢ ܩܪܝܚܐ ܥܡ ܟܠ ܕܐ، ܐܘ ܡܕܐ ܕܦܘܠܚܢܐ ܕܟܘ ܫܘ، ܐܘ ܡܕܐ ܕܟܘܬܐ ܕܐ، ܦܬܝܚܐ، ܟܡܝܢܐ ܗܩܐ ܐܣܝ، ܗܩܐ ܐܙܝܘ، ܗܘܟܐ ܡܛܝ. ܗܕܝܐ، ܠܘ ܥܡ، ܠܢܘܫܐ، ܝܥܢܝ، ܗܕܝܐ، ܒܠܟܝ ܟܝܬ ܡܢܗ ܟܘܙܢܐ، ܗܬ ܟܡܘܬܢܐ ܕܐ، ܝܥܢܝ، ܡܝܕܘܢܐ ܕܟܬܢܐ ܕܐ ܢܘܫܐ ܕܟܘ ܫܘܓܠܝ، ܕܟܙܘܩ ܩܡܬܐ ܐ سيارة ܕܩܡܬܢ ܐܒܝܐ، ܐ ܡܝܕܘܢܢܝ، ܗܢܝ ܣܬܐ، ܟܘ ܟܙܘܝܢܐ ܢܝܕܐ. طبعاً. ܘمصرف، ܗܕܝܐ، ܒܠܟܝ ܟܬܠܢ ܢܘܫܐ ܕܟܘ ܫܘܓܠܝ، ܗܢܝ ܒܠܟܝ ܕܘܒܬܐ ܕܐ ܡܝܕܐ ܕܟܘ، ܝܥܢܝ، ܡܝܢܐ ܬܘܝܠܐ ܐܘܟܐ، ܡܝܢܐ ܚܘܒܐ ܕܘܥܪ ܫܘܓܠ، ܢܩܐ ܚܪܬܐ، ܗܕܝܐ ܗܢܟ ܣܬܐ ܟܘ ܟܬܒܝܢܐ ܢܝܕܐ. ܐ ܡܝܕܘܢܢܝ ܟܠܝܗܝ ܟܘ ܟܬܒܝܢܐ ܢܝܕܐ، ܟܘ ܡܚܘܝܢܐ ܢܝܕܐ ܠܘ ܥܡܐ، ܘܐܚܢܐ ܠܬܠܢ ܩܛܪܐ أبداً ܡܬܩܝܢܐ ܒܬܚܪܣܬܐ ܚܪܬܐ ܕܡܝܬܘܡܪ ܘܡܝܬܚܣܐ ܡܢ ܗܘܝ ܡܙܘܙܢܐ. ܝܐ. تمام. ܓܠܒܐ ܛܘܘ. ܐܝܢܐ ܩܐܝܘ ܩܕ ܕܥܪܝܢܐ ܒܬܚܪܣܬܐ ܚܪܬܐ، ܐܝܢܐ ܩܕ ܣܓܝܐ ܡܛܢ ܐ ܙܘܙ̈ܐ، ܘܕܩܘܕܪܝܢܐ ܗܫܐ ܡܥܠܝܡܝܢܐ، ܝܥܢܝ ܕܩܘܕܪܝܢܐ ܡܘܨܠܝܢܐ، ܩܕ ܡܓܪܒܝܢܐ ܗܬܣܬܐ. ܐܬܘܪܝܢܐ ܗܟܐ ܟܬܠܟ ܡܕܐ ܡܢܝܘܢܘ، ܗܟܐ ܡܠܚܩܠܟ ܚܫܒܐ ܕتقريبا ܡܕܐ ܕܩܘܕܪܐ ܕܕܡܐ ܕܛܒܘ ܟܬܘܒܐ. ܗܝ ܟܠ ܡܕܐ ܡܣܓܠܘ ܝܘ ܗܪܟܐ، ܟܠ ܡܕܐ ܟܬܝܒܘ ܝܘ، ܘܟܠ ܡܕܐ ܐܬܝ ܘܡܕܐ ܕܐܬܝ ܠܘ واتساب ܣܬܐ ܟܝܒܢ ܐܢܕܝ ܣܐ ܣܝܡܝܢܐ ܘܚܫܘܒܢܐ ܡܥܠܝܡܝܢܐ ܐܠܗ، ܒܣ ܓܘ ܐܘܐ ܛܒܘ ܕܕܥܝܘܐ ܝܢܐ تقريبا ܡܩܐ ܠܬܡ. ܗܘܠ ܐܝ ܐܬܘܪܝܢܐ ܡܕܥܪܘ ܐܥܠܝ ܚܒܪܘ، ܓܡܕܘܡܝܢܐ ܫܘܛܘܚܪܢܘ ܐܚܝܩܪ. ܡܓܒܝܟܘ ܐܚܝܩܪ ܒܘܗܢܘ، ܒܘܫ ܠܢܘ ܕܝ كورونا ܙܕܥܢ ܓܠܒܐ ܡܕܘܢ̈ܐ ܗܘܝ ܗܘܐ ܡܚܝܠܘ ܟܠܝ ܗܘܐ. ܒܣ ܡܝ ܚܣܪܐ ܕܘ ܟܐܒܘ ܡܕܥܪ ܠܘ ܥܡܝܕܢ بشكل ܡܕܐ ܟܐܒܐ ܡܝܬܐ ܒܘ ܟܐܒܢܘ؟ ܠܐ، ܗܪܟܐ ܒܘ ܐܬܪܐ ܕܣܘܪܝܐ، ܝܥܢܝ خاصة ܕܝܢܘܢܝܬ ܒܝ ܓܘܙܪܬܘ، ܠܬ ܗܘܐ ܬܡ ܡܕܐ. الحمد لله، ܛܒܘ ܠܬ ܗܘܐ. ܝܥܢܝ إذا ܐܚܢܐ ܩܘܢ ܕܠܘ ܟܐܒܘ، ܐܘ ܥܡܘ، ܐܘ وضعية ܗܘܝ ܗܘܐ ܓܠܒܐ ܥܣܩܘ. ܐܕܝ ܡܐ ܬܘܝܐ ܗܘܐ ܟܐܒܘ، ܐܢܐ ܓܠܒܐ ܟܬܘܝܐ ܗܘܐ ܠܐ ܒܢܕܡܝܢܐ ܥܣܩܘܬܘ، ܟܬܘܝܐ ܝܩܪܘ ܓܠܒܐ ܓܠܒܐ ܠܐ. الحمد لله، ܒܠܟܐ ܗܠܘ ܚܙܐ ܠܗ ܦܘܬܝܢܐ ܣܬܐ، ܢܩܛܐ ܟܘܡ إنه ܕܠܐ ܗܘܝ ܕܘ ܡܬܝ ܘܟܐܒܘ ܠܐ ܗܪܟܐ. ܒܣ ܡܢ ܗܘܐ ܟܬ ܗܘܐ ܢܘܫ̈ܐ ܓܠܒܐ ܡܘ ܥܡܝܕܐ ܕܟܬܢܐ ܗܪܟܐ، ܟܬ ܗܘܐ ܢܘܫ̈ܐ ܩܘܪܝܬܝ ܘܕܝܠܢܘܝܬ ܒܘ ܣܘܝܕ ܕܡܥܣܢ ܒܘ ܟܐܒܢܘ ܕܐ. ܗܢܘܣܬܐ ܕܝܣܐ ܚܡܝ ܝܩܪܘ ܗܘܐ ܥܠܘ ܥܡܢܘ ܕܟܬ ܗܘܐ ܗܪܟܐ. ܝܐ، ܒܣ ܒܟܡܚܘܐ، ܐܘ ܒܝܪܘܣܢܘ ܒܠܟܐ ܐܘ ܟܐܒܢܘ ܐܘ ܘܓܕܢܐ ܕܗ ܟܡܠܬܪ ܡܕ ܐܡܪܝܩܝܘ ܘܡܕ ܛܝܐ ܩܫܝܐ ܡܕ ܟܘܪܡܢܓܝܘ، ܝܥܢܝ ܗܢܘ ܡܪܚܡ ܠܗ ܥܠܝܟܘ. ܐܘ ܩܘܒܢܝ ܐܦܝܣܬܪ ܡܘ ܒܝܪܘܣܢܐ ܝܥܢܝ. ܐܝ والله. ܘܐܚܢܐ ܣܬܐ ܟܡܝܢܐ ܐܘ ܚܕܐ. ܚܘܙܝܢܐ ܐܝ ܐܬܘܪܝܢܐ ܡܪܘܝ ܠܢ ܕܟܬܘܐ ܝܥܢܝ، ܒܣ ܒܠܟܐ ܗܘܝ ܐܘ ܫܘܓܠܘ ܝܩܘܪܘ ܐܥܠܗ، ܗܫ ܠܐ ܡܠܚܩ ܠܗ ܡܥܠܝܡܐ ܠܗ. على كل حال ܩܕ ܕܕܥܝܢܐ، ܝܥܢܝ ܗܪܟܐ ܟܠ ܡܕܐ ܡܣܓܠܘ ܝܘ، ܠܐ ܓܡܝܣܟܪ ܡܕܐ، ܒܣ ܓܘ ܐܘܐ ܛܒܘ ܕܕܥܝܘܐ ܝܢܐ تقريبا ܡܩܐ ܗܘܢ. ܟܝܬܘ ܥܝܣܐ ܣܘܡܪ، ܥܝܣܐ ܣܘܡܪ، ܐܬܘܪܝܢܐ ܟܘܕܥܢܘ، ܟܝܒܢ ܕܘܒܝܢܐ ܘܚܫܘ ܒܬܪ ܙܕܥܢ ܡܕܐ ܠܐ ܓܡܝܣܟܪ، ܒܣ تقريبا ܗܘ ܚܕ ܩܘܕܪܬ ܗܘܐ ܚܫܒܬ ܗܘܐ ܓܘ ܐܘܐ ܛܒܘ، إذا ܦܠܓ ܠܟ ܐܘ ܐܒܪܘ ܐܩܪܘܢܐ. ܟܘܕܥܢܘ ܒܝ دقيقة ܚܪܝܬܘ ܡܚܬ ܠܝ ܫܘܓܠܘ ܙܘܝܕܘ ܐܥܠܟ ܘܥܕܘ ܝܩܘܪܘ، ܠܬ ܗܘܐ ܒܘ ܚܫܘܒܘ، ܒܣ ܗܟܐ ܩܘܕܪܬ، ܘܕܠܘ ܓܕ ܣܝܡܝܢܐ، ܓܕ ܟܬܘܝܢܐ ܒܬܪ ܡܝ ܬܚܪܙܬܘ، ܝܐ ܓܕ ܣܝܡܝܢܐ ܬܚܪܙܬܘ ܐܘܚܐ، ܒܣ ܕܘܒܝܢܐ ܘܚܫܘܒܘ ܐܚܢܐ ܒܘ ܢܘܩܘܨܘ ܡܢ ܡܥܠܡ ܠܢ. ܥܝܣܐ ܣܘܡܪ ܟܘܡܪ 250 ܐܒܪܘ ܡܥܕܪܘܢܘܬܘ ܠܘ ܬܠܒܙܝܘܢ ܠܐܣܝܪܝܐ TV. ܐܢܐ ܩܐ ܗܢܝ ܠܬܢܐ ܐܠܟܘ ܐܚܝܩܪ ܟܘܡܪ. ܗܢܘ ܟܘܡܪ ܠܘ ܬܠܒܙܝܘܢ، ܥܘܡܪ ܒܝܬܘܟ ܬܘܕܝ ܓܠܒܐ، ܥܝܣܐ ܣܘܡܪ ܡܢ ܗܘܠܢܕܐ. ܗܝ ܗܢܝ ܣܬܐ ܠܘ ܥܡܝܕܢ ܬܡܘܢܐ، إذا ܐܚܢܐ ܕܠܐ ܩܘܕܪܝܢܐ ܥܝܫܝܢܐ، ܕܠܐ ܩܘܕܪܝܢܐ ܣܝܡܝܢܐ ܐܘ ܫܘܓܠܢܘ، ܠܐ ܩܘܕܪܝܢܐ ܣܝܡܝܢܐ ܐܝ ܬܚܪܙܬܬܐ ܕܚܕܡܝܢܐ ܐܘ ܥܡܝܕܢ ܒܣܘܪܝܐ ܣܬܐ. ܐܝܣܚܩ ܒܐܚܘ ܟܘ ܡܫܓܠ ܒܘ Messenger ܒܣ ܓܘ ܐܘܐ ܛܒܘ ܟܬܘܬ ܗܘܐ ܐܝܣܚܩ إذا ܟܒܥܬ ܕܡܩܕܡܬ ܡܕܐ، ܚܘܙܝܢܐ، ܟܘܡܢܘ ܗܕܝ ܗܕܝ ܓܡܥܠܝܡܝܢܐ ܐܝ ܬܚܪܙܬܘ، ܠܐ ܓܡܬܝܩܢܘ ܕܝ ܐܬܘܪܝܢܐ ܩܘܕܪܘ ܡܠܬܡܘ، ܒܬܪ ܡܝ ܬܚܪܙܬܘ، ܐܚܢܐ ܪܡܚܠ ܟܝܒܢ ܡܕܥܝܢܐ ܡܘܕܥܘܢܘܬܘ ܗܩܐ ܐܝܣ ܠܬܡ ܥܠܘ ܕܪܒܘ ܕܐܣܝܪܝܐ TV، ܗܩܐ ܐܬܝ ܣܬܐ ܒܬܪ، ܒܘ ܗܢܘ ܒܘ WhatsApp، ܗܢܝ ܣܬܐ ܓܕ ܡܠܬܡܝܢܐ ܢܐ، ܐܚܢܐ ܡܓܒܝܢܐ ܓܕܘܒܝܢܐ ܚܫܘܒܘ، ܘܒܬܪ، ܘܓܡܩܕܡܝܢܐ ܠܗ ܒܘ ܬܠܒܙܝܘܢ، ܘܗܬܘ ܡܝ ܚܣܪܬܟܘ ܓܛܠܒܝܢܐ ܒܬܪ ܚܫܘܒܘ ܐܚܝܩܪ. ܫܡܥܝܢܐ ܗܪܟܐ، ܚܘܙܝܢܐ ܗܪܟܐ ܒܘ Messenger ܡܢ ܟܝܬܘ. ܛܠܒܝܢܐ ܫܒܩܘܢܐ ܡܢ ܦܪܓܘܢܐ ܣܬܐ ܡܢ ܚܘܣܬܐ، ܐܝܢܐ ܩܐ ܬܘܐ 50 ܐܠܬ، ܒܥܝܢܝ ܙܒܢܘ ܫܡܘ ܬܫܩܠܝܘ. ܫܠܘܡܘ ܕܝܟܪܢ ܕܪܒܬ ܚܬܬ. ܕܝܟܪܢ ܘܚܕ ܕܘܚܣ. ܝܐ، ܓܕܘܥܪܝܢܐ ܠܢܘ ܒܬܪܢܐ ܩܚܪܝܬܘ. ܚܙܝܢܐ ܗܫ ܡܕܐ ܚܪܘܝܐ. ܐܝܢܐ ܩܝܐ ܓܘ ܣܡܝܢܪ ܗܘܟܐ ܚܩܪ. ܚܝܪܢܐ ܒܪ ܡܐ ܚܪܝܬܐ ܒܘ يوتيوب، ܒܘ فيسبوك، ܘܓܡܠܬܡܝܢܐ ܠܗ. ܠܝܬ ܡܕܐ ܗܪܟܐ ܒܘ يوتيوب، ܘܗܪܟܐ. ܟܬܠܢ ܡܐ ܐܘܣܬܪܠܝܐ، 500 ܕܘܠܪ̈ܐ، ܢܘܪܝ ܐܙܓܝ، ܢܘܪܝ ܐܙܓܝ ܡܐ ܐܘܣܬܪܠܝܐ، 500 ܕܘܠܪ̈ܐ. ܐܬܘܪܝܢܐ، ܟܬܒ ܗܢܝ ܣܬܐ ܡܝܫܩܬ، 500 ܕܘܠܪ̈ܐ ܡܐ ܢܘܪܝ ܐܙܓܝ ܡܐ ܐܘܣܬܪܠܝܐ. ܬܘܕܝ ܓܠܒܐ ܢܘܪܝ، دايم ܚܐܕܪܐ ܗܬ ܠܡܥܕܪܢܘܬܐ، ܟܡܥܘܢܬ، ܡܥܘܢ ܠܘܟ ܡܐ ܙܒܢܐ ܣܬܐ، ܘܥܕܘ ܣܬܐ، ܟܠ ܢܩܐ. ܬܘܕܝ ܓܠܒܐ. ܟܘܡܢܘ ܠܟܘ ܚܙܝܢܐ ܡܕܐ ܚܪܢܐ ܚܩܪ. ܚܬܡܝܢܐ ܠܗ. ܐܘ ܓܘܪܓ ܡܕܐ ܚܪܘܝܐ ܡܟܠܠܢ، ܡܕܐ ܚܪܘܝܐ ܗܝܐ ܡܢ ܟܘ ܒܥܕ ܐܡܪ. هلا مرة تانية رح ارجع اتشكركن واتشكر دور تلفزيون أسيريا. مثل ما حكيت انتو هونيك ما قدرتوا توصلوا هالصورة على الوضع هون، اكيد هون ما رح يتساعد، فلذلك نتشكركم. في مثل بالعربي، او بيت شعر هو، بيقول: "ما اضيق العيش لولا فسحة الامل". فعلا هالشي اللي عم يصير وهالتواصلات اللي عم تصير عن طريق أسيريا وعن طريق التجمعات والاحزاب والاندية الموجودة برا والاشخاص الخيرين اللي برا، هي عملت جسر مثل ما حكى ملفونو حقار، جسر امل للعالم اللي ضلت هون. نتمنى يكون في شيء مستدام لفترة معينة، مشان إذا الله راد بس ضلينا أقوياء بالأرض هون، نقدر نفكر لمشروع قوي يعمل تنمية مستدامة، يعمل حضور قوي، يرجع لنا دور تاريخي لنا بمناطقنا هون، ويكون هالشيء بالتعاون بين الجميع. إلنا طلب صغير مثل ما حكى ملفونو حقار، يا ريت يكون في تواصلات مع شخصيات برلمانية أوروبية، مع جمعيات أوروبية، مع حكومات أوروبية، توصلوا الصورة الحقيقية للشعب هون. نحن هون ما عم نحكي سياسة، عم نحكي بشيء إنساني مثل ما حكيت، إنه فعلا الفيروس طلع أرحم من السياسات الأمريكية وهيك. لذلك نحن رح نحاول نركز على الطرف الإنساني معنا ومعكم، ورح نحاول نشتغل بمبدأ رسائل إعلامية على الأوضاع اللي هون تقدروا توصلوها للبرلمانيين اللي برا والمهتمين الصادقين المهتمين، لأنه قلال الصادقين يعني صراحة العاملين بالشأن السياسي. يا ريت تقدر توصل الصورة لهونيك وتكونوا جزء إنه تخففوا عذاب هالشعب الموجود هون، ويعطيكم العافية. ܬܘܕܝ ܓܘܪܓ، ܐܚܩܪ. ܒܕ ܐܡܪܢܐ ܬܘܕܝ ܓܠܒܐ ܠܡܦܪܓܘܢ̈ܐ ܕܐܣܝܪܝܐ TV ܘܠܘ ܥܡܝܕܢ ܕܟܬܝܘ ܠܪܘܐ ܠܟܘܠܐ ܕܟܘ ܚܙܐ ܠܗ ܐܝ ܬܚܪܙܬܐ ܘܕܠܘ ܚܙܝܘ ܠܗ، ܟܝܒܐ، ܒܠܟܐ ܒܬܪ ܒܘ ܒܪܒܘܙܐ ܕܝ ܬܚܪܙܬܐ ܚܘܙܐ ܠܗ. ܗܢܝ ܣܬܐ ܩܕ ܩܕܪܝ ܡܬܘܨܠܝ ܥܡܝܟܘ ܒܘ واتساب ܝܘ ܒܡܕܐ ܕܝ ܣܟܦܐ ܡܥܘܢܝ ܘܗܢܝ ܣܬܐ ܡܘܛܐ ܕܝ ܣܕܐ ܠܘ ܥܘܕܪܘܢܐ ܕܘ ܥܡܝܕܢ ܕܟܬܝܘ ܗܪܟܐ ܘܬܘܕܝ ܐܠܝܟܘ ܘܒܕܝ ܣܟܦܐ ܫܝܢܐ ܒܐܣܘܪܐ ܒܠܟܐ ܩܕܪܝܢܐ ܣܝܡܝܢܐ ܬܚܪܙܬܐ ܕܒܝܬܘ ܒܠܟܐ ܒܬܪ ܝܪܚܐ، ܒܬܪ ܙܬܪ، ܕܝܣܐ ܐܚܢܢ ܡܛܝܒܝܢܐ، المهم ܬܘܐ ܡܕܐ ܠܚܕܡܐ ܕܘ ܥܡܝܕܢ. ܬܘܕܝ ܓܠܒܐ ܐܚܩܪ، ܐܚܢܢ ܣܬܐ ܐܘ ܡܕܐ ܕܘ ܬܡܝܢܢ ܡܪܟܐ، ܟܠ ܢܩܐ ܙܬܢ ܐܘ ܬܠܒܙܝܘܢ ܡܪܠܢ ܓܚܘܕܡ ܐܘ ܥܡܝܕܢ ܕܝ ܓܘܙܪܬܐ، ܕܝ ܩܡܫܠܘ، ܒܘ ܟܡܠܝܕܐ، ܠܘ ܒܣ group معينܐ، ܛܘܟܣܐ ܝܐ ܫܘܬܐܣܐ، ܐܚܢܢ ܬܠܒܙܝܘܢ public service ܢܐ ܕܘ ܥܡܝܕܢ ܢܐ، ܓܡܕܘܡܝܢܐ ܕܡܚܘܕܡܝܢܐ ܐܘ ܥܡܝܕܢ. ܚܙܝܢܐ ܐܝܢܐ ܩܝܐ ܐܢܐ ܓܣܡܢܐ ܗܘܟܐ ܐܚܩܪ، ܓܕ ܐܡܪܢܢ ܟܘ ܬܘܕܝ ܓܠܒܐ، ܘܓܦܝܫܝܢܐ ܒܐܣܘܪܐ، ܐܚܢܢ ܪܡܚܠ ܓܕ ܣܝܡܝܢܐ ܚܫܘܒܐ، ܘܓܕ ܡܩܕܡܝܢܐ ܚܫܘܒܐ ܠܡܦܪܓܘܢ̈ܐ ܟܠܗ، ܒܘ ܕܘܠܪ̈ܐ ܡܢ ܐܬܝ، ܒܘ ܐܘܪܘ ܡܢ ܐܬܝ، ܦܪܢܟ ܡܢ ܐܬܝ، ܘܩܪܘܢܐ ܡܢ ܐܬܝ، ܘܗܬܐ ܓܡܩܕܡܝܢܐ ܠܗ ܠܡܦܪܓܘܢ̈ܐ، ܒܘ ܡܕܐ ܕܐܬܝ ܣܬܐ ܒܘ واتساب ܐܝܕܐ ܐܢܫܐ ܠܐ ܒܥܕ ܕܐܡܪ ܫܡܗ، ܓܡܠܝܡܝܢܐ ܗܢܝ ܣܬܐ، ܓܕ ܣܝܡܝܢܐ ܠܝܣܬܐ، ܓܕ ܗܘܒܝܢܐ ܡܘܕܥܢܘܬܐ ܠܡܦܪܓܘܢ̈ܐ ܟܠܗ ܬܘܐ، ܟܠ ܡܕܐ ܦܬܝܚܐ transparent، ܐܢܫܐ ܟܠܗ ܕܕܥܝ. ܘܒܬܪ ܚܙܝܢܐ ܣܓܝܐ ܝܢܐ ܩܕ ܡܛܝܘ ܟܝܒܢ ܟܡܠܝܢܐ ܒܬܚܪܙܬܐ ܚܪܬܐ. ܐܢܐ ܓܚܬܡܝܢܐ ܠܗ ܗܪܟܐ، ܓܕ ܐܡܪܢܢ ܟܘ ܬܘܕܝ ܓܕ ܣܘܚܪܢܐ ܥܡܝܟܘ، ܟܒܥܝܬܘ ܦܘܫܘ ܒܘ ܚܕ ܥܡܝ ܡܩܡ ܓܚܝܪܢܐ ܒܪ ܡܐ ܚܪܝܬܐ، ܡܩܡ ܚܘܬܡܢܐ ܠܗ ܐܚܩܪ. ܟܠܝܘ ܥܡܝ، ܒܣ ܐܘܥܕܘ ܬܘܕܝ ܓܠܒܐ ܐܚܩܪ ܘܓܘܪܓ. ܬܘܕܝ ܐܠܝܟܘ. ܬܘܕܝ. ܝܐ، ܦܪܓܘܢ̈ܐ ܡܝܩܪ̈ܐ، ܟܘ ܓܚܝܪܢܐ ܥܠ ܐܘ Facebook، ܟܬܠܗ ܗܘܟܐ ܢܩܘܬܐ ܐ comment ܟܡܝܣܟܪܝ، ܗܪܟܐ ܟܬܘܐ ܓܒܠܝܒܝ ܚܙܐ ܠܝ، ܡܘܩܣܝ ܒܟܘܡܐ، ܟܬܘܒܐ ܝܠܗ ܡܕܐ ܒܬܪ ܗܘ ܚܙܐ ܠܝ، ܡܘܩܣܝ، إذا ܟܒܥܬ ܟܬܒܢܐ ܩܐ ܚܪܬܐ، ܒܣ ܠܐ ܟܚܘܙܢܐ ܐܘ comment ܕܘܟ، ܫܒܩܘܢܐ ܓܠܒܐ. إبراهيم، أيوب إبراهيم. ܠܐ ܟܚܘܙܢܐ ܡܕܐ، ܗܪܟܐ. ܢܘܪܝ ܐܝܙܓܝ، ܐܘܥܕܐ ܚܙܐ ܠܝ ܒܢ ܕܐ comment، ܘܠܥܕܐ ܠܐ ܚܙܐ ܗܘܐ ܠܝ، ܐܬܝ ܗܘܐ ܠܝ ܒܘ Messenger ܡܘ ܚܒܪܝܕܢ ܡܘ ܗܘܓܢ، ܒܣ ܐܘܥܕܐ ܗܫ ܚܙܐ ܠܝ ܒܐ comment. ܢܩܘܬܐ ܗܘ ܚܝܘ ܠܐ ܟܡܚܒܐ. ܝܐ. ܐܘܟܝ، ܠܐ ܟܚܘܙܢܐ. ܡܘܩܣܝ ܒܟܡܐ ܚܡܐ ܡܦܪܓܢܝܕܢ ܕܓܘܬܪܣܠܘ ܓܠܒܐ ܕܟܡܬܚܩܐ ܒܐܣܝܪܝܐ TV. إذا ܗܪܟܐ ܠܐ ܚܙܐ ܠܝ ܟܝܒܘܟ ܒܬܪ ܟܬܒܬ ܠܢ ܝܘ ܒܘ Messenger ܝܣܬܐ ܕܡܫܕܪܬ ܠܢ ܝܘ ܒܘ ܗܢܘ. ܗܐ ܟܠܐ ܗܪܟܐ ܟܟܬܒ ܐܘܣܝܘ ܐܒܪܗܝܡ ܐܦܪܡ، ܡܘܩܣܝ ܒܟܡܐ 100 ܐܘܪܘ، ܓܡܠܚܩ ܥܠܘ ܕܪܒܐ ܕܘ comment ܕܟܬܒܐ ܟܡܚܒܐ. ܡܘܩܣܝ ܒܟܡܐ. ܬܘܕܝ ܓܠܒܐ ܡܘܩܣܝ. ܗܬ ܟܬܒܬ ܐܘ ܚܪܘܝܐ ܝܢܐ ܩܝܘ. ܓܕ ܚܬܡܝܢܐ ܐܝ ܬܚܪܙܬܐ ܗܪܟܐ. ܡܦܪܓܢ̈ܐ ܡܝܩܪ̈ܐ، ܗܢܝ تقريبا 2 ܣܥܬ ܟܦܪܣܝܢܐ ܠܓܢ ܕܝ ܡܥܕܪܢܘܬܐ، ܕܝ ܣܢܝܩܘܬܐ ܕܚܠܝܩ ܠܓܢ ܕܘ ܥܡܝܕܢ ܒܣܘܪܝܐ ܥܘܩܘܒܐ ܕܟܬܢܐ ܠ400 إنسان ܕܝܐ ܕܘ ܥܕܐ ܕܥܡܪܝ ܩܡܢ ܚܬܢܐ، مقابل ܕܘ ܐܬܪܐ ܕܣܘܪܝܐ، مقابل ܕܘ ܥܡܐ ܕܣܘܪܝܐ، ܟܬܦܩ ܐܘ ܥܡܐ ܠܘ ܟܦܢܐ، ܠܓܢ ܡܩܝܡܝ ܐܘ ܥܡܐ ܠܪܓܠܐ، ܬܘܐ ܬܪܝ ܡܕܢ̈ܐ، ܡܚܣܪܐ ܒܠܟܐ ܬܘܐ ܠܗ ܗܢܐ ܢܝܐ ܡܩܝܡܝ ܐܘ ܥܡܐ ܠܪܓܠܐ مقابل ܕܘ رژيم. ܐܘ رژيم ܗܢܐ ܛܒܘܝܐ ܦܝܣܝܐ، ܐܘܫܝܐ ܠܗ ܕܘ ܥܡܐ ܕܣܘܪܝܐ، ܗܢܐ ܡܫܓܠܢ ܥܠܗ ܓܠܒܐ ܢܩܘܬܐ. ܒܣ ܒܘ ܫܟܠܢܐ، ܒسياسة ܐܘܚܐ ܥܓܩܬܐ ܬܦܩܝ ܐܘ ܥܡܐ ܠܘ ܟܦܢܐ، ܘܡܚܣܪܐ ܚܪܬܣܬܐ ܬܦܩܝ ܐ ܟܘܪܡܢܓ ܕܡܝܗܬܘ ܣܡܢܟܘ ܩܘܪܢܝܬܐ ܬܡܐ ܚܕ أوتونوم، ܘܒܬܪ ܛܘܪܝܢܐ ܗܬܘ ܠ400 ܥܘܩܘܒܐ، سياسة ܓܠܒܐ ܡܢܥܠܬܐ ܥܓܩܬܐ ܝܘ، ܘܚܟܡܬܐ ܝܘ ܠܘ ܡܘܬܐ، ܠܐ ܓܢܓܚܐ، ܠܐ ܝܒܐ ܢܓܚܐ. ܒܘ ܕܝܘܫܐ ܕܘ ܓܘܐ ܕܐ ܥܡܐ ܕܟܝܬܐ ܬܡܐ ܒܣܘܪܝܐ ܒܝ ܓܙܪܬܐ، ܗܘܚܐ ܥܠܘܐ ܕܡܬܐ، ܠܐ ܓܡܬܝܩܢܐ ܕܩܘܕܪ ܥܡܪ ناجح ܗܘܚܐ ܬܚܪܙܬܐ projet ܠ400 إنسان ܕܝܐ، ܘܡܬܝܩܢܐ ܠܐ ܓܢܓܚܐ، ܘܒܨܒܪܐ ܣܬܐ ܠܐ ܢܓܚܐ. ܐܚܢܐ ܓܡܕܘܡܝܢܐ، ܓܡܥܩܒܝܢܐ ܐܘ ܡܕܐ ܕܟܘܐ ܒܝ ܓܙܪܬܐ، ܗܘܐ ܡܚܣܪܐ ܕܘ ܥܡܝܕܢ ܡܝ ܡܥܕܪܢܘܬܐ، ܗܘܐ ܡܚܣܪܐ سياسي. ܘܓܡܢܣܝܢܐ ܣܬܐ ܟܠܢܐ ܩܕ ܡܠܝܡܝܢܐ ܬܘܝܢܐ وسيطة ܕܡܝܬܠܡ. ܐܚܢܐ ܚܕ تلفزيون ܠܝܬܠܢ إمكان ܝܐ ܟܘܢܬܘܬ ܕܝ ܡܥܕܪܢܘܬܐ. ܐܚܢܐ ܒܣ تلفزيون ܡܕܝܐ ܝܢܐ، ܗܢܐ ܐܘ ܫܘܓܠܝܕܢ ܒܣ ܐܝ ܡܕܝܐ ܝܘ، ܠܐ ܟܣܝܡܝܢܐ ܡܕܐ ܚܪܢܐ، ܘܠܐ ܟܒܥܝܢܐ ܡܝܟܘܟܝܢܐ ܣܬܐ ܒܫܝܐ ܠܗ ܚܪܢܐ ܕܟܠܘܬ ܕܡܥܕܪܢܘܬܐ ܕܡܚܠܛܝܢܐ ܐܝܒܐ. ܡܘܚܐ ܟܡܪܚܩܝܢܐ ܪܘܚܝܢܐ، ܘܐܚܢܐ ܟܘܒܝܢܐ ܐܘ ܚܫܘܝܕܢ ܒܡܘ ܡܘܚܐ ܕܟܬܝܘ ܠܡܦܪܓܢ̈ܐ. ܘܓܡܕܘܡܝܢܐ ܦܬܐ، ܚܕ ܡܪܠܢ ܣܬܐ، ܝܥܢܝ ܐܚܢܐ ܪܘܚܝܢܐ ܗܫ ܠܣܡܠܢ ܟܡܦܢܝܐ، ܠܐ ܡܠܡܠܢ. ܟܒܥܝܢܐ ܚܕܡܝܢܐ ܐܘ ܥܡܝܕܢ، ܐܘ ܥܡܝܕܢ ܐܝܢܐ ܩܕ ܚܘܙܐ ܐܘ تلفزيون ܗܢܐ ܟܘ ܚܘܕܡ، ܟܡܢܦܥ، ܟܡܦܪܓ ܥܠܗ، ܟܘ ܡܘܝܕ ܝܬܪܘܢܐ ܡܝܢܗ، ܟܘ ܪܚܡ ܐܘ ܫܘܓܠܝܕܗ، ܕܡܥܘܢ ܓܡܬܡܢܝܢܐ. إذا ܠܐ ܟܡܦܪܓ، ܠܐ ܟܪܚܡ، ܘܠܐ ܟܘܒܥ ܡܥܘܢ ܣܬܐ، ܗܢܝ ܣܐ ܥܘܡܪ ܒܝܬܗ، ܠܐ ܝܬܩܛܪܘ. ܒܣ ܐܚܢܐ ܓܡܕܘܡܝܢܐ ܣܝܡܝܢܐ ܫܘܓܠܝܢܐ ܚܕ ܡܕܝܐ. ܡܕܐ ܚܪܘܝܐ، ܡܠܦܢܐ ܐܠܝܣ ܝܘܢܢ ܟܘܡܪ ܟܘܒܥܢܐ ܡܥܘܢܐ ܐܣܝܪܝܐ TV ܣܬܐ ܒ1000 ܩܪܘܢܐ، ܬܘܕܝ ܓܠܒܐ، ܥܘܡܪ ܒܝܬܘܟ ܡܠܦܢܐ ܐܠܝܣ ܝܘܢܢ ܗܬܣܬܐ. ܒܚܒܪܢܝܐ ܚܪܘܝܐ ܓܚܘܬܡܢܐ ܠܗ، ܬܘܕܝ ܓܠܒܐ ܕܡܦܪܓܟܘ، ܬܘܕܝ ܓܠܒܐ ܠܝ ܡܥܕܪܢܘܬܐ ܕܗܘܟܘ، ܘܫܒܩܘܢܐ ܓܠܒܐ ܡܢ ܐܢܫ̈ܐ ܗܟܐ ܩܪܐ ܠܝ ܫܡܢܝ̈ܐ ܦܘܕܐ، ܗܟܐ ܫܦܝܥܝ ܐܥܠܝ ܠܐ ܚܙܐ ܠܝ، ܒܝܢ ܕܐ comment ܐܢܝ ܟܠܗ ܕܘ Facebook ܘܕܘ YouTube. ܒܣ ܓܕ ܣܝܡܝܢܐ ܒܕܩܐ ܓܠܒܐ، ܓܟܬܒܝܢܐ ܟܠܗ ܐܘ ܡܕܐ ܕܟܝܬܘ ܗܪܟܐ ܕܡܪܠܢ، ܐܘ ܡܕܐ ܕܟܝܬܘ ܟܬܝܒܐ ܗܪܟܐ ܣܬܐ ܒܘ WhatsApp ܣܬܐ، ܘܓܕܘܒܝܢܐ ܚܫܘܐ ܐܠܟܘ ܒܝܘܡܐ ܕܩܡܘܬܝܢܐ. ܘܥܕܘ ܟܡܝܢܢܟܘ ܬܘܕܝ ܓܠܒܐ ܕܡܦܪܓܟܘ، ܗܘܠ ܬܚܪܙܬܐ ܚܪܬܐ ܕܘܥܪܝܢܢܟܘ، ܦܝܫܝܬܘ ܒܫܠܡܐ ܘܠܠܝܐ ܛܒܐ.